ཡ་ཇུ་ལེ། མཚན་མོ་བདེ་ལེགས། ཡང་ལྷན་རྒྱས་ལ་ཨི་ཀ་སྐྱོད་ཅེས་པ་མ་ཐུགས་རྗེ་ཆེ། ཏེ་ནེ་དེ་རིང་ང་ཏང་ཨི་ཀ་ཏེ་ནེ་སའེན་སི་ཕའུན་ཌེ་ཤན་ནི་ཨི་ཌོག་ཊར་ཚེ་རིང་སྟོབས་ལྡན་ལེ་སྟོབས་བི་ཞུ་བ་ནོག། ཁོང་ཨི་ཀ་སྐྱོད་ཞུས་ཏེ་ཡོད། ཏེ་ནེ་ཁོང་ང་ཏང་ལ་དྭགས་སི་ཤེ་ནེ་བཞུགས་ཏེ་ནོག། ཏེ་ནེ་དང་དེ་རིང་ཏེ་ནེ་ཁོང་ཕྱི་རྒྱལ་ལ་ཡང་ན་ཨ་མེ་རི་ཀའི་ནང་ཏེ་ནེ་ཨེ་སེ་ང་ཏང་ཚན་རིག་པའི་ང་ཏང་ཕྱག་ལས་མཛད་ད་ནོག། ཏེ་ནེ་ཌོག་ཊར་ཚེ་རིང་སྟོབས་ལྡན་ལེ་ཏེ་ནེ་ཁོང་ནེ་ཆུང་དུས་སི་སློབ་སྦྱོང་པོ་ཏེ་ནེ་ང་ཏང་ཕིང་སྐུལ་ནེ་ཏེ་སྟིང་ནེ་ལྡེ་ར་ལྡུན་ནེ་སི་ལ་མཛད་དོག། ཏེ་ནེ་ཏེ་སྟིང་ནེ་ཁོང་ BSc ཟོ་ལོ་ཇི་ཏེ་ནེ་ཧੰਸ་རཱཇ་ལྡི་ལི་ནེ་མཛད་དེ་ནོག། ཏེ་སྟིང་ནེ་ཁོང་ MSc ཏེ་ནེ་བའི་ཡོ་མེ་ཌི་ཀལ་སའེན་སི་ཏེའོ་ཀ་ Doctor B.R. Ambedkar Centre for Biomedical Research ལྡི་ལི་ནེ། ཏེ་སྟིང་ནེ་ཁོང་ནེ་ PhD in Biotechnology ཀ་བོ་ང་ཏང་ Institute of Genomics and Integrative Biology ཏེ་ནེ་ CSIR Institute ལྡི་ལི་ནོག། ཏེ་ནེ་ཁོང་ནེ་ཏེ་ནེ་ PhD མཛད་དེ་ནོག། ཏེ་ནེ་ PhD མཛད་དེ་སྟིང་ནེ་ཏེ་ནེ་ཁོང་ནེ་ཏེ་སྟིང་པོསཊ་ཌོག་ཊོ་རལ་རི་སརཆ་པོ་ཏེ་ནེ་ཁོང་ནེ་ US ལ་ཀ་བོ་ང་ཏང་ Department of Medicine ཡ་ Cell and Developmental Biology ཀ་ན་ཀ་བོ་ང་ཏང་ US ཡུ་ནི་ཝར་སི་ཊི་ནོག། ཏེ་ཡུ་ནི་ཝར་སི་ཊི་ཁོང་ནེ་མཛད་དེ་ནོག། ཏེ་སྟིང་ནེ་དང་དེ་ནེ་ཏེ་ནེ་ཁོང་ as a project scientist བཞུགས་ཏེ་ནོག། Department of Pediatrics ཏེ་ནེ་ University of California, San Diego, USA། ཏེ་ནེ་མ་ཁོང་ཨི་ཀ་སྐྱོད་ཅེས་པ་མ་ཐུགས་རྗེ་ཆེ་ཞུ་ཨིན། ཏེ་ནེ་ངས་མང་པོ་དུས་མ་ནེ་ན་ཏེ་ནེ་ཌོག་ཊར་སྟོབས་ལྡན་ལེ་ཏེ་ནེ་སྟོབས་བི་ལེ་ཏེ་ནེ་ཙིག་ཞིག་ཨིན་ཊྲོ་ཌག་ཤན་ཅིག་མཛད་དེ་ཁོ་རང་ཆུང་དུས་སི་སློབ་སྦྱོང་པོ་ཀ་ཟུག་ཞིག་མཛད་དེ་སྐོར་ཞིག་མཛད་དེ་ཏེ་ནེ་དེ་རིང་ཨི་ཨིན་ཊར་ཨེག་ཊིབ་སེ་ཤན་བོ་ང་ཏང་མཛད་ཞུས་ཏེ་ངས་ཞུ་ཨིན། ཏེ་ནེ་ཌོག་ཊར་ཚེ་རིང་སྟོབས་ལྡན་ལེ་ཏེ་ནེ་ཉེ་རང་ཨི་ཀ་ཙིག་དེ་རིང་ཨི་པྲོ་གྲམ་བོ་སི་ཊཱཊ་མཛད་ནེ་ལེ། ཚང་མ་ལ་ཇུ་ལེ། ཏེ་ནེ་དག་ས་བཀྲ་ཤིས་མོལ་ཅེས་ལ། ངའི་མང་ཆེ་སྐུ་ལིང་བོ་ཆུང་ཙ་ནེ་ད་ལ་དྭགས་ནེ་ཅོས་པིན། ཏེ་སྟིང་ནེ་ལྡེ་ར་ལྡུན་ལ་སོང་པིན་ལེ། ཏེ་ཕི་ཡ་ངའི་རྒྱ་གར་པ་ཕྲེན་ནང་ཀོ་ལེཇ་ཊའིམ་མི་ཕྲེན་མང་པོ་ཞིག་ཁོང་ནང་ཨིན་ན་ཇོའིན་ཅོ་ཅེས་སི་ I think try ཅོ་རུག་ལེ། नॉन लद्दाखियों के लिए मेरा ये रिक्वेस्ट है, because ये सेशन स्पेसिफिकली लद्दाखी स्टूडेंट्स के लिए, उनके career counselling and उनको एक motivation, as a motivational speaker की तरह इंट्रोड्यूस किया गया है। तो I am really sorry, ये मोस्टली मैं लद्दाखी में ही बोलूँगा, क्योंकि मैं चाहूँगा फार फ्लंग लद्दाख से लोग इसको सुने और मोस्टली लद्दाखी लैंग्वेज में ही, I mean, अच्छा रहेगा। इसलिए I would like to apologize to my friends, non-Ladakhi specifically. ཏེ་ནེ་ཚང་མ་ལ་ཇུ་ལེ། ཏེ་ནེ་ངའི་མིང་ཚེ་རིང་སྟོབས་ལྡན་ཟེར་ཅེན་ལེ། ཏེ་ནེ་ང་སྐྱེས་ས་སྐྱེ་ཁང་བོ་ཁོ་རང་ད་ལྕེམ་དྲེ་ནེ་ཨིན་ལེ། བཊ་དག་ས་ཤེ་ནེ་ངའི་ཨ་མ་ཤེ་ནེ་སོང་ད་ཤེ་ནེ་ཨིན་ལེ། ཏེ་ནེ་ངའི་སྐུ་ལིང་བོ་ཨིན་ན་ཟུ་གོར་མེནཊ་སྐུལ་གཅིག་པ་གཉིས་པ་ཏེ་ན་ཐུག་པའི་སྐུལ་ཟེར་ཅེས་མ་ན་ལེ། ང་ཏང་ཏེའོ་ལྕེམ་དྲེ་སྐུལ་ཁོ་རང་ཡོད་པིན་ལེ། ང་ཡ་རང་ཁམས་པའི་ཐ་མ་ཁུ་རི་ཀ། ཏེ་ཀ་ཆུང་ཆུང་ཙ་ནེ་མ་ནེ་མ་མེ་མོ་རི་མ་སྐྱིད་པོ་རིག་རག་ལེ། ཀ་བོའི་ཀ་ཨིན་ན་ཐུག་པའི་ཕི་ཡ་མིང་ནང་སྐུལ་ལ་ཆ་ཅེས་རིག་ཙོགས་རིག་ཏེ་རིག། ཏེ་སྟིང་ནེ་ང་ཡ་ཕིང་སྐུལ་ལ་ཅིལ་ཌྲེན་སྐུལ་ཟེར་ཅེན་ལེ། དག་ས་ I think Army Public School ཟེར་ར་མེད་དེ། ཕིང་སྐུལ་ལ་ I think ང་སེ་ཀེནཌ་ཡ་ཐརཌ་བེཆ་ཏེ་ན་ཡོད་པིན་ལེ། ངའི་སང་སི་ནི་ཡར་ཀ་ལཱས་གཉིས་ཡོད་པིན། I think ཀ་ལཱས་ཏེ་ཟ་ནེ་གཅིག་པ་ཞིག་ན་དྲུག་ལྔ་དྲུག་ཞིག་ཏེ་ནེ་ང་ཡ་ཀ་ལཱས་ 1 ཨིན་ན་ 2, 60, 70 ཅིག་ཊོ་ཊལ་ཡོད་པིན་ལེ། ཏེ་རུ་ང་ཡ་ལོ་དྲུག་བདུན་ཅིག་ཏེ་རུ་དུག་སྐུལ་ལ། ཏེ་ནེ་ད་ཨི་བོའི་ནང་ཨེཌ་ཝན་ཊེཇ་ཨིན་ན་ཌིས་ཨེཌ་ཝན་ཊེཇ་ཨིན་ཏེ་བོ་ད་ཟེར་མི་ཤེས་ཡ་ལེ། ཅི་ཟེར་ན་ང་མ་ནེ་གཅིག་པ་ནེ་ཕར་ལ་ཧོས་ཊེལ་སྐྱང་དུག་ཟེར་ལེ། མ་ནེ་ཕིང་སྐུལ་ནེ་ཏང་སྟེ་ལྡེ་ར་ལྡུན་ནེ་ཏང་སྟེ་ཀོ་ལེཇ་ནེ་ཏང་མཱས་ཊར་ནེ་ཏང་མ་ནེ་ཏེ་ཕི་ཡ་ང་ལེ་ཡ་ཏེ་ཙམ་ཡ་རེ་ཆུ་ཊི་ཞིག་ག་ཟླ་ཁ་ཅིག་ཡ་ཨིན་ན་ཟུག་གི་ལྡི་ལི་ཡུ་ནི་ཡན་ནང་མཉམ་པོ་ཨིན་ཊར་ཨེག་ཊིབ་ཅོ་ཟ་ནེ་མ་ནེ་ལ་དྭགས་སི་སྐད་པོ་ཏེ་ཙམ་ཕུ་ལུ་ཨེནཊ་མེད་ལེ། ཏེ་ཕི་ཡ་ང་མ་པར་པར་རེ་མ་ཨན་ཕོར་ཅུ་ནེཊ་ཚོར་ར་རག་ལེ། ཅི་ཟེར་ན་ལ་དྭགས་སི་སྐད་པོ་མ་ཁག་ཅན་ཅིག་ཨིན་ཏེ་དུག་ལེ། ཅི་ཟེར་ན་ཉེ་ཞ་རང་སི་ཊུ་ཌེནཊ་ཚང་མ་ན་ཨིན་ཊར་ཨེག་ཊ་ཅོ་ཟ་ནེ་ང་རི་ཡ་ལའིཛ་ཆ་རག་གི་ཙམ་ཞིག་སི་པེ་ཤ་ལི་ཡང་སི་པི་ཀར་ནེ་ཀ་ནེ་ཉན་ཟ་ནེ་ལ་དྭགས་སི་སྐད་པོ་སི་པེ་ཤ་ལི་ཉེ་རང་ཇེ་སེ་ US ཙོགས་ཤིག་ཡོང་ན་རང་ངི་ཀལ་ཅར་ནང་ལེང་གུ་ཨེཇ་པོ་ པི་རི་ཛརབ་ཅོ་ཉན་ཅེས་ཡ་ཡུས་ཅོ་ཉན་ཅེས་པོ་ཙམ་ཞིག་ཨིམ་པོར་ཊེནས་འདུག། ཏེ་ཨི་ཀ་ཡོངས་ཏེ་མ་ཧ་གོ་རག་ལེ། ཅི་ཟེར་ན་ང་ཏང་ལེ་ཙོགས་ཤིག་འདུག་ན་ཨིང་ལིཤ་པོ་མ་ཤེས་ཧིན་དི་བོ་ཏྲག་ག་རིག་ཤེས་ན་མ་དྲག་པོ་ཏུང་ང་ནོག་པ་ལེ། མ་གར་ལྟས་ཏེ་ཁྱེར་ན་ང་ཏང་ལ་དྭགས་སི་སྐད་པོ་ཚང་མའི་སང་ཁག་ཅན་ཨིན་ཏེ་འདུག་ལེ། ཅི་ཟེར་ན་རང་ཨའི་ཌེན་ཊི་ཊི་བོ་ཁོ་རང་ཏེ་ཀ་བེསཌ་ཨིན་ཏེ་འདུག་ལེ། ཏེ་ཕི་ཡ་ངས་གཞུང་གཞུང་ང་ཨིང་ལིཤ་ནང་ཧིན་དི་མ་ཡུས་ཅོ་ཨིན། བཊ་ཏེ་ཕི་ཡ་ང་དགོངས་པ་སལ་ལ་ཟད། ཨིན་ནའང་ངས་ཙམ་ཐུབ་སའེན་ཊི་ཕིག་ཊརམས་ཀ་བོ་ངས་ཡུས་ཅོ་ཏེ་ད་ཨིང་ལིཤ་ནང་མ་ནེ་ཉན་ན་མ་ནོག་པ་ལེ། བཊ་ཙམ་ཐུབ་ཉན་ན་ངས་ལ་དྭགས་སི་ནང་ཀོ་ཤིཤ་ཅོ་ཨིན། ཏེ་ནེ་ཏེ་སྟིང་ནེ་བཞི་པ་ལྔ་པ་ཞིག་ན་ང་ལྡེ་ར་ལྡུན་ལ་ང་ཡ་བ་ལེ་ལངས་ཅུག་ལེ། ཏེ་ན་ལོ་ང་ཡ་བ་ལེ་ལ་དྭགས་སི་ཀའུཊ་སི་ནང་ཡོད་པིན་ལེ། ཨེ་ཛ་སུ་བེ་དར་རི་ཊ་ཡར་སོང་། ཏེ་སྟིང་ནེ་ང་ལྡེ་ར་ལྡུན་ལ་ལངས་ཅུག། ཏེ་ནེ་ཆུང་ཆུང་ནེ་ཕར་ལ་ང་ཕེ་མི་ལི་སཔ་པོརཊ་མ་རྒྱལ་ལ་ཡོད་པིན་ལེ། ཨིན་ཕེཀཊ་ང་ཡ་བྲ་དར་སིས་ཊར་ཨིན་ན་པ་ར་ཡོ་རི་ཊི་ད་ཨེཌ་ཝན་ཊེཇ་ཟེར་ནའང་ཅི་ཟེར་ནའང་པི་རི་ཝི་ལེཇ་ཟེར་ནའང་ང་གཅིག་པོ་ལྡེ་ར་ལྡུན་ལ་ཁལས། ཕའི་ནན་ཤལ་ལི་པྲོབ་ལེམ་ཡོད་སྲིད་ཅེས་ཟེར་ནོག། ཏེ་ན་ཙོགས་རྒྱ་གར་ཙོགས་ཤིག་ག་གོ་མེ་ཀ་ཟུག་གི་སྐུལ་ལིང་ང་བཏང་དགོས་ཤེས་ཏེ་ཚང་མ་མ་ནེ་ཧ་མ་གོས་པ། ཏེ་ནེ་ཕྲུ་གུ་ཅིག་ཅིག་མ་ནེ་ཨའི་ཐིང་ཨེ་ཕོརཌ་ཅོ་མ་ཉན་ན་པིན། ང་ཕའི་ནན་ཤལ་ལི་ཟེར་ནའང་ཡ་ཨེགས་པོ་ཇར་མེད་པ་སང་ན་ཏེ་ཟུག་ཤིག་ཡ། ཏེ་ལྡེ་ར་ལྡུན་ཏེ་སང་ལ་ཕན་སྐུལ་ལ་ང་ཕའི་ད་ཏེ་བོ་སོང་ལེ་ཀི་ང་ཨེ་ཛ་ཨིན་ཌི་པེན་ཌེནཊ་འདུག་ཉན་ཅེས་པོ་མ་ཆུང་དུས་ནེ་ཕར་ལ་ལོབས་ལེ། ཅི་ཟེར་ན་ཀ་ཟུག་གི་ཌིཔ་ལོ་མེ་ཊིག་ལི་ཕྲེནཌ་ཟུན་ནང་ཧེན་ཌལ་ཅོ་ཉན་ཅེས། ཅི་ཟེར་ན་ཧོས་ཊེལ་ལའིཕ་ཨིན་ན་བུ་ལི་མང་པོ་ཆ་ནོག། གནོད་འཚེ་འཛིང་མོ་ཏེ་ཟུག་མང་པོ་ཆ་ནོག། ཏེ་སི་ཅུ་ཨེ་ཤན་ཨིན་ན་པར་རེ་ཝན་ཕྲུ་གུ་པིར་པྲེ་ཤར་ཨིན་ན་ཡོངས་ཏེ་མ་ཅི་ཤ་རིབ་ཤིག་ཡོད་ནའང་ཁོང་པིར་པྲེ་ཤར་ཨིན་ན་ཡོངས་ཏེ་ལས་ངན་རིག་ཅོ་ནོག། ཀ་བོ་ཇ་སྟེ་ཨི་ཝན་རེས་ཊི་ཀེཊ་རང་ཆ་ཁྲིད་ཅེས་ཟེར་ནོག་ལེ། རང་ཡང་ཅང་གལ་ཏི་མེད་ནོག། བཊ་ཏེ་ཙོགས་སི་ཅུ་ཨེ་ཤན་ཨིན་ན་ལེབ་ཨིན་མང་པོའི་གང་ལེབ་ཨང་ཤེས་ཨིན་ཀ་བོ་ཁམས་པ་མ་ནེ་རྒྱུས་སང་མེད་འགྲོ་ས་མ་རག་ལེ། བཊ་ཕན་སྐུལ་ཨིན་ན་ང་ཌིཔ་ལོ་མེ་ཊིག་ལི་ཀ་ཟུག་ཧེན་ཌལ་ཅོ་ཅེས་ཏེ་བོ་མ་རྒྱལ་ལ་ལོབས་ལེ། ཅི་ཟེར་ན་ཕྲུ་གུ་མང་པོ་ད་དང་ཡོད་པིན་ལེ། ཕྲུ་གུ་མང་ཧྲན་ཏེ་ཆད་པིན་ལེ། ང་མང་ཆེ་སེ་པ་རེཊ་ཆ་ཀ་ནེ་ཡོད་པིན་ལེ། ཏེ་ཕན་སྐུལ་ན་ང་ནང་ངའི་ཨ་ཅེ་ཡོད་པིན་ལེ། དག་ས་ཨོམ་པེ་ནོག་ལེ། ང་ཡང་གཉིས་ཀོ་ཕན་སྐུལ་ལ་ཅི་ཟེར་ན་ཁམས་པ་ནེ་མི་མང་པོ་ཐུག་ག་ཡོང་མ་ན་བ་ལེ་ནི་ང་མང་ཆེ་ནུབ་ར་ཞིག་སི་ཡ་ཅན་རི་པོས་ཊེཌ་ལུས་པ་སང་ན་ཕན་སྐུལ་ལ་ངའི་ཨ་མ་ཐུག་ག་མ་ལ་ཡང་ཕྲུ་གུ་ན་མ་ལ་ཨོལ་མོསཊ་སན་ཌེ་རིམ་སེ་ཡོང་ཅན་ལེ། ང་ཡང་ང་ནང་ངའི་ཨ་ཅེ་གཉིས་ཀ་ཀྲུ་ཞིག་ཁ་ལ་ཐ་སེ་འདུག་ག་ནོག་ལེ། ཅི་ཟེར་ན་ཁམས་པ་ནེ་མི་ཐུག་ག་ཡོང་ཁན་ཅིག་མེད་པ་སང་ན་གཞན་མ་འོ་ན་ཅི་སྐད་ཞིག་ཁྱོང་འདུག་ཡ་ཏེ་ཡི་པུ་ལི་ཏེ་ཡི་རིག་ཁྱོང་ན་མ་རིན་ཅན་ཅོ་ཅན་པ་ལེ། ཏེ་ཟ་ནེ་ཏེ་སྟིང་ནེ་བཞི་པ་ལྔ་པ་ཨིན་ན་ཕན་སྐུལ་ནེ་ང་ཧིང་སྟེ་ལྡེ་ར་ལྡུན་ལ་ཁས་ལེ། ལྡེ་ར་ལྡུན་ལ་བཞི་པ་ནེ་12པ་ཚུགས་པ་ཏེ་ན་སྐུལ་ལི་ན་ལུས་ཏེ་ལེ་ར་ཇ་རམ་མོ་ཧན་རོའི་ཟེར། ཨིན་ན་ཟུ་ལ་དྭགས་སི་སི་ཊེན་ཌརཌ་ཨི་ཀ་ད་སྐུལ་ཨེག་ཛམ་ཅིག་ཨིན་ཀྱག་ལེ། བཊ་ཨོ་ཝར་ཨོལ་མ་ལབ་ཨོ་ཝར་ཨོལ་ལྟ་ན་སྐུལ་བོ་ཨིན་ན་མི་ཌི་ཡོ་ཀར་ཅིག་མ་ནེ་མེད་པིན་ལེ། ཀ་རུ་མ་ལབ་ལེ་ནེ་ཙམ་ཅིག་ཨེགས་པེཀྚ་ཅོས་ཏེ་ཀ་ལ་སྐུལ་ལི་སི་ཊེན་ཌརཌ་ཀ་ཟུག་ཞིག་ཡོད་ཏེ་ཚང་མ་ལྟ་ན་མ་ཏེ་ཌིཕ་རེནས་ཤིག་མེད་པིན་སམ་མ་རག། དང་དེ་ནེ་སི་ཊེན་ཌརཌ་ཨི་ཀ་ལྟ་ན་ཅི་ཟེར་ན་ཏེ་ཟ་ནེ་ལེའུ་ན་སྐུལ་མེད་པ་སང་ན་ཨི་ཝན་མའི་ནིའུཊ་ཌིཕ་རེནས་ཡོད་ནང་མ་མང་པོ་ཨིན་ཀྱག་ལེ། ཏེ་ནེ་ལྡེ་ར་ལྡུན་ལ་ང་ཨེགས་ཊྲ་ཀ་རི་ཀུ་ལར་ཏེ་ཚང་མའི་ནང་མ་ཨིན་ཊྲེསཊ་ནེ་ཡོད་པིན་ལེ། ཅི་ཟེར་ན་ང་སྐུལ་ལི་བེནཌ་ནེ་ཡོད་པིན་ལེ། སའིཌ་ཌྲམ་ནེ་བཏང་སྟེ་བེནཌ་ལི་ཌར་ཚུགས་པ་ཨི་ཝན་ལྡི་ལི་26ཇན་ཝ་རི་པ་རེཌ་ཚང་མ་པར་ཊི་སི་པེཊ་ཅོས་པིན་ལེ་བེནཌ་ནེ། ཏེ་སྟིང་ནེ་ང་ཡ་ཨི་སྐུལ་ལ་ཊུར་རུ་ན་མང་པོ་ཁྱེར་ཅན་ལེ། ཏེ་ཀ་ནེ་ཨེགས་པོ་ཇར་མ་མང་པོ་ཐོབ་ལེ། ཅི་ཟེར་ན་ཧོས་ཊེལ་ན་སི་ཊུ་ཌེནཊ་ཚུ་རྒྱ་གར་རི་གང་པོ་ནེ་ཡོངས་པ་སང་ན་མང་པོ་ཧ་གོ་རུག་པ་ལེ། ཀ་ཟུག་མི་ནང་ཀ་ཟུག་གི་ཨིན་ཊར་ཨེག་ཤན་ན་ཀ་ཟུག་ཧེན་ཌལ་ཅོ་གོས་ཤེས་ཏེ་ཙོགས་སུན་ཁ་སྐ་ལེ་ནེ་ཕྲུ་གུ་གོ་མེག་ཕི་ལོག་ག་ཆ་ན་མ་ཀལ་ཅར་རལ་ཤོག་རྒྱལ་ལ་ཕོག་ལེ། ཅི་ཟེར་ན་ཕྲུ་གུ་ན་མི་ན་ཙང་ཀ་བོ་ནེ་རང་ཨེཌ་ཝན་ཊེཇ་ནེ་ཉན་ཁྲིད་ཅེས་ཨིན་ནོག། ཕའི་ནན་ཤལ་ལི་ཨེགས་པ་ལོ་ཡིཊ་ཅོ་ཉན་ཅེས་ཨིན་ནོག། ཏེ་ནེ་ཨིན་ན་ལས་ངན་མང་པོ་ཧེ་བིཊས་མང་པོ་ཞིག་ན་ཨིན་བོལབ་ཆ་ཉན་ཅེས་ནོག། ཏེ་ཚང་མའི་ནང་ང་ཨེཊ་ལིསཊ་ཨེ་བོའིཌ་ཅོ་ཨིན་ཡ་བ་ཅའི་ཅོ་ཨིན་ལུས་ལེ། ཏེ་ཀ་ནེ་ཏེ་སྟིང་ནེ་ངའི་གྲེ་ཇུ་ཨེ་ཤན་བོ་ཨིན་ན་ལྡི་ལི་ཡུ་ནི་ཝར་སི་ཊི་ཧན་སི་རཱཇ་ནེ་ཅོས་པིན་ལེ། ལྡི་ལི་ཡུ་ནི་ཝར་སི་ཊི་ཧན་སི་རཱཇ་ལ་སོང་སྟེ་ང་མ་ཕའི་ད་རྒྱལ་ལ་སོང་ལེ། ཅི་ཟེར་ན་སྐུལ་ལི་ན་ཀ་ལཱས་ 12 ཚུགས་པ་ཏེ་ན་ཕྲུ་གུ་ནང་མཉམ་པོ་རེ་གུ་ལར་ཨིན་ཊར་ཨེག་ཤན་ལུས་ཏེ་ནོག་ལེ། ཀ་བོ་ནེ་མ་ཏླབ་ཅི་ཟེར་ཅན་ད་ཊི་ཅར་ནང་ཏེ་ན་སོང་པ་སང་ན་ཁོང་ནི་མའིན་སེཊ་པོ་ཏེ་ཞིག་ཡོང་འདུག་པ་ལེ་ཀི་ཨི་ཕྲུ་གུ་ཨི་ཀེ་ཊེ་གོ་རི་ན་ཡོང་ཧྲི་ཅེས་ནོག། ཏེ་བ་ཏེ་ཙམ་ཨ་ཊེན་ཌ་མི་བཏང་ཅེས་ལེ། ཀ་ཕྲུ་གུ་མ་རིག་དྲག་པོ་ཡོད་ཏེ་བོ་ན་མ་ཨ་ཊེན་ཌ་བཏང་སྟེ་ཏེ་བོ་ན་མ་པྲོ་མོཊ་ཅོ་ཅེས་ལེ། ཏེ་ནེ་ཏེ་ཕི་ཡ་ཙི་ཅིག་ང་ཀོན་ཕི་ཌེནཊ་པོ་མ་ཧྲན་ཏེ་གོ་མ་ནེ་ཕར་ལ་མ་ལོ་ཡོད་པེ་ལེ། ཅི་ཟེར་ན་ཕན་སྐུལ་ལའང་ཙི་ཅིག་བུ་ལི་སོང་མ་ཨིན་ཊྲོ་ཝརཊ་ཡོད་པེ་ལེ། ཏེ་ཙམ་ཤེར་མ་ཅོ་ཁན་ངའི་ཁམས་པའི་མི་ཚང་མ་གི་སུ་ང་མ་ནེ་སྤེ་ར་མ་མང་པོ་ཨང་མེད་པེ་ལེ། ཏེ་ནེ་ཧན་སི་རཱཇ་ཀོ་ལེཇ་མ་རྒྱལ་ལ་ཨེགས་པོ་ཇར་ཐོབ་ལེ། ཅི་ཟེར་ན་ཏེ་ལྡི་ལི་ཡུ་ནི་ཝར་སི་ཊི་སོང་པ་all over India student top school ཏེ་བདུན་སྐུལ་ཅིག་ཡ་ཝེ་ལམ་ཙོགས་ཤིག་ནེ་བཏང་སྟེ་མ་ནེ་ང་ཏང་གོ་ཝར་མེནཊ་སྐུལ་ནེ་བཏང་སྟེ་མ་རི་མོཊ་ཨེ་རི་ཡ་ཚང་མ་ནེ་ཕྲུ་གུ་ཡོང་འདུག་ལེ། ཏེ་ཀ་མ་ལབ་མ་ཌའི་ཝརས་ཡོང་ཅི་མ་ན་ལེ་མི་ཡོང་ནང་ཐུག་འདུག། ཀ་བོ་ནེ་ཀ་ནེ་ལོབ་ཤེས་མ་རྒྱལ་ལ་རིག་ཐོབ་འདུག་ལེ། ཅི་ཟེར་ན་ཕྲུ་གུ་མང་པོ་མ་རི་མོཊ་ཨེ་རི་ཡ་ནེ་ཡོང་ནོག། ཁོང་ནང་པོ་ཨིན་ཊར་ཨེག་ཤན་ཅོས་ཏེ་ཁོང་ནེ་ཀལ་ཅར་ནང་ཁོང་ནེ་ལེང་གུ་ཨེཇ་མི་འདྲ་མི་འདྲ། ཏེ་ནེ in terms of ང་ཏང་ར་ལ་དྭགས་སི་ཕྲེནཌ་སར་ཀལ་གོ་མེག་ང་ཏེ་རུ་གྱུར་ཤེས་ཨིན་ལེ། ཅི་ཟེར་ན་སྐུལ་ལ་from 4th ནེ 12 ཚུགས་པ་ང་ལ་དྭགས་པ་ཏེ་སྐུལ་ལ་ན་མ་ནེ་ཅི་ཡང་མེད་པེ་ལེ། In fact ང་གཞུང་རེ་ལ་དྭགས་སི་ཡོན་སྐད་དང་ཏང་ཀག་སྤོ་ཆ་རག་པེ་ལེ། ཅི་ཟེར་ན་ལོ་གང་པོ་ཧིན་དི་ཤེས་ཏང་འདུག། བན་ཅ་ལེ་ལེབ་ཏེ་མ་ནེ་ཙི་ཅིག་ཨེག་སེན་ཊ་ཧིན་དི་ཏང་སྟང་ན་མ་ཡང་འོ་ནེ་ཕོ་སོང་ལྟན་འདུག་བསམ་འདུག་པ་ལེ། ཏེ་ཟ་ནེ་ཧིན་དི་ཏང་ཅེས་སུ་ཁོ་རང་མ་ཅི་ཟེར་ན་ཕེ་ཤན་ཅིག་ཡོང་ཅེན་ལེ། ཏེ་མ་གར་ང་ཙི་ཅིག་མཇ་བུར་ཡང་ཡོད་པེ་ལེ། ཅི་ཟེར་ན་ལོ་གང་པོ་ཨིན་ན་བི་ཧར་ནང་ཡུ་པི་ཕྲུ་གུ་མཉམ་པོ་འདུག་པ་སང་ན་ཙི་ཅིག་ཨེཊ་ལིསཊ་གོ་མེ་ལོ་ཀག་སྤོ་རིག་སོང་ལེ། ཅི་ཟེར་ན་བཞི་པའི་ནང་ཌའི་རེཀ་ལི་ལེ་ནེ་རྒྱ་གར་ཙོགས་ཤིག་ཀལ། ཏེ་ནེ་ཡང་པྲོབ་ལེམ་ཅིག་ཏེ་བང་སོང་ལེ་ཀི་ལེ་ནེ་ཌའི་རེཀ་ལི་རྒྱ་གར་ཙོགས་ཤིག་ཀ་རུ་ལ་དྭགས་སི་སྐད་མ་ནེ་མ་ཏང་ཁན་ཅེ་ལེ་པ་ངའི་ཧིན་དི་ཚང་མ་མ་ཏེ་ཁྱབ་པ་ཁྱབ་པ་ཡོད་ལེ། ཏེ་ནེ་རྒྱ་གར་པ་ནེ་མ་ཟག་མང་པོ་ཅོ་ཅན་ལེ། ངའི་ཧིན་དི་ཡོད་ལ་སེ་ཏེ་མ་ཏེ་ཀོམ་པི་ལེགས་ཕིལ་ཆ་ཅན་ལེ། In fact 12 ཚུགས་པ་ཁ་ཅིག་གི་ཏེ་ན་མ་ཟག་ཅོ་ཡོད་ལེ། ངའི་ཧིན་དི་ཨེག་སེན་ཊ་ཚང་མ་ཀོ་པི་ཅོ་ཡིན་རི་པིཊ་ཅོ་ཡིན་འདུག་སེ། མ་གར་ by the time of graduation ཅི་ཚང་མ་རྒྱལ་ལ་ཨིན་ཊར་ཨེག་ཤན་སོང་ཨེགས་པོ་ཇར་ཐོབ་ཏེ་བེ་ཇ་སྟེ་ཕྲེནཌ་སར་ཀལ་ལ་དྭགས་སི་ངའི་གྲོགས་པོ་ནང་མ་རྒྱལ་ལ་ལུས་ལེ། ཏེ་བེ་ང་མ་ཨེཌ་ཝན་ཊེཇ་མ་རྒྱལ་ལ་ཐོབ་ལེ། ཅི་ཟེར་ན་ལའིཀ་མའིན་ཌེཌ་མི་ཡོད་ནང་ཐུག་ཅེས་པོ་མ་ཟ་རུ་རི་གིན་ཏེ་འདུག་ལེ། ཅི་ཟེར་ན་ང་ཏང་ཕྲེནཌ་སར་ཀལ་བོ་ཨི་ཟུག་ཞིག་ཨིན་ནོག་ཀ་བོ་ང་ཏང་རང་ཅུས་ཤོ་ནོག་པ་ལེ། ཏེ་བོ་བྲ་དར་སིས་ཊར་བོ་ནེ་ཅུ་རལ་ལི་ཡོང་ནོག་ང་ཏང་རང་སེམ་ཕེ་མི་ལི་ནང་། བཊ་ཕྲེནཌས་པོ་ང་ཏང་པིག་ཅོ་ཨིན་ཆ་ནོག། ཏེ་བེ་ན་ཀ་ཟུག་ཕྲེནཌ་ཅིག་ཡོད། ཏེ་བེ་ན་མཉམ་པོ་ཀོམ་པི་ཊི་ཤན་ནང་ཆ་ཅེས་ཨིན་ནོག། ཏེ་བེ་ན་མཉམ་པོ་ཧེལཔ་ནང་ཐོབ་ཅེས་ཨིན་ནོག། ཏེ་བེ་ཇ་སྟེ་ང་མ་རྒྱལ་ལ་ཏེ་ཕའི་ད་སོང་ལེ། In terms of career, ཀ་རི་ཡར་ཅི་ཕིལཌ་ན་ཆ་ཅེས་ཅི་ཚང་མ། ཨོལ་དོ་ང་ཚང་མ་ལའིཀ་མའིན་ཌེཌ་ཙོགས་ཀྱང་སོང་པ་ཏེ་ཙམ་ཀ་རི་ཡར་རི་ཕེ་ཏེ་ཙམ་ཀོན་སརན་མེད་པིན་ལེ། ཀོ་ལེཇ་ནེ་ཅི་ཟེར་ན་ཀོ་ལེཇ་པོ་ཀ་ཟུག་ཤེས་བུད་པ་ཏང་མ་སོང་ལོ་གསུམ་པོ་ཟེར་ན། ཏེ་ཕི་ངའི་མེན་འདི་ཨི་ཨིན་ཊར་ཨེག་ཤན་སེ་ཤན་པོ་ཨི་ཟུག་ཤིག་ག་ཟེར་ན་ས་མ་རབ་ཀི་ཡང་ཕྲུ་གུ་ན་མི་ཚེ་ཕི་པི་ལན་པོ་མ་ནེ་ཅོ་ཨེཊ་ལིསཊ་ང་རང་བསམ་ཚོད་ན་མ་ལོ་ 4 5 10 20 སྟིང་ངི་པི་ལན་པོ་ཅོ་མ་ཀག་སྤོ་ཨིན་ཏེ་འདུག་ལེ། ཅི་ཟེར་ན་ཁ་ཅིག་གི་མ་ཨིན་སྤི་རེ་ཤན་མོ་ཊི་ཝེ་ཤན་ཅིག་ཨི་ཀ་ནེ་ང་མོ་ཊི་ཝེ་ཤན་ཅིག་ཐོབ། ཨི་བེ་ཇ་སྟེ་ང་ཨི་བོ་གྱུར། ཡང་ང་ཆུང་ཅིག་ཟ་ནེ་ང་ཨི་ཟུག་ཨིན་སི་ཌེནཊ་ཅིག་སོང་། ཏེ་བེ་ཇ་སྟེ་ང་ཨི་བོ་གྱུར་ཉིན་རག། ཏེ་ཞིག་ཨེཊ་ལིསཊ་ངའི་ལའིཕ་ཨིན་ན་མ་ནེ་མ་སོང་ལེ། ཅི་ཟེར་ན་ང་ཅི་ཚང་མ་མ་ལའིཊ་ལི་ནང་ཀ་ཟུག་གི as it came along ཏེ་ཟུག་ཤེས་ངའི་ནན་ཏན་པིན་ལེ། ཅི་ཟེར་ན་གྲེ་ཇུ་ཨེ་ཤན་ཨིན་ན་སབ་ཇེཀཊ་པོ་ཅི་ནན་ཕརསཊ་སི་ཊེཔ་པོ་ཏེ་ཡོད་པིན་ལེ། ཏེ་བོ་ཅི་ཟེར་ན་ང་རང་ 11 12 ཏེ་ན་བའི་ཡོ་ལོ་ཇི་ཡོད་པ་སང་ན་ཏེ་ན་ནན་ཏང་སྤིན་ལེ། ཅང་ངའི་ཕར་ཕླང་བི་ཞན་ཅིག་མེད་པིན་ལེ་ཀི་ང་ཕིའུ་ཅར་ན་ཅི་ཅོ་ཅེན། ཏེ་ཕི་ངའི་ཨེཊ་ལིསཊ་ངའི་ཀ་ནེ་གལ་ཏེ་སུའི་ཀ་ནེ་སུ་ཨིན་སྤི་རེ་ཤན་ཅིག་ནན་ན་ཅང་ཨེགས་ཊྲ་ཨོར་ཌི་ན་རི་ཅིག་མ་ནེ་མེད་ལེ། ཅི་ཟེར་ན་ཏེ་བོ་མ་པྲེག་ཊི་ཀལ་ལང་ཨིན་ནོག་སམ་མ་རག་ལེ། ཅི་ཟེར་ན་ང་ཏང་གི་རྒྱབ་ནེ་ཨེཊ་ལིསཊ་ 90% ཕྲུ་གུ་ཨིན་ན་ཡོང་ཏེ་འདུག་ལེ་ཀི་ཐོ་རེ་ངས་ཅི་ཅོ་ཨིན་ཡ་ནེགསཊ་ཡར་ངས་ཅི་ཅོ་ཨིན། ཏེ་པེ་ངའི་ཕྲུ་གུ་ན་ཏེ་ནོ་ངའི་ཟེར་ཨིན་ལེ་ཀི་མང་སྟེ་པྲེ་ཤར་མི་ནན་ཅེས་པོ་ཅིག། གཉིས་པ་ཅི་ཚང་མ་མ་ལབ་རང་པྲེ་ཟེནཊ་པོ་མ་བེསཊ་ཡུ་ཊི་ལའིཛ་ཅོ་ན་ཏེ་བོ་ཚང་མའི་སང་ཁག་ཅན་ཨིན་ཏེ་འདུག་ལེ། Given the condition that རང་ཨེན་ཝའི་རོན་མེནཊ་པོ་ནང་ཨེ་ཝེར་ནེས་བོར་གོ་ཤེས། ཀ་ཕིལཌ་ལུན་མ་ཇོབ་པྲོས་པེཀ་མ་འདུག་ཅིག། གཉིས་པ་ཀ་ཕིལཌ་ན་ཌི་མཱནཌ་མ་ཕིའུ་ཅར་ན་ཆ་ཤེས་ཅེས་ནོག། ཏེ་ཙོགས་རིག་ང་ཏང་ཨེ་ཝེར་ནེས་བོར་ན་ཏེ་བོ་སང་མ་ལོ་20 30 པླན་ཅོ་ཅེས་པོ་མ་ནང་པྲེག་ཊི་ཀལ་ལི་སམ་ན་མ་ཀག་སྤེ་ཨིན་ཏེ་འདུག་ལེ། ཅི་ཟེར་ན་ཐོ་རེ་ང་ཏང་ཐོ་རེ་ཅི་ཆེན་ཏེ་བོའང་རྒྱུས་མེད་དེ་ནོག་པ་ལེ། ཏེ་ཕི་ཡ་ངའི་སི་ཊུ་ཌེནཊ་ལུན་ན་ཁ་སྐར་ངའི་ཏེ་ན་ཞུ་ཨིན་ཀི་མ་ཨེཌ་ཝན་སི་ན་པླན་ཅོ་ཅེས་པའང་མ་སག་སེས་ཤིག་ཨིན་ཏེ་སག་སེས་ཕུལ་ཞིག་ཨིན་ཏེ་མི་ནུག་ལེ། ཅི་ཟེར་ན་ཐོ་རེ་ཀོམ་པི་ཊི་ཤན་མ་མང་པོ་ཆ་ཤེས་ཅེས་ནོག། ཏེ་བོ་ན་རང་སེ་ལེཀ་མ་ཆ་ན་ཏེ་ནི་མ་ཌི་པྲེ་ཤན་ནང་ཌིས་ཀ་རེཇ་ཡང་ཆ་ཤེས་ཅེས་ནོག་ལེ། ཏེ་ཕི་ཡ་take it easy, ཏེ་ནེ་ཅི་ཡོད་ནང་ཏེ་བོ་བེསཊ་ཡུ་ཊི་ལའིཛ་ཅོ་ཅེས་པོ་མ་ཁག་ཅན་ཨིན་འདུག་ལེ། ཨིན་ཕེཀྚ་ང་རང་ནིས་ནང་ནེ་ཕིའུ་ཚང་མ་ཀོ་ཤིས་མ་མང་པོ་ཅོས་པ་ལེ། གའིཌ་དང་གའི་ཌེནས་དང་ཅེས་ཟེར་ཏེ་མ་ཨི་ཝེན་ཅུ་ལི་ངའི་མའིནཌ་སེཊ་པོ་ཁོང་ནེ་ན་ཀ་ཟུག་ཕིཊ་ཅོ་ཉན་ནེ་རང་རང་ངི་བི་ཞན་རང་རང་ངི་བསམ་བཟོ་རང་རང་ངི་ཨེན་ཝའི་རོན་མེནཊ་པོ་སོ་སོ་ཨིན་ནོག་པ་ལེ། ཏེ་ཕི་ཡ་ཙམ་ཐུབ་ཉན་ནང་ཕྲུ་གུ་ན་པྲེ་ཟེནཊ་ཊའིམ་བོ་བེསཊ་ཡུ་ཊི་ལའིཛ་ཅོ་ན་ཏེ་བོའི་སང་རྒྱལ་ལ་མ་ནེ་ཨིན་ཏེ་མི་ནུག་ལེ། ཏེ་སྟིང་ནེ་ང་གྲེ་ཇུ་ཨེ་ཤན་ཐོན་ཨིན་ཧན་སི་ར་ལ་BSc Zoology Honours ཨིན་ན་ཡོད་པིན་ལེ། ཨོ་ནརས་ནན་ཅེས་སུ་མ་ནེ་མ་སི་རི་ཡས་ཤིག་མེད་པིན་ལེ། ཅི་ཟེར་ན་ཀོ་ལེཇ་པོ་ཨིན་ན་ཟུག་first year learning, second year adjusting, third year enjoying ཏེ་ཟུག་ཤིག་ཐེ་ནོག་པ་ལེ། ཏེ་ཟུག་ཤིག་ཅོས་པ་བུ་ད་པ་ཏང་མ་སོང་། ཏེ་ནེ་ཏེ་ན་ཊའིམ་མི་ཀ་ངའི་ཨེན་ཊྲེན་སི་ལཱསྚ་ཡར་གྲེ་ཇུ་ཨེ་ཤན་ནི་ལཱསྚ་ཡར་ཨེན་ཊྲེན་སི་ཨེག་ཛམ་མང་པེག་ཏེ་ཅིག་ཁ་ཅིག་ཏང་སོང་ལེ། ཏེ་ན་མང་ཆེ་ང་སི་ཊར་ཊིང་ནེ་ཕར་ལ་ཌི་ཕེན་སི་ན་ཆ་ཅེས་སི་མ་ཨིན་ཊྲེསྚ་ཡོད་པིན་ལེ། ཨར་མི་ན་ཁ་སྐར་ཨར་མི་ན་ཏེ་ནེ་ཏེ་བོ་ན་མང་པེག་ཊྲའི་ཅོས། མང་པེག་ཏེ་ཅིག་ད་ལོ་ཡོད་ན་ཚེར་པོག་ཅིག་ཉིས་ཤིག་ཡོང་ནོག། ཏེ་བོ་ཕརསྚ་ཨེ་ཊེམཔ་ཏེ་ཀ་ང་CDS ཏེ་ན་ཨིན་ཊར་བིའུ་ཀོལ་ཅིག་ད་ལེབ་ཤེས་ཨིན་ལེ། བཊ་ཏེ་བོ་1999 ཨིན་པིན་ལེ། ཀ་བོ་ཀར་གིལ་ཝོར་ཟ་ནེ། ཏེ་ཟ་ནེ་ད་ཕོར་ཅུ་ནེཊ་དེ་རིང་ད་ཕོར་ཅུ་ནེཊ་ཟེར་ན་ཨན་ཕོར་ཅུ་ནེཊ་ཅི་ཟེར་ནང་ཏེ་བོ་སོང་ལེ་ཀི་ང་ལེ་ཆུ་ཊི་སོང་སྟེ་པིན། ཏེ་ན་ཟ་ནེ་ཀར་གིལ་ཝོར་ཤུ་རུ་སོང་། ངའི་ཀོལ་ལེ་ཊར་བོ་ཨེག་སི་པེ་ཌའིཊ་སོང་སྟེ་པྲི་པོན་སོང་སྟེ་ཁོ་ནེ་ཟླ་ཁ་ཅིག་ང་ལ་ཅོས་སོང་ལེ། ཏེ་ནེ་ལེ་ཊར་བོ་ཧོས་ཊེལ་ལ་ལུས། ཧོས་ཊེལ་ནེ་ང་ཐོབ་མ་ཐོབ་པ་སང་ན་ཨིན་ཊར་བིའུ་ཌེཊ་བོ་བུད་སོང་ཏོག་ཡ་ལེ། ཏེ་སྟིང་ནེ་ཊྲའི་ཅོས་ད་ཏེ་ཨོ་རི་ཇི་ནལ་ཌེཊ་ཀ་མ་ལབ་ཨེཊ་ལིསྚ་ཏེ་ཉན་ཅེནཇ་ཅོ་ཉན་ཅེས་ཏེ་མ་ནེ་མ་ཉན། ཏེ་ནེ་ཏེ་སྟིང་ནེ་ནེགསྚ་ཡར་ཡང་ངས་ཊྲའི་ཅོས་པིན་ལེ། ཏེ་བོ་ན་ཡང་ཨ་ལ་ཧ་བཱད་ཅིག་ཊྲེ་ནིང་སེན་ཊར་ཅིག་སོང་སྟེ་ཀ་སི་ཏེ་ན་SSB ཨིན་ཊར་བིའུ་ཅིག་ཏང་སྟེ་བོ་ན་ཀླི་ཡར་མ་སོང་ལེ། ཏེ་བོ་ངས་ཁ་སྐར་ཡང་ཕྲུ་གུ་ན་ཀ་འོན་ཕྲེཤ་གྲེ་ཇུ་ཨེཊ་སོང་སྟེ་ཨར་མི་ཡ་ཌི་ཕེན་སི་ཡ་ནེ་ཝི་ཅི་ཀ་རི་ཡར་ན་ཆ་ནང་ཏེ་བོ་ན་མ་ཨི་ཟུག་ཨིན་ཏེ་འདུག་པ་ལེ། ཀ་འོན་best of the brains on ཨི་ཚང་མ་ཕིལཌ་ན་ང་ལ་ཕིཊ་སོང་སྟེ་ཨིན་ཏེ་འདུག་ལེ། ཏེ་བོ་ཁུ་ལེ་ཁུ་ལེ་རི་སརཆ་སུན་ཙོགས་སེ་ན་ང་ཡ་ལུས་ཁན་ནུན་མ་ནེ་མ་ལེབ་ཨིན་ཏེ་འདུག་ལེ། Although maybe སྟིང་ནེ་མེ་ནད་རྒྱལ་ལ་ཅོས་པིན་ལེ་ཨིན་ན་རི་སརཆ་ན་ཡོངས་སེ་སྟིང་ནེ། བཊ་ཨི་ནི་ཤ་ལི་ཏེ་བྲི་ལི་ཡན་སི་ཊུ་ཌེནཊ་ཏེ་ཁྲོ་ང་མ་ནེ་མེད་པིན་ལེ། མི་ཌི་ཡོ་ཀར་ཅིག་ཟེར་ན་ཏེ་ཞིག་ཟེར་ན་ཏེ་བོ་ཕྲུ་གུ་ན་ཅི་རང་ཡ་མཱརཀ་ཞིག་ཐོབ་པ་འགྲོ་ཡ་རང་ཡ་ཅི་དག་སེ་པོ་ཟི་ཤན་ཅིག་ཡོད་འགྲོ་in terms of academics ཏེ་བོའི་ཀ་ཌིས་ཀ་རེཇ་མ་ནེ་མ་ཆ་ཞིག་སམ་མ་རག། ཅི་ཟེར་ན་ཨི་ཝེན་ཅུ་ལི་རང་ཕིའུ་ཅར་ན་ཅི་དོང་ཞིག་མ་ནེ་ཐོབ་ཅེས་ཨིན་ནོག་ལེ། རང་བེསྚ་པོ་མེ་ནད་ལག་པོ་ཏེ་ཡོང་ནོག་ལེ། ཀི་རང་མེ་ནད་པོ་མ་ཅོས་པ་རང་probability of luck པོ་མ་རིག་ཆ་ཅེས་ཨིན་ནོག་ལེ། ཏེ་ཨ་དར་ཝའིས་ངས་ལག་གི་ནང་མ་ནེ་བི་ལིབ་ཅོ་མེད་ལེ། ཏེ་ནེ་ཨིན་ཕེཀྚ་ཏེ་སྟིང་ནེ་ང་CPO ཀ་བོ་Central Police Organization ཟེར་ན་ཏེ་བོ་ཨེག་ཛམ་ཅིག་ཏང་སྟེ་བོ་ན་ཨིན་ན་SSB ན་ལུས་ལེ། So unfortunately ང་རང་ཆུང་ཟ་ནེ་ཀ་ཌྲིམ་བོ་ཡོད་པིན་ཨི་ཡུ་ནི་ཕོརམ་གོན་ཅེས་ཏེ་བོ་ང་མ་ནེ་ ཨོ་པོར་ཅུ་ནི་ཊི་ཞིག་མ་ནེ་མ་ཐོབ་ལེ། དེ་སྟིང་ནེ་after graduation suddenly ད་རི་ཡ་ལའིས་སོང་གི་ཅི་ཅོ་ཆོག་ཟེར་ཏེ། དེ་སྟིང་ནེ་ངས་པུ་ར་ད་specifically career related ཏེ་ཡ་རི་ཤུ་རུ་ཅོས་པིན་ལེ། དེ་ན་ངས་མེན་ IAS exam ཏང་ཡིན་སམ། Forest Service exam ཏང་ཡིན་སམ་ལེ། དེ་ནེ་ན་ Kashmir Administrative Service exam ཏང་ཡིན་སམ། དེ་སྟིང་ནེ་ངས་ལོ་གཅིག་གཉིས་ཤིག་གྲེ་ཇུ་ཨེ་ཤན་ནི་སྟིང་ནེ་ལོ་གཉིས་བྲེག་ནེན་པིན་ལེ། 1999 ནེ་ན་གྲེ་ཇུ་ཨེཊ་སོང་སྟེ་ཡིན་པིན། 2000 ནང་2001 མ་ནེ་ཨིན་ན་ཟུག་ཨིན་ཊེན་སིབ་སི་ཊ་ཌི་ཅོས་པིན་ལེ། བཊ་ཅང་གའི་ཌེནས་ཤིག་མེད་ད་ལེ། ཨོལ་དོ་ཨིན་ན་པྲའི་ཝེཊ་ཀོ་ཅིང་ཨིན་སི་ཊི་ཊུཊ་མང་པོའི་ཀླེམ་ཅོ་ནོག་པ་ལེ་ཀི་རང་ཡུ་ཅོས་ཨ་ཅོས། བཊ་ཨལ་ཊི་མེཊ་ལི་ཡུ་རང་ཨེ་ཀ་རག་ལས་ཏེ་འདུག་ལེ་ཀི་རང་ཅི་ན་ཨིན་ཊ་རེསཊ་ཡོད། རང་སི་ཊྲེ་ཊེ་ཇི་ཀ་ཟུག་ཤིག་ཅོ་ཨ། དེ་ནེ་དེ་ནང་at the same time དེ་ཕིལཌ་ན་ཙམ་ཞིག་སིཌ་བིང་འདུག་དེ་ཚང་མ་མ་ཨིམ་པོར་ཊེནཊ་ཡིན་ཏེ་འདུག་ལེ། དེ་ནེ་2001 ནེ་ན་ཡང་ཨི་ཅི་ཟེར་ན་ད་ཨི་ཀོམ་པི་ཊི་ཊིབ་ཨེག་ཛམ་ཟེར་ན་ད་ཅང་ང་ཏང་ག་རན་ཊི་ཞིག་མེད་དོ་ནོག་པ་ལེ། ཙམ་ཞིག་ཕྲུ་གུ་དེ་ན་ཙམ་ཞིག in terms of post graduation བོ་ངས་Ambedkar Centre for Biomedical Research, Delhi University ནེ་ཅོས་པིན་ལེ། ཀ་བོ་ན་ང་after graduation ལོ་གཉིས་སེ་ངས་ཨིན་ན་ཨེན་ཊྲེན་སི་ཨེག་ཛམ་ནེ་བྲེག་ཅིག་ནེན་ཏེ་སྟིང་ནེ་ཙི་ཅིག་ཨན་སར་ཊེན་ཊི་ཐོང་in terms of career དེ་ཕི་ངས་ཨེག་ཛམ་ཟུན་ཏང་སྟེ་ནེ་ACBR ནང་ང་ཕའི་ནལ་ལི་སེ་ལེཀྚ་སོང་། དེ་ནེ་ངས་དེ་MSc དེ་ན་MSc ཊའིམ་ཨེ་ཀ་དེ་ནེ་ACBR ན་དེ་ཡོང་ཅན་ལེ་ཀི་ཕརསྚ་ཡར་ཁུ་རི་ན་MSc ཕརསྚ་ཡར་ཁུ་རི་ན་ཕྲུ་གུ་ནེ་UGC NET ཏང་ནོག་ལེ། དེ་ནེ་ཡུ་ཞུ་ལི་མང་ཆེ་80% བེ་ཕརསྚ་ཡར་ཁུ་རི་ན་ཀླི་ཡར་ཆ་ཏེ་ལེ། ཨིན་ན་ཟུག་ཡང་ཡུ་ནི་ཝར་སི་ཊི་ནེ་ན་ཨེ་ལོཊ་ཅོ་མི་ནུག་ལེ་ཕརསྚ་ཡར་ན། ཅི་ཟེར་ན་ཨེ་ལི་ཇི་བི་ལི་ཊི་ཡང་ཁོ་ནེ་ཀྲའི་ཊེ་རི་ཡ་ཞིག་འདུག་ལེ། བཊ་ACBR རེ་ཅང་དེ་ཙམ་དེ་ཚང་མ་མའིནཌ་མ་ཅོས་པ་སང་ལ་ང་ཡ་ཨེ་ལོཊ་ཅོས་ལེ། དེ་ནེ་ཕརསྚ་ཡར་MSc ཁུ་རི་ན་UGC ཀླི་ཡར་སོང་པ་སང་ན་དེ་ནེ་ངས་KAS པྲི་ལིམས་པོ་ཀླི་ཡར་སོང་སྟེ་ཡོད་པིན་ལེ། དེ་ཡང་དེ་ཟ་ནེ་དེ་སི་ཊེ་ཨོར་ཌར་དེ་གུ་རི་བིངས་པ་ལེ། དེ་བས་ན་ཕརསྚ་ལིསྚ་ན་བིངས་ཏེ་ཡོད་པིན་ལེ། དེ་ནེ་ཡང་སེ་ཀེནཌ་ལིསྚ་ཡང་ཕིང་ཏེ་སོང་སྟེ་ཞིག་ཅོས་པ་དེ་ནེ་མ་ཨན་སར་ཊེན་ཞིག་ཚོར་ལེ། KAS པེ་ཤེནས་མེད་པིན་གཉིས་པ་ད་རུང་དེ་བས་རི་ཛལ་ཊ་ན་གལ་ཏེ་མེན་སི་ཀླི་ཡར་ཆ་ནང་ཨིན་ཊར་བིའུ་ཞིག་ཆ་ནོག་དེ་བ་ཟླ་ཙམ་འགོར་ཅན་ལོ་ཙམ་འགོར་ཅན་ལེ། དེ་ནེ་དེ་ཕི་ང་KAS ཨེག་ཛམ་བོ་ཨོལ་དོ་ང་རང་ཅང་ཀོན་ཕི་ཌེནཊ་ད་མེད་པིན་ལེ་ཀླི་ཡར་ཆ་ཅེས། ཅི་ཟེར་ན་ངའི་ཕརསྚ་ཨེ་ཊེམཔ་ཡིན་པིན། མ་གར་དེ་ནའང་ངས་དེ་སྟིང་ནེ་པར་སིའུ་ནེགསྚ་ཊའིམ་ཅོ་ཡིན་སམ། ཅི་ཟེར་ན་ཨེཊ་ལིསྚ་MSc ཨེག་ཛམ་བོ་ཀླི་ཡར་ཅོ་ཡིན་སམ། ཅི་ཟེར་ན་པྲི་ལིམས་ནང་ངའི་MSc ཕརསྚ་སེ་ཀེནཌ་སེ་མེས་ཊར་བོ་ཀླི་ཡར་ཀླ་སི་སོང་ལེ། དེ་ཕི་ངས་དེ་ནེ་ཨེན་ཊྲེན་སི་དེ་ན་ཨེཌ་མི་ནིས་ཊྲེ་ཤན་དེ་བས་ཀ་རི་ཡར་བོ་དེ་ནེ་ཀ་ཨེནཌ་སོང་། དེ་ནེ་དེ་སྟིང་ནེ་ACBR ན་འདུག་སེ་མ་ཀ་ཏེ་ཡ་རི་རྒྱལ་ལ་ཅོ་གོས་ལེ། ཅི་ཟེར་ན་ད་དེ་ཊའིམ་ཨེ་ཀ་ཕརསྚ་ཊའིམ་སའིན་ཊི་ཕི་ཀ་ལི་སམ་ཅེས་སེ་དེ་ཨོ་རི་ཡེན་ཊེ་ཤན་བོ་གོ་མེག་ཐོབ་པ་སང་ན་ད་མ་ནེ་རེ་སི་ན་མཇུག་ག་ལུས་ཁན་ནི་ཙོགས་ཤིག་ཚོར་ལེ། དེ་ནེ་དེ་ན་མ་ནེ་ངས་མཚན་ཉིན་ལངས་སེ་ངས་ལ་མེ་ནེཇ་ཅོ་ཏེ་ལེ། ཨེགས་པེ་རི་མེནཊ་ཅི་ཟེར་ན་ཀོ་ལེཇ་པོ་ལོ་གསུམ་པོ་བུད་ད་ཚོ་ཨིན་ན་ཨིན་ཇེ་ནེ་རལ་ཕྲུ་གུ་ཚང་མ་ཨིན་ནོག་ལེ། ལོ་གསུམ་པོ་བུད་ད་ཚོར་ར་མི་ནུག་པ་ལེ། དེ་ནེ་MSc བོ་ཀམ་པི་ལིཊ་ཅོ་ཡིན་ཅོ་ཡིན་ཅིག་ད་ང་ཡ་སམ་མར་ཊྲེ་ནིང་བོ་ནེ་ཕི་ཡ་ཨིན་ན་IGIB, Institute of Genomics and Integrative Biology དེ་བས་ན་སམ་མར་ཊྲེ་ནིང་ནང་ཌི་སར་ཊེ་ཤན་ཅོ་ཅེས་སི་ལ་ཞིག་ཐོབ། ཀ་བས་ན་ང་སའིན་ཊིསྚ་ཞིག་ནང་ཐུག་ཀའོ་ཨིན་ན་རི་མཐོན་པོ་ཡ་ནི་ཧའི་ཨལ་ཊི་ཊུཌ་རི་ཀ་ཀ་ཟུག་གི་མི་ནང་ཨིན་ན་ང་ཏང་ལི་ཝིང་བིང་གུན་སར་ཝའིབ་ཆ་རུག་དེ་ཟུག་ཞིག་ག་ལ་ཞུ་རུག་པིན་ལེ། དེ་ནེ་དེ་བོ་ཅི་ཟེར་ན་ལ་དྭགས་ནང་རི་ལེ་ཊེཌ་སོང་པ་དེ་ང་མ་ཨིན་ཊ་རེས་ཊིང་ཞིག་ཚོར་ལེ། དེ་ནེ་ངས་སྟིང་ནེ་ཨིན་ན་ཀ་རི་ཡར་བོ་པར་སིའུ་ཅོ་ཡིན་སམ། དེ་ནེ་ངས་ཁོ་རང་སའིན་ཊིསྚ་ང་ངས་ཨེ་པྲོཆ་ཅོས་པིན། དེ་ནེ་ཁོང་ནེ་ཨན་ཌར་ཨིན་ན་ཌི་སར་ཊེ་ཤན་ཊྲའི་ཅོས་པིན། མ་གར་དེ་ཟ་ནེ་ཨོལ་རེ་ཌི་ཕུལ་སོང་སྟེ་མི་ནུག་པིན་ལེ། དེ་ནེ་ངས་ཨིན་སི་ཊི་ཊུཊ་ཁོང་ནེ་ཝའིཕ་ཨང་དེ་ནེ་ན་སའིན་ཊིསྚ་ཡོད་པ་ལེ། ཁོང་ནེ་ཨན་ཌར་ཨེཊ་ལིསྚ་ཌི་སར་ཊེ་ཤན་བོ་ཅོས། དེ་སྟིང་ནེ་ངས་PhD ཕི་ཡ་ཨིན་ན་ཌོག་ཊར་པ་ཤ་ཟེར་ནོག་པ་ལེ། ཌོག་ཊར་ཀ་དིར་པ་ཤ་ཟེར་ནོག་ཁོང་ནེ་ཨན་ཌར་ཅོས་པིན། དེ་ནེ་PhD ཊའིམ་ཨེ་ཀ་དེ་ནེ་ང་ཨིན་ན་ལེ་ཡ་མང་པོ་ལུས་ཤེས་ཨིན་ལེ། སེམ་པལ་ཀ་ལེཀ་ཅོ་ལ་ཁ་སི་ཀར་རྒྱ་གར་པ་འོན་ཀ་འོན་ལེ་ཆབ་ཡོངས་ཏེ་ཧའི་ཨལ་ཊི་ཊུཌ་ཟུར་མོ་ཆ་མིན་ལ་ལེ། འོ་ཏེ་འོ་ནེ་ཀ་ནེ་སེམ་པལ་ཀ་ལེཀ་ཅོས། གཉིས་པ་ཡང་ལ་དྭགས་པ་ཁོ་རང་འོ་ནེ་ཀ་ནེ་ཀ་ལེཀ་ཅོས། ཏེ་ནེ་ཁོ་ནེ་ DNA འོན་ལྡི་ལི་ཡ་ཁྱོངས་ཏེ་ཀ་ལེཀ་ཏེ་ནང་ནེ་ DNA ཨེགས་ཊྲེཀ་ཅོས་ཏེ་ཏེ་ནེ་ཁོ་ནེ་ DNA འོན་སི་ཊ་ཌི་ཅོས་ཏེ་ང་ཨོ་པོར་ཅུ་ནི་ཊི་མ་རྒྱལ་ལ་ཐོབ་ལེ། ཏེ་ནེ་ཏེ་ནེ་ཊའིམ་མི་ཀ་ང་ངའི་ལའིཕ་ཨི་བེསཊ་ཊི་ཅར་ཟེར་ནང་ཌོག་ཊར་ནོར་བུ་ཐུག་ལེ། ཅི་ཟེར་ན་ཁོང་ཏེ་ཟ་ནེ་ཨིན་ན་ཟུག་ཁོ་རང་ཡང་རི་སརཆ་པར་སོ་ནལ་རི་སརཆ་ཨིན་ཊ་རེསཊ་ཟེར་ནང་ཡ་ཁོ་རང་ཡང་ཨེ་ཛ་ཨ་པྲོ་ཕེ་ཤན་ཟེར་ནང་ཕིལཌ་སར་ཝེ་མ་མང་པོ་ཅོ་རུག་ལེ། ཁོ་ནེ་ཨི་ཝན་དག་སང་ཁོ་ནེ་ཅོ་ད་དུག་ཨི་ཝན་ལོ་ 70 80 སོང་ཏེ་ཡང་། ཏེ་ནེ་ཁོ་ནེ་ཀོན་སིས་ཊེན་ཊི་ལི་མ་ཨེ་ཛ་ཨ་མེན་ཊོར་ཙོགས་སི་པོརཊ་ཨང་ཅོས་ཏེ་ཨིན་པིན། གཉིས་པ་སེམ་པལ་ཀ་ལེཀ་ཅོ་ན་ཨའུཊ་ཨོཕ་ཝེ་སོང་སྟེ་ཁོ་ནེ་ཀེམཔ་ཨོར་ག་ནའིཛ་ཅོ་པིན། ཏེ་ནེ་ངའི་ཐི་སིས་པེ་ཁོ་ནེ་ཀོན་ཊི་བིའུ་ཤན་མ་མེ་ཇར་ཡོད་ལེ། ཨ་པཱརཊ་ཕྲོམ་ངའི་ང་རང་ཐི་སིས་གའིཌ་མན་པ་སང་ན་ལ་དྭགས་སི་ནེ་ཅི་ཟེར་ན་ being in a medical field, ཌོག་ཊར་ནེ་ཁ་སི་ཀར་རི་སརཆ་ན་ཏེ་ཙམ་ཨིན་ཊ་རེསཊ་ནེ་ན་མ་རག་པ་ལེ། མ་ག་ཌོག་ཊར་ནོར་བུ་ཨི་ཟུག་མི་ཞིག་དུག་ལེ་ཀི་ཁོ་ནེ་མི་ཡོད་ན་ཌི་ཟིས་པེ་ཊྲིཊ་མེནཊ་ནང་ཉམ་པོ་ཁོ་ནེ་ཨེགས་པི་ལེ་ནེ་ཤན་ནང་མ་ཌི་ཊེལ་ཨིན་ན་ཛད་དུག་པ་ལེ། ཟུར་མོ་ཀ་ཟུག་ཡ་ཡོངས་སེ་ནོག་ཅི་ཡ་ཡོངས་སེ་ནོག། ངའི་བསམ་པའི་ནང་ཏེ་བོ་པེ་ཤེནཊ་ནི་པེ་མ་ཁག་ཅན་ཨིན་ཏིག་དུག་བསམ་མ་རག། ཅི་ཟེར་ན་ཟུར་མོ་བོའི་སང་མ་ཁོ་སི་ཊྲེས་པེ་ཇས་ཏེ་ཨི་མིའུན་ལོ་ཆ་རག་པ་ལེ། ང་ཏང་ཟུར་མོ་བོ་ཕེད་པོ་མི་ཨིན་ན་ཐོཊ་པྲོ་སེས་ཁོ་རི་ཀ་ནེ་རྒྱལ་ལེ་རྒྱལ་ཅེས་ཟེར་ཏེ་ཨེ་བི་ཌེནས་ཨང་ཡོང་ནོག་ལེ། གལ་ཏེ་མི་ཡ་ཟུར་མོ་བོའི་ཅི་ཨོ་རི་ཇིན་ནང་ཁོའི་པེ་ཐོ་ཕི་ཟི་ཡོ་ལོ་ཇི་བོ་ཧ་མ་གོ་ན་ཏེ་ནེ་ཁོ་སྨན་པོ་ཨིན་ན་ཟུག་གི་རྡོ་ཞིག་ཙོགས་ཤིག་ཚོར་ཏེ་ཟ་ཅེས་ཤིག་མ་ནེ་ཏེ་བོའི་ཕའི་ད་ཅི་ཐོང་དུག་ཡ་ཏེ་བོའི་གྷ་ཊ་ཅི་ཐོང་དུག་ཡ་ཏེ་བོའི་ཊའིམ་མི་ཀ་མི་ཟ་ཅེས་སི་ནུག་སཱན་པོ་ཅི་ཡོང་དུག་ཏེ་བོ་མ་ནེ་ཝེ་ལུ་ཅི་ཡང་མ་ནོག་ལེ། ཁོ་ནེ་ཨི་བོ་མ་ང་ལེ་མོ་ཚོར་ལེ་ཏེ་ཕི་ཡ། ཁོང་ in fact, truly deserving Padma Shri Award ཡང་ཡོད་པིན་ལེ། ཏེ་ཕི་ཡ་ I was very unfortunate, happy ཀི་ཁོང་ན་ཕའི་ནལ་ལི་ཨེ་ཝོརཌ་པོ་ཐོབ། In fact, ཁོང་ན་ཨི་སང་ཧའི་ཡར་ཨེ་ཝོརཌ་ཡང་ཌི་ཟརབ་ཡོད་པིན, given the condition he's been working for Ladakh for so many years. ཏེ་སྟིང་ནེ་ངའི་ PhD བོ་ཕའི་ནལ་ལི་ 2008 ཨིན་ན་ཀམ་པི་ལིཊ་སོང་ལེ། ཨན་ཕོར་ཅུ་ནེ་ཊི་ལི་ཏེ་བོ་སོང་ཨན་ཕོར་ཅུ་ནེ་ཊི་ཅིག་གི་ཏེ་ཊའིམ་མི་ཀ་ཨི་ཀོ་ནོ་མིག་རི་སེ་ཤན་སི་ཊཱཊ་སོང་ཏེ་པིན་ལེ་ US ལ། ཏེ་ཕི་ཡ་ཨི་ཀོ་ནོ་མིག་ཕའི་ནན་ཤལ་ཕན་ཌིང་བོ་ཇོ་གོ་ཝར་མེནཊ་ཏེ་ཏང་ནོག་ལེབ་ཚང་མ་ཏེ་བོ་མ་ལོ་སོང་ཏེ་པིན་ལེ། ཏེ་བོའི་ཇས་ཏེ་ང་པོསཊ་ཌོག་ཡ་ནི་ PhD སྟིང་ནེ་ཅི་རི་སརཆ་ཅོ་ཅེན་ཏེ་ཕི་ཡ་ངའི་ US ཡ་ཡུ་རོབ་ཅི་ཊྲའི་ཅོ་ཨིན་སམ། ཏེ་ཕི་ཡ་ང་ཏེ་ཅིག་ཨི་ནི་ཤལ་ལི་སི་ཊྲ་གལ་ཅོ་གོས་ལེ། མ་གར་ fortunately with all support from Ladakh ནེ་ཌོག་ཊར་ནོར་བུ་ཌོག་ཊར་འཕྲིན་ལས་ཨིན་ལེ་ཌོག་ཊར་གུ་ལམ་ནང་ཁོང་ཚང་མས་ཡ་ཏོ་མ་རྒྱལ་ལ་ཅོས་ལེ། པ་ལས་ང་རང་གའིཌ་ནང་ཀོ་གའིཌ་ཚང་མས་ཡ་ཏོ་ཅོས་པ་ངའི་པབ་ལི་ཀེ་ཤན་མང་མ་འགྲིག་ཙམ་ཡོད་པིན་ལེ། སའེན་ཊི་ཕིག་པེ་པར་པབ་ལི་ཀེ་ཤན་ཏེ་བོའི་ཇས་ཏེ་ཨི་ཀ་ཇ་ག་ཁ་ཅིག་ནེ་ང་ཀོལ་ལེ་ཊར་ལེབས་ཏེ་ཡོད་པིན་ལེ། ཕའི་ནལ་ལི་ངས་ཏེ་ནེ་ཏེ་ནང་ནེ་ཁ་སི་ཀར་ཌིའུག་ཡུ་ནི་ཝར་སི་ཊི་ནེ་ལེབས་ཏེ་ཡོད་པིན། ཀོར་ནེལ་ཡུ་ནི་ཝར་སི་ཊི་ནེ་ཡོད་པིན་ལེ། མེ་ཌི་སན་ཝིས་ཀོན་སིན་ཡུ་ནི་ཝར་སི་ཊི་ནེ་ཡོད་པིན་ལེ། ཏེ་ན་ཚོ་ཡང་ཇ་ག་ཁ་ཅིག་ནེ་ང་ཝེ་ཊིང་ངི་ཀ་ཡོད་པིན་ལེ། ཏེ་ནེ་ཕའི་ནལ་ལི་ཡང་འུ་ནེ་ཀ་ནེ་ཨིན་ཕེཀ་ཅིག་ཅིག་ཀ་ནེ་ད་ང་ཨི་ཀ་ US ཁོ་རང་ཡོངས་ཏེ་ཨིན་ཊར་བིའུ་ཏང་ཡོངས་ཡག་པིན་ལེ། མ་གར་ཡང་ཏེ་ཀ་ནེ་ཕའི་ནལ་ཅིག་ཨེག་སེབ་ཊེནས་ཤེ་ན་མི་ཆ་ཏེ་བོ་ང་ཌའུཊ་སོང་པ་སང་ན་ངས་ཡུ་ནི་ཝར་སི་ཊི་ཝན་ཌར་བིལཊ་ཡུ་ནི་ཝར་སི་ཊི་ཇོའིན་ཅོས་པིན་ལེ། Department of Medicine ཨིན་ན། ཏེ་རུ་པོསཊ་ཌོག་པོ་ཨོལ་དོ་ཧའི་ཨལ་ཊི་ཊུཌ་ཡ་ལོ་ཨོག་སི་ཇན་ནི་ཀ་རི་ལེ་ཊེཌ་མེད་མེད་ལེ། མ་གར་ཏེ་བོ་ང་མ་ཨེགས་པོ་ཇར་རྒྱལ་ལ་ཐོབ། ཀ་བོ་ན་ང་ཨིན་ན་ཨེགས་པེ་རི་མེན་ཊལ་མོ་ཌེལ་ཀ་ཟུག་གི་ས་བི་ལི་གི་ནང་ང་ཏང་ཡང་མེ་ནི་པུ་ལེཊ་ཅོ་ཨིན་ན་ཇེ་ནེ་ཊིག་ཅེན་ཇེས་ཅོ་ཨིན་ན་ཏེ་ཊེག་ནིག་ཚང་མ་ཏེ་རུ་མ་རྒྱལ་ལ་ལོབས་ལེ། ཏེ་ནེ་ང་ཏེ་ཀ་ནེ་ 2 years of postdoc གི་སྟིང་ནེ་ཏེ་ནེ་ང་ཕའི་ནལ་ལི་ University of California San Diego ལེབས་ལེ། ནེ་སན་ཌི་ཡེ་གོ་ཨིན་ཊ་རེས་ཊིང་ནང་ཕའི་ད་ཏེ་བོ་ནོག་ལེ་ཀི་དག་ས་ཚུགས་པ་ཧའི་ཨལ་ཊི་ཊུཌ་རི་སརཆ་མ་ཏལབ་ལོ་ཨོག་སི་ཇན་ཨེན་ཝའི་རོན་མེནཊ་ཡང་ཧིའུ་མན་ཀུན་ཀ་ཟུག་འདུག་ཉན་འདུག། ཏེ་བོའི་རི་སརཆ་མང་ཆེ་ཨིན་ན་ང་རང་ཨིན་ན་ཡུ་ནི་ཝར་སི་ཊི་ནེ་སོང་སྟེ་ནོག་ལེ། From 1940, 50s ནེ་ཏང་སྟེ། In fact, 60s, 70s ཨིན་ན་ Silver Heart Project ཟེར་ཅིག་ཏང་ཀྱག་ལེ། ཀ་བོ་ Mount Everest Base Camp ནང་ཏེ་ན་ཀན་ཅན་ཇང་ག་བེས་ཀེམཔ་ཚང་མའི་ཀ་ཁོ་ནེ་སི་ཊ་ཌི་ཅོས་སེ་ནོག་ལེ། ཏེ་ཚང་མ་པྲོ་ཕེ་སར་ནང་ཡ་དག་ས་ཉམ་པོ་ལ་ཤོར་ལེ། In fact, ཏེ་ལིཌ་སའེན་ཊིསཊ་པོ་ད་དག་ས་རི་ཊ་ཡར་སོང་སྟེ་མེད་ལེ། ང་ཁོ་ན་རེ་གུ་ལར་ཌིས་ཀ་ཤན་ཆ། ཏེ་ཕི་ང་ཨི་ཧའི་ཨལ་ཊི་ཊུཌ་མེ་ཀ་བོ་ཁོ་རང་ཨིན་ནོག་ལེ། ཀ་བོ་ hub of high altitude research ཐེ་ནོག་ལེ། སན་ཌི་ཡེ་གོ་ཀ་ལི་ཕོར་ནི་ཡ། University of California San Diego. ཏེ་ནེ་ང་ཨི་ཀ་ཨི་ལེབ་ངའི་དག་ས་བོས་སི་བོས་བང་མ་ཌི་པར་མེན་ཊི་ཆེན་མོ་ཁོ་རང་ཨིན་ནོག་ལེ། ཏེ་ནེ་ཁོའི་ཨན་ཌར་ལས་ཁོ་རང་མ་ཨེ་མི་ནེནཊ་སའེན་ཊིསཊ་ཞིག་ཨིན་ནོག་ལེ། པེ་པར་པབ་ལི་ཀེ་ཤན་ཁོ་རང་མ་ཨན་ལི་མི་ཊེཌ་མ་ནེ་ 200 300 ཡོད་ཀྱག་ལེ། ཏེ་ནེ་ཁོའི་མིང་ཀ་ཟུ་མོ་ཞིག་མིང་ཡང་བོར་ཏེ་ཡོད་ཀྱག་ལེ། ཏེ་ནེ་ཁོ་མ་མ་ཏླབ་ in terms of management ལྟ་ནང་ཡ་སའེན་ཊི་ཕིག་ཌིས་ཀ་ཤན་ལྟ་ནང་མ་མི་ཤརཔ་ཡོད་ལེ། ཏེ་ནེ་ཁོང་ནི་ཨན་ཌར་ལས་ཅོ་ཅིག་དང་ང་ཚང་མའི་སང་ལར་ནིང་ལེ་སན་བོ་ཏེ་ཐོབ་ཀྱི་ཊའིམ་མི་ཝེ་ལིའུ་ལེ། ཨོལ་དོ་ US ལ་སུ་ཨིན་བ་ལེབ་ནང་ཕརསཊ་ལེ་སན་མི་ཡོད་ན་ཐོབ་པ་ནོག། ཊའིམ་བོ་ཙམ་ཞིག་ཁག་ཅན་ཨིན་ནོག། ཅི་ཟེར་ན་ང་ཏང་རྒྱ་གར་ར་ཅ་ལོ་ཡར་ཅའི་པི་ནེ་ཟེར་ཅི་མ་ལེ་ཏེ་གན་ཊ་གཉིས་ཅའི་འཐུང་བ་དུག་སྟང་ནོག། ཨི་ཀ་སྤེ་སི་ཕིག་ཊའིམ་ཡོད་ཀྱག་ལེ། ཏེ་ཊའིམ་ཨི་ཀ་ཨ་མེ་རི་ཀན་ནི་ན་ཚང་མའི་སང་ལྡེ་མོ་ཏེ་ཡོད་དུག་ལེ། ཀི་ཁོང་ཞག་ལྔ་མན་ཌེ་ནེ་ཕྲའི་ཌེ་ཚུགས་པ་པུ་ར་ལས་ཤོང་ལེ་བུང་སོ། ཏེ་ནེ་སེ་ཊར་ཌེ་སན་ཌེ་མ་ནེ་ཅང་ཀོན་ཊེཀ་མེད་ད་ལས་མ་ནེ་ཐག་རིང་བ་རིང་ཌྲའིབ་ཌྲའིབ་ཀེམ་པིང་ཡ་སོང་སྟེ་མ་སྟི་ཅོ་ནོག་ལེ། ཏེ་ནེ་གལ་ཏེ་ཁོང་ན་ཨོཕ་སེ་ཊར་ཌེ་སན་ཌེ་རིག་ག་མི་ཊིང་རིག་ཏེ་རིག་བོར་ན་ཏེ་ཨི་ཝན་བོས་ཡང་མ་ཨེ་མར་ཇེན་སི་རིག་སོང་སྟེ་མ་ནེ་ཕོན་ནང་ཅོ་མ་ནོག་ལེ། ཨེཌ་ཝན་སི་ཀ་ནོ་ཊིས་ཅིག་བཏང་སེ་མ་ནེ་ཏེ་བོ་མ་ལྡེ་མོ་སོ་ལེ། ཅི་ཟེར་ན་ཨི་ཀ་ཊའིམ་མི་ཝེ་ལིའུ་མ་རྒྱལ་ལ་དུག་ལེ། ང་ཏང་ཊའིམ་མ་ནེ་ཝེ་ལིའུ་ཅོ་མ་ནོག་པ། ཨི་ཀ་པེ་ནེ་སང་མ་ཊའིམ་མ་ཝེ་ལིའུ་དུག་ལེ། ཏེ་ནེ་ཨི་ཀ་ངའི་རི་སརཆ་པོ་མ་རི་ལེ་ཝེནཊ་ཡོད་ལེ། ཧའི་ཨལ་ཊི་ཊུཌ་ང་ཏང་ཁ་སང་ལ་དྭགས་ནང་རི་ལེ་ཊེཌ་ཅི་ཟེར་ན་ང་ཏང་རི་མཐོན་པོ་ཞིག་ག་དུག་ཁན་ནི་པོ་པུ་ལེ་ཤན་ཞིག་ཨིན་ནོག། ཏེ་ནེ་ང་ཏང་ན་ཇེ་ནེ་ཊིག་ཅེན་ཇེས་ཅི་ཞིག་ཡོད་ཏེ་ཚང་མ་སི་ཊ་ཌི་ཅོས་ཏེ་ཀ་ཟུག་གི་ཏེ་བོའི་ཇ་སེ་ཟུ་མོ་ཉུང་ཡོང་སྲིད་ཅེས་ཨིན་ནོག། ཀ་ཟུག་གི་ཏེ་བོའི་ཇ་སེ་ཟུ་མོ་མང་རིག་ཡོང་སྲིད་ཅེས་ཨིན་ནོག། ཏེ་ཚང་མ་ཨི་ཀ་ནེ་ཨེགས་པི་ལོར་ཅོ་ཉན་ཏེ་ནོག་ལེ། ཇེ་ནེ་ཊིག་སི་ཊ་ཌིས། ཏེ་ངའི་བི་རིཕ་ཨིན་ན་ཞུ་ན་ངའི་པོ་པུ་ལེ་ཤན་ཝརལ་ཌི་ཧའི་ཨལ་ཊི་ཊུཌ་ཨོལ་མོསཊ་ཚང་མའི་ཀ་ཅོས་ཏེ་ལེ། ཀིར་གིས་པོ་པུ་ལེ་ཤན། ཨི་ཐི་ཡོ་པི་ཡན་པོ་པུ་ལེ་ཤན་ནེ་བཏང་སྟེ་སའུཐ་ཨ་མེ་རི་ཀན་པོ་པུ་ལེ་ཤན་ནི་ཀ། ཏེ་ནེ་ཁོང་ནེ་ཀ་ཟུག་གི་ལོ་ཨོག་སི་ཇན་ནི་ཀ་ཨེ་ཌེཔ་ཆ་རུག། ཀ་ཟུག་གི་ཁོང་ནེ་ཌི་ཕེན་སི་ཀོ་པིང་མེ་ཀ་ནི་ཛམ་ཡུས་ཅོ་རུག། ཨི་ཟུག་ལོ་ཨོག་སི་ཇན་ནི་ཀ་སར་ཝའིབ་ཅོ་ལ། ཏེ་ཚང་མ་དག་ས་ང་ཏེ་ན་བོའི་ཀ་ལས་ཅོ་ཨིན་ལེ། ཏེ་ནེ་ཐུརུ་ཨའུཊ་ཀ་རི་ཡར་ངའི་ཁ་སི་ཀར་ PhD པར་སིའུ་ཅོ་ཁན་སི་ཀོ་ལར་ཟུ་ན་ངའི་ཞུ་ན་པབ་ལི་ཀེ་ཤན་བོ་མ་ཁག་ཅན་དུག་ལེ། ཨི་ཝན་རང་ཐོཊ་ཅིག་ཡོད་ནང་ཏེ་པེ་ར་གྲཱཕ་ཅིག་བྲིས་ཏེ་ཏེ་བོ་ཤེ་ཀལ་བཏང་སྟེ་པབ་ལིཤ་ཆ་ན་ཏེ་བོ་ཨེ་ཛ་ཨ་ཀོ་མུ་ནི་ཀེ་ཤན་ཅིག་ཐེས་ཏེ་ཐོ་རེ་རང་སི་ཝི་ནང་ཨེཌ་ཆ་ནོག་པ་ལེ། ཏེ་ཕི་ཡ་གལ་ཏེ་སུ་ཀ་ཏེ་པོསཊ་ཌོག་ཊར་ཕེ་ལོ་ཡ་ཇོབ་རིག་པའི་ US ལ་ཙལ་ན་ཕརསཊ་ཨིམ་པྲེ་ཤན་བོ་སི་ཝི་ཀ་ཆ་ཏེ་དུག་ལེ། ཙམ་ཅིག་པབ་ལི་ཀེ་ཤན་ཡོད། སེ་ཀེནཌ་བོ་ཀོ་ལི་ཊི་ཨོཕ་རི་སརཆ། ཅི་ཟེར་ན་དང་དེ་ནེ་རི་སརཆ་པོ་སྣ་གཉིས་ཡོང་ནོག་ལེ། ཅིག་ཅིག་ཀོ་ལི་ཊི་ཡང་ཅིག་ཅིག་ཀོན་ཊི་ཊི་ཡོང་ནོག་ལེ། ང་ཏང་ US ལ་འགྲུལ་ཁན་ནི་མང་ཆེ་ཀོ་ལི་ཊི་རི་སརཆ་ཡོང་ནོག་ལེ། ཀ་བོ་ན་པེ་ནེ་མང་པོ་བཏང་སེ་མ་ཀོ་ལི་ཊི་མ་ནེ་རུང་ཞིག་ཡོད་ན་ཏེ་བོ་སི་ཊར་ཊིང་ནེ་ཨེནཌ་ཚུགས་པ་ཀམ་པི་ལིཊ་ཅོས་ཏེ་ཏེ་ནེ་པབ་ལི་ཀེ་ཤན་ཅིག་ཅོ་ནོག། ཀ་བོ་ན་སི་ཊར་ཊིང་ཀ་ཀ་ཟུག་གི་སོང་ཏེ་ནེ་ཨེནཌ་ཨེགས་པེ་རི་མེནཊ་ཀ་ཟུག་གི་ཌི་ཟིས་ཆ་རུག་ཏེ་ཚང་མ་ལྟ་ཅེས། ཡང་ཅིག་ཅིག་ཡོང་ནོག་ཀོན་ཊི་ཊི། ཀ་བོ་ན་ཀོན་ཀླུ་ཤན་ཏེ་ཙམ་ཀི་ལི་ཡར་མེད་ཀྱག་ལེ། བཊ་ཀོན་ཊི་ཊི་ཡུས་ཅོ་ནོག། ཇེ་སེ་ཀི་ཧིའུ་མན་ཌི་ཟིས་སི་ཊ་ཌི་ཅོ་ན་དང་དེ་ནེ་ཀོ་བིཌ་ཨིན་ནོག་པ་ལེ། མི་ཚང་མས་མི་འགའ་ 1000 སི་ཊ་ཌི་ཅོས་ཏེ་རང་ཝེག་ལི་ཨི་བོའི་ཇ་སེ་ཨིན་ཏིག་དུག་ཧ་ལ་ཟེར་ཏེ་ཡང་པབ་ལིཤ་ཅོ་ནོག་ལེ། མ་ཏེ་བོ་ཇར་ནལ་ཊོབ་ཇར་ནལ་ཨིན་ན་ཆ་ནོག་པེ་པར་བོ། མ་གར་ཏེ་བོ་ཀོན་ཊི་ཊི་སི་ཊ་ཌི་ཐེ་ནོག་ལེ། ཏེ་བོའི་ན་མ་ཏླབ་ཨོལ་དོ་སྟིང་ནེ་ཏེ་བོ་ཡང་སི་ཊ་ཌི་རིག་ནང་ཀོ་རི་ལེཊ་ཆ་ན་ཏེ་བོའི་ཀོན་ཊི་བིའུཊ་ཅི་ཡང་ཅོ་ཉན་ཨིན། མ་རྒྱལ་ལ་ཅོ་ཉན་ཨིན། མ་གར་ཏེ་བོའི་ནང་ནེ་ཀོན་ཀླུ་སིབ་རི་ཛལཊ་བོ་ཕིང་ང་ལ་ཁག་པོ་ཆ་ནོག་ལེ། ཏེ་ཙོགས་པོ་མ་ཨི་ཀ་ཀོ་ལི་ཊི་རི་སརཆ་པོ་མ་རྒྱལ་ལ་འགྲུལ་ཏེ་དུག་ལེ། ཏེ་ནེ་སན་ཌི་ཡེ་གོ་ཕའི་ད་ཏེ་བོ་ནོག་ལེ། USA ནང་ one of the best cities in America ཐེ་ནོག་ལེ། ཨི་བོའི་ཝེ་དར་བོ་ལྟ་ན་བེང་ལོར་ཙོགས་ཐུརུ་ཨའུཊ་ཡར་ཏེ་ན་ལུས་ས་ནོག་ལེ། གཉིས་པ་ཨིན་ནེ་ཀ་ནེ་ཀི་ལོ་མི་ཊར་ཁ་ཅིག་ཆ་ན་པེ་སི་ཕིག་ཨོ་ཤན་ཡོད་ཀྱག་ལེ། བིཆ་ཅིག་གི་སང་ཅིག་ཝརལཌ་ཕེ་མས་བིཆ་ཡོད་ནོག་ལེ། གསུམ་པ་ Southern California in terms of culture diversity མ་མང་པོ་ཀྱག་ལེ། ང་ཏང་རྒྱ་གར་ར་ཇེ་སེ་ང་ཏང་ལ་དྭགས་པ་ཞིག་ཨང་བ་རྒྱ་གར་ཙོགས་སི་ལྡི་ལི་ཙོགས་ཆ་ན་ང་ཏང་གོ་སེ་མིག་ཚིལ་ནང་མི་འདྲ་ཟེར་དུ་ཡ་ཕེ་ཤོ་ནོག་པ་ལེ། ཏེ་ན་ཙོགས་ US ཡང་ཡིན་ནོག་ལེ། US ལ་ཇ་ག་ཁ་ཅིག་ག་ཝའིཊ་མང་པོ་སོང་པ་ཁོང་ན་ཡང་མི་ཁ་སྐ་ནག་པོ་ཡ་ང་ཏང་མིག་ཚིལ་ལིག་ཡོང་ན་ཁོང་ནེ་ཅིག་ཅིག་ཏེ་ཡོང་ཅེས་མ་ནོག་ལེ། ཨིན་ཊར་ཨེག་ཤན་མི་བོར་ཅེས་རང་ངི་ན་རི་ཛརབ་བོར་ཅེས་ཅིག་ཅིག་འཇིགས་སྣང་འཇིགས་མོ་ཆ་ཅེས་ཟེར་ཏེ་ཞིག་ཡོང་ནོག། ཡིན་ན་ཁ་སྐ་ང་ན་ནིང་སྔན་མ་ཝེན་ཌར་བིལ་ཡུ་ནི་ཝར་སི་ཊི་དུག་ས་ན་ཏེ་ནེ་ཅིག་ཅིག་སོང་སྟེ་ཏེ་ན་རེཌ་སི་ཊེཊ་ཟེར་ནོག་ལེ། མ་ག་ས་དརན་ཀ་ལི་ཕོར་ནི་ཡ་ཨི་ཀ་ཇ་པ་ནིས་མང་པོ་སེ་ཊལ་ཡོད་ཀྱག། ཏེ་ཟ་ནེ་སེ་ཀེནཌ་ཝརལཌ་ཝར་ཊའིམ་མེ། ཏེ་ནེ་ཝེ་ཊི་ན་མིས་མང་པོ་ཡིན་ནོག་ལེ། ཏེ་ན་ཙོགས་ཨིན་ནེ་ཀ་ནེ་སེན་ཌི་ཡེ་གོ་མེན་ཨར་མི་བེས་ཤིག་ཡིན་ནོག་ལེ། ཀ་བོའི་ཊའིམ་སེ་ཀེནཌ་ཝརལཌ་ཝར་ཊའིམ་མེ་ཀ་མ་མང་པོ་ཨིན་བ་ཁྱམས་ཡོང་ཀྱག་ལེ། ཁ་སྐ་ཝེ་ཊི་ནམ་ཝར་ཚར་ཏེ་སྟིང་ནེ་ཨི་ཀ་ཕི་ལི་པིན་སི་པོ་པུ་ལེ་ཤན་ཏེ་སོང་པ་མ་ཌའི་ཝརས་པོ་པུ་ལེ་ཤན་ཡིན་ནོག་ལེ། ཏེ་བོའི་ཕི་ཡ་Southern California in terms of living standard ནང་ལི་ཝིང་ཨེན་ཝའི་རོན་མེནཊ་པོ་མ་རྒྱལ་ལ་ཐེ་ནོག། ཏེ་ནེ་ in terms of education ཟེར་ན་ངས་དག་ས་ང་ University of California San Diego as an associate project scientist ཞིག་ག་ཡོད་ལེ། ཀ་བོ་ཨིན་ན་མ་ལབ་ although མ་ལབ་ as an employee ཙོགས་ཤིག་ཡིན་ནོག་ལེ། བཊ་ཨི་ཀ་ US ལ་ཡང་ཏེ་ཡང་ཨིན་ཊེ་རེས་ཊིང་ཏེ་ཡོད་དུག་པ་ལེ། ཨི་ཝན་ངའི་བོས་ཀ་བོ་མ་ནེ་ almost retire stage ཞིག་ག་ཡིན་ནོག་ལེ། སའེན་ཊིསཊ་ནང་ཅེར་ཝའིས་ཅན་སི་ལར་རིགས་ཙོགས་ཤིག་ཡང་ད་ཌི་པཱརޓ་མེནཊ་ཅེར་བོ། མ་ཁོའང་པར་མ་ནེནཊ་པོ་ཟི་ཤན་ཟེར་ཏེ་ཏོག་ཤིག་ཡོང་མེད་ཏེ་དུག་ལེ། མ་ལབ་པར་མ་ནེནཊ་ in terms of སར་ཀ་རི་དམ་ཟེར་མིན་ལེ། ང་ཏང་རྒྱ་གར་ཏེ་ཙོགས་ཤིག་མ་ནེ་ཡོད་ཏེ་མིན་ལེ། རང་གལ་ཏེ་ལས་ཅོ་ན་ཨེ་ཀོར་ཌིང་ལི་རང་པྲོ་མོ་ཤན་ཆ་ནོག། ཨེ་ཀོར་ཌིང་ལི་རང་ཀྲེ་ཌིཊ་ཐོབ་བ་ནོག་ལེ། ལས་མ་ཅོ་ན་རང་ཏེ་ན་ཀ་རི་ཡར་ཨི་ཝེ་ལུ་ཨེ་ཤན་ཊའིམ་མི་ཀ་རང་པུ་ར་ཨན་སར་ཨེ་བལ་ཡོང་གོས་དུག་ལེ། ཏེ་ཕི་ཡ་དག་ས་རི་སེནཊ་ལི་ངའི་ཊེ་ནིའུར་ངའི་པོ་ཟི་ཤན་བོ་པྲོ་མོཊ་སོང་སྟེ་ཨེ་ཟ་ཨེ་སོ་སི་ཨེཊ་གྱུར་ཏེ་ཡོད། ཏེ་ནེ་ཡང་སུ་ག་ཏོ་གལ་ཏེ་གའི་ཌེན་སི་ཞིག་གོས་ན་ཡ་ཀོན་ཊེཀ་ཅིག་ཅོ་ཨིན་ཡོད་ན་ང་ཀོན་ཊེཀ་ཅོ་ན་འགྲིག་ལེ། ཏེ་ནེ་ངའི་ཨི་མེལ་ཨེ་ཀའུནཊ་ཨི་མེལ་ཨེ་ཌྲེས་བོ་ངའི་བཀྲ་ཤིས་ལེ་ཕུལ་ཨིན། པ་ལས་ཚེ་རིང་སྟོབས་ལྡན་ངེ་རང་ཨིན་ཊར་ནེཊ་ཀ་སལ་ན་ང་ University of California སལ་ན་ངའི་ཨི་མེལ་ཏེ་ནེ་ཀ་ཡོང་ཅེས་ལེ། པབ་ལི་ཀེ་ཤན་ནང་རི་ལེ་ཊེཌ་ཅི་ཚང་མ་ཏེ་ཀ་ཏེ་ནེ་ཏེ་ཀ་ནེ་ཨིན་ཕོར་མེ་ཤན་ཐོབ་ཤེས་ཅེས་ལབ་ལེ། ཏེ་ནེ་ཝེན་ཌར་བིལ་ཡུ་ནི་ཝར་སི་ཊི་ཡ་ US ལ་ང་གོ་མེ་ད་མ་ལབ་ལོང་ཊརམ་གོ་མ་ཀོན་ཕ་རེན་སི་ཡ་ད་ལེབ་ཏེན་པིན་ལེ། བཊ་གོ་མེ་དུག་ག་ལ་ལེབ་པ་སང་ན་ད་ཏེ་བོའི་ཊའིམ་མི་ཀ་མ་རྒྱལ་ལ་ཨའི་ཌེན་ཊི་ཊི་ཀྲའི་སིས་ཤིག་ཡང་སོང་། གཉིས་པ་ཀལ་ཅར་རལ་ཌིཕ་རེན་སི་ནང་ཏེ་ཤོག་ཅིག་ཙོགས་ཤིག་ཡང་ད་ཏེ་སེ་ཅིག་ག་ད་ཕོག་ཅེས་པོའང་ཀལ་ཅར་རལ་ཤོག་ཕོག་ཅེས་པོའང་མ་ལེཊ་ཡོད་མི་ལེ། བཊ་ཏེ་ནང་མ་ཌིཕ་རེན་སི་ཞིག་ཚོར་ལེ། ད་ཏེ་བོའི་ནང་ཕའི་ད་ནང་གྷ་ཊ་མ་མང་པོ་ཞིག་དུག་ལེ། ཅི་ཟེར་ན་ཀམ་པི་ལིཊ་ལི་ཀལ་ཅར་ཌིཕ་རེན་སི་ནང་མ་ནེ་ཀན་ཊི་རི་ཁོ་རང་ཌིཕ་རེན་སི་མི་ཡོད་ནེ་བསམ་བློ་ཁོ་རང་ཌིཕ་རེན་སི་ཡོད་དེ་ནོག་པ་ལེ། ཏེ་བོའི་ཕི་ཡ་ཨི་ཀ་ཨི་ནི་ཤལ་ཡར་སི་བོ་ངའི་ཕྲེན་ཌས་ནང་ཚང་མས་ཡ་ཏོ་རྒྱལ་ལ་ཅོས་ལེ་ཨེཌ་ཇསཊ་ཆ་ལ་ཁག་པོ་ཞིག་མ་སོང་། ཅི་ཟེར་ན་ང་ཆུང་ནེ་ཕར་ལ་ཧོས་ཊེལ་ཡ་དུག་པ་ཁང་པ་ནེ་ལོ་རེ་རེ་གཉིས་ད་མ་ནེ་ཕི་ལོག་ཅེ་ལུས་ན་པ་ཏང་ཆ་མ་རོག་པ་ལེ། ཅི་ཟེར་ན་ཕོན་ནེ་ཀ་ཀ་ནེག་ཤན་ཀོན་སི་ཊེནཊ་ལི་ལུས་པ་ཏེ་ཙམ་མི་སང་མ་སོང་ཁང་པ། བཊ་ཏེ་ཊའིམ་མི་ཀ་ཁང་པའི་སང་མ་རྒྱ་གར་བོ་མ་མིས་ཆ་ཅེས་ཤིག་ཚོར་ར་རག་ལེ། ཅི་ཟེར་ན་ཨི་ཀ་ང་ཏང་ཁ་སྐར་ང་ཏང་ལ་དྭགས་པ་ན་པྲོབ་ལེམ་ཏེ་དུག་པ་ལེ་ཀི་ང་ཏང་ན་རྒྱ་གར་པེ་ཏོ་ཕིཊ་ཆ་རུག་ན་རྒྱ་མི་ཡ་དང་ཏེ་ད་རྒྱ་མི་ན་ཨིན་ན་ཟང་ཕིཊ་མ་ཆ་ན་རྒྱལ་རྒྱལ། ཨིན་ན་ཟང་ང་ཏང་ Asian as a bigger society ནང་ཕིཊ་ཆ་མ་ནོག་པ་ལེ། ཅི་ཟེར་ན་ང་ཏང་ལེང་གུ་ཨེཇ་སུ་ནང་མ་ཟོབས་པ་སང་ན། ཏེ་བས་ང་ཏང་རྒྱ་གར་རི་སོ་སའི་ཊི་ཡ་ཆ་ན་ཚང་མས་ལྟ་ནོག་ལེ། ཨི་མི་ཀ་ཟུག་ཞིག་ཨི་མིག་ཚིལ་ཞིག་ང་ཏི་ཁྲོ་ཡོངས་ཏེ། ཏེ་ཊའིམ་མི་ཀ་ཨའི་ཌེན་ཊི་ཊི་བོ་མ་རེ་ལེ་ཝེནཊ་ཚོར་ལེ། ང་ཏང་ཨའི་ཌེན་ཊི་ཊི་བོ་པྲོ་མོཊ་ཅོ་གོས་ཤེས་ནང་པྲི་ཛརབ་ཅོ་གོས་ཤེས་ནང་ཨེ་ཌོབ་ཅོ་གོས་ཤེས་བོ་མ་ཀ་ཟུག་གི་ཙམ་ཞིག་ང་ཏང་རང་རང་ངི་ཡུལ་ནེ་ཕི་ལོག་ཡ་ལུས་ས་ཏེ་ཙམ་ཞིག་གི་ཝེ་ལུ་མ་ཅོ་ཅེས་ཟེར་ནོག་པ་ལེ། ཅི་ཟེར་ན་ང་ཏང་ཧིན་དི་ན་ཟེར་ཟོ་སྤེ་ཞིག་ཡོང་མིན་ལེ། घर की मुर्गी दाल बराबर མ་ལེ། ཏེ་ཙོགས་ཤིག་ང་ཏང་ལེ་ཙོགས་ཤིག་དུག་སེ་ཏེ་ཙམ་ཝེ་ལུ་ཅོ་མ་ནོག་པ་ལེ། ལ་དྭགས་སི་སྐད་པོ་དང་ན་ག་བར་ཞིག་ཙོགས་ཤིག་ཏེ་ནང་ན་ང་ཏང་ལ་དྭགས་སི་ནང་ང་ཏང་ཨེག་སེན་ཡོད་དེ་ནོག་ལེ། བྱང་ཐང་ཁོ་རང་ཨེག་སེན་ཤམ་སྐད་ནུབ་རེ་སྐད་ཟེར་ཏེ་ཏེ་བོ་ནི་རང་རང་ཨའི་ཌེན་ཊི་ཊི་ཞིག་ཨིན་ནོག་ལེ། ཏེ་བས་ངས་སི་ཊུ་ཌེནཊ་ཚོ་ན་ཁ་སྐར་རི་ནང་ནེ་བྱང་ཐང་ནང་ཡ་མ་རི་མོཊ་ཨེ་རི་ཡ་ནེ་ཡོད་དུག་ཏེ་བོ་ན་ངས་ཞུ་བ་ཨིན་ཀི་རང་ངི་ལེང་གུ་ཨེཇ་པོ་ཨེག་སེན་ཅི་ཨིན་ནང་ཁ་སྐར་བྱང་ཐང་རིག་ནེ་ཡ་ཤམ་རིག་ནེ་ཡོངས་ཏེ་ལེ་ཡ་ཙི་ཅིག་ཁོང་ན་ཨིན་ཕི་རི་ཡོ་རི་ཊི་ཕིལ་ཆ་འགྲོ་ཟངས་སྐར་ཏེ་བོ་ནི་མ་གར་རང་ངི་ཨའི་ཌེན་ཊི་ཊི་བོ་མ་ཁག་ཅན་ཨིན་ཏེ་དུག་ལེ། ཏེ་བོ་ང་ཏང་པྲའུཌ་ལི་ ཌིས་པི་ལེ་ཅོ་དགོས། པྲའུཌ་ལི་པྲེ་ཛེནཊ་ཅོ་དགོས་ནང་རང་ནང་རང་པྲའུཌ་ནང་ཕིལ་ཆ་དགོས་ལེ། རང་ཨེག་སེནཊ་ན་ཅི་ཏོང་ཌིཕ་རེནས་ཡོད་ན་ཅི་ཟེར་ན་ཤེས་པ་ཤེས་ནང་སེམས་འདྲེ་ཡོད་ན་ཡང་ཤེས་པ་ཤེས་པའི་ཁ་ཟེར་ཏེ་ཡང་སོ་སིག་བཏང་ནོག་པ་ལེ། དེ་ཡང་པར་ཡ་མ་ཟག་རེ་གྱུར་ཆ་ནོག་པ། བཊ་དེ་བས་ན་ང་ཏང་ཡིན་ན་ཟུ་ཕྲེནཌ་ལི་མ་ཟག་ཅིག་མ་ནེ་དེའུ་ཨའི་ཌེན་ཊི་ཊི་ཁོ་རང་ཡིན་ནོག་ལེ། དེ་ཕི་ང་ཏང་དེའུ་ཨའི་ཌེན་ཊི་ཊི་པྲི་ཛརབ་ཅོ་དགོས་ཤེས་པོ་མ་ཟ་རུ་རི་འདུག་ལེ། དེ་ཕི་ཕྲུ་གུ་ན་ངས་ཁ་སྐད་དེའུ་ཞུ་བ་ཡིན་གྱི་དེའུ་ཀ་ནེ་མ་ལབ་དེ་ཕིལ་བོ་མ་ནེ་མ་ཆ་ཞིག་ལེ། དེ་ཡོང་ཅི་མ་ནེ་ཨིན་ཕི་རི་ཡོ་རི་ཊི་ངའི་ཨེག་སེནཊ་བོ་ཨི་ཟུག་ཞིག་རག་བསམ་སྟེ་རང་ཨེ་སྐད་ཡིན་ནོག་རང་ཨེ་མ་ལབ་ཨེན་ཤེནཊ་མ་ནེ་ཇེ་ནེ་རེ་ཤན་ནེ་མ་ནེ་ལོ་100 200 1000 ཨེ་ཧིས་ཊོ་རི་ཡོད་ཀྱག་ལེ། དེའུ་ཙམ་ཞིག་ཝེ་ལུ་ཨེ་བལ་ཡིན་ནོག་ལེ། ཁ་སྐར་ཡུ་ཨེས་ཙོགས་ཤིག་སླེབས་ན་དེ་བས་ཝེ་ལུ་མ་ཡིན་ནོག་ལེ། ཅི་ཟེར་ན་ཨི་ཀ་མི་ཡོད་ན་ཅི་ཟེར་ན་ཡུ་ཨེས་ཨེ་ཡུལ་བོ་ཁོ་རང་ཡིན་ན་ཟུ་དོ་ཝརཌ་མ་བཙོག་པོ་ཡིན་ནོག་པ་ལེ། འཁྱམས་ཏེ་ཡོང་མཁན་ནི་ཡིན་ནོག་ལེ། མ་ལབ་མའི་གྲེ་ཊི་ཨིང་ལིཤ་ན་མ་བེ་ཊར་ཊརམ་ཞིག་ཡིན་ནོག་པ་ལེ། མའི་གྲེ་ཊེཌ་མ་ང་ལ་དྭགས་ཟེར་ན་འཁྱམས་ཏེ་མ་ནེ་ཅི་ཟེར་ལེ། ཡང་ཝརཌ་ཅིག་ད་ང་མི་ཤེས་ཡ་ལེ། ཡང་ལེ་རེ་ཡོད་དོ་ཝརཌ། བཊ་ཨི་ཀ་མི་ཡོད་ནི་རང་ཨའི་ཌེན་ཊི་ཊི་བོ་མ་ཝེ་ལུ་ཅོ་རུག་ལེ། ཅི་ཟེར་ན་ཁོ་ན་རོབ་གང་ནེ་ཡོང་རང་རང་རུཊ་པོ་མ་ནེ་ཌིས་ཨོ་རི་ཡེན་ཊེཌ་ཅིག་ཡིན་ཏེ་འདུག་ལེ། ཅི་ཟེར་ན་ངས་མི་ཅིག་ཅིག་ཅི་ན་རང་གང་ནེ་ཡིན་ཟེར་ན་ཁོང་ནེ་དེའུ་ཆ་དང་ལོག་ལེ། ང་ཅི་ཟེར་ང་ཤི་ནེ་ཡིན་ཟེར་ན་ང་ཏང་ཡུལ་ཅིག་ཡོང་ནོག་པ་ལེ། ཁོང་ནེ་དེའུ་ཟེར་འདུག་ལེ། ངས I was born in this place. I was born in New York. I was raised in Wisconsin. Now I'm in San Diego. དེའུ་ཞིག་ཡོང་འདུག་ལེ། ཁོང་ནེ་ཨི་ཝན་ཁམས་པ་བོའང་as a asset ཅིག་མ་ནེ་ཁོང་ནེ་རང་དེ་ཨ་ཊེཆ་མེནཊ་ཅིག་མ་ནེ་ཡོང་མི་འདུག་ལེ། ཁམས་པའི་ཉོ་ན་དེ་བོ་པེ་ནེ་ཝེ་ལུ་བེ་སིས་སི་ཀ་ཡོང་འདུག་ལེ། ཨི་བའི་ཀ་ནེ་ངས་ཨིན་ཝེསཊ་ཨི་ཙམ་ཅིག་ཡིན་ནོག་ཨི་ཀ་ལོ་ཁ་ཅིག་འདུག་ཅེན་དེ་ནེ་ང་ཡང་དོན་བྱེད་ཅེན་དེ་ན་ཨ་ཊེཆ་མེནཊ་ཅིག་མ་ནེ་ཡོང་མེད་དེ་འདུག་ལེ། ད་དེ་བས་ན་ཀོན་ཊྲཱསཊ་ཨི་ཀ་ནེ་ཊིབ་ཨིན་ཌི་ཡན་ཡིན་ནོག་པ་ལེ། ཀ་བོ་ཨི་ཀ་ཡིན་ན་ཝའིཊ་གོ་སེ་རུ་ཉུང་བ་སང་ངན་ལ་འདུག་མཁན་ནུན་ཁོང་ངུན་ཀུ་ལེ་ཀུ་ལེ་ད་པུ་ར་སྟོངས་ཏེ་ནོག་ལེ། མ་གར་དག་ས་ཨི་གོ་སེ་ནང་ཡང་ནེ་ཊིབ་ཨིན་ཌི་ཡན་ན་ཡང་ཤ་དི་ཅོས་ཏེ་ཕྲུ་གུ་བུ་སྐྱེ་མཁན་ཡིན་ན་མ་ནེ་1% ཡང་ཁོང་ནེ་གལ་ཏེ་ནེ་ཊིབ་ཨེན་སེས་ཊྲི་ཡོད་ན་མ་ནེ་དེ་རེཌ་ཨིན་ཌི་ཡན་ཚོ་ནེ་ད་ག་མི་ནོག་ལེ། དེ་ཅིག་པ་དེ་ཚང་མ་བཏགས་ཏེ་མི་འདུག་ལེ། ཁོང་ནེ་དེ་ཧེ་རི་ཌི་ཊི་དེ་ཨའི་ཌེན་ཊི་ཊི་ཅིག་ཡོད་ཟེར་ཏེ། ཨོལ་དོ་གདོང་ལྟ་ན་མ་ནེ་ཡུ་རོ་པི་ཡན་ཁོ་རང་ཡོང་འདུག་ཡ་ལེ། མར་ཁོང་ནེ་དེ་1% ཨའི་ཌེན་ཊི་ཊི་ཡོ་ནེ་ཊིབ་ཨིན་ཌི་ཡན་ཚོགས་པ་མ་པྲའུཌ་ལི་ལྟ་འདུག་ལེ། དེ་ཕི་ངས་ཁ་སྐར་ང་ཡུ་ཨེས་ལ་སླེབས་ཏེ་ངས་ལ་དྭགས་སི་ཨའི་ཌེན་ཊི་ཊི་ཝེ་ལུ་བོ་ང་ད་རི་ཡ་ལའིཛ་ཆ་རག་ལེ། ཙམ་ཅིག་ཁག་ཅན་ཡིན་ནོག་ཕྲུ་གུ་ན་རང་ཨི་ཀལ་ཅར་བོ་པྲི་ཛརབ་ནང་ལེང་གུ་ཨེཇ་པྲི་ཛརབ་ཅོ་ཉན་ཅེས། དག་ས་ངའི་ཀ་ང་རང་ཕྲུ་གུ་ཡོད་ལེ། ཨིན་ཕེཀྚ་ངའི་སེ་ཀེནཌ་སན་ད་རུང་ཞག་7ནང་མ་ཆ་ལེ་སྐྱེས་ཏེ། ངས་ཙམ་ཐུབ་ཀོ་ཤིཤ་ཅོ་ཡ་ཁོང་ན་ལ་དྭགས་སི་ནང་སྤེ་ར་བཏང་ཅེས། མ་གར་སྐུལ་ལ་སོང་སྟེ་ཡ་ཡིན་ན་ཕྲུ་གུ་འདྲ་འདྲ་ན་མཉམ་པོ་འདུག་སེ་ཁོང་ཨིང་ལིཤ་པོ་མ་ནེ་ཁོང་ན་ལ་དྭགས་པོ་མ་དཀགས་པོ་ཆ་རུག་ལེ་ལ་བ་ལ། བཊ་དེ་ནང་ཙམ་ཐུབ་ཉན་ན་ལ་དྭགས་པོ་མ་ནེ་ལ་དྭགས་སི་སྐད་པོ་ཁ་སྐད་མ་ནེ་པྲི་ཛརབ་ཅོ་དགོས་ཤེས་ནང་བཏང་དགོས་ཤེས་མ་ཟུར་རུ་འདུག་ལེ། དེ་ནེ་ཡུ་ཨེས་ལ་ཡོང་སྟེ་ང་ད་ངས་ཡིན་ན་ཟུ་ཀམ་པེར་ཅོ་ན་པོ་ཟི་ཊིབ་ནང་ནེ་གེ་ཊིབ་གཉིས་ཀ་འདུག་ལེ། པོ་ཟི་ཊིབ་ལྟ་ན་ཨི་ཀ་མི་ཡོད་ནེ་ཊའིམ་མ་ཝེ་ལུ་ཅོ་རུག་ལེ། ཇེ་སེ་ང་ལེབ་ན་ཆ་ནོག་པ། ངའི་བོས་ནང་པོ་མི་ཊིང་ཅོ་ན་ཁོའི་ད་མི་ཊིང་ཨེ་ཅི་དང་ལཱསྚ་ཞིག་པྲོ་ཊོ་ཀོལ་ཞིག་ཕོ་ལོ་ཅོ་ན་དེ་བས་ན་ཁོའི་དེའུ་ལྟ་ནོག་ལེ། ཨི་བའི་གལ་ཏེ་རི་ཨེ་ཇེནཊ་ཞིག་གལ་ཏེ་ཨེགས་པེ་རི་མེནཊ་ཞིག་ཅོས་ཏེ་སི་ཊེབ་ལྔ་ཡོད་དོ། དེའུ་པེ་ར་ལལ་ལང་ཅོ་ཉན་ཅེས་ནོག་ཀ་བས་ན་སི་ཊེབ་གཉིས་མཉམ་པོ་ཉན་ཅེས་ནོག་ཡ་གཅིག་གི་སྟིང་ནེ་གཅིག་གི་སྟིང་ནེ་གཅིག་གི་སྟིང་ནེ་ཉན་ཅེས་ནོག་ཇེ་སེ་ཀི་ང་ཏང་ངའི་ཁ་སྐར་ངའི་ལ་སེ་ན་ངའི་མི་ཡུལ་ནེ་DNA སི་ཀུ་ཝེན་སི་ང་ལྟ་ནོག་ལེ། གཉིས་པ་ས་བི་ལི་གི་གང་ལྟ་ནོག་ལེ། གསུམ་པ་རང་བའི་གང་ལྟ་ནོག་ལེ། ཕོརཐ་པོ་སེལ་ཟུན་ནེ་ནང་ལྟ་ནོག་ལེ། ད་ཨིན་ན་ཟུག་གི་ཨའི་ཌི་ཡལ་ལི་ཨེགས་པེ་རི་མེནཊ་ཅིག་ཌི་ཛའིན་ཅོ་ན་གོ་མ་རང་བའི་ཀ་ཊེསྚ་ཅོ་ཉན་ཅེས་ནོག་ལེ། ཡ་སེལ་ལི་ཀ་ཊེསྚ། དེ་སྟིང་ནེ་ས་བི་ལི་གི་ན་དེ་སྟིང་ནེ་ཧིའུ་མན་ཟེར་ན་ཉན་དེའུ་པྲོ་པར་བའི་ཡོ་ལོ་ཇི་ཀལ་ཨེགས་པེ་རི་མེནཊ་པྲོ་ཊོ་ཀོལ་ཅིག་ཐེ་ནོག་ལེ། མ་གར་ཨི་ཀ་ཊའིམ་མ་ཝེ་ལུ་ཅོས་པ་པེ་ནེ་ཡ་སེ་ཀེན་ཌ་རི་ནོག་ལེ། དེ་ཕི་ཡ་བོས་སེ་ཟེར་ནོག་ཊའིམ་ཅི་པེ་ནེ་ང་ཏང་ཁར་ཆ་ཅོ་ནང་ཊའིམ་བོ་མ་ནེ་ཉོ་ཉན་ཅེས་མ་ནོག་པ་ལེ། དེ་ཕི་ཡ་ཊའིམ་ཨེ་ལྟས་ཏེ་ཅི་ཁར་ཆ་ཆ་ནང་ཏོང་ཟེར་ནོག་ལེ། དེ་ཕི་ཡ་ཨེགས་པེ་རི་མེནཊ་གལ་ཏེ་ངས་དག་ས་རང་བའི་ཀ་ཅོས་ཏེ་སེལ་ལེ་དེའུ་ཕེལ་ཆ་ན་doesn't matter ཟེར་ནོག་ལེ། ཅི་ཟེར་ན་རང་དེ་བས་ཨེ་ཀོར་ཌིང་ལི་རང་ནེགསྚ་ཟླ་ཁ་ཅིག་པོ་རང་སེབ་ཅོས་ཏེ་ནོག་དེའུ་རང་ཡང་ལ་སེ་ན་ ཡུ་ཊི་ལའིཛ་ཅོ་ཉན་ཅེས་ནོག། ཏེ་ཕི་ཨི་ཀ་ཊའིམ་མི་ཝེ་ལིའུ་མ་མང་པོ་འདུག་ལེ། མ་གར་ཏེ་ན་ལྟས་ཏེ་ཡང་ཌིས་ཨེཌ་ཝན་ཊེཇ་ཏེ་ཡང་འདུག་ལེ། ཊའིམ་མི་ཀོན་སེཔཊ་ཏེ་ཀ་མི་ཡོད་ན་བེ་སིག་ནོ་ལེཇ་པོ་མ་ལེག་ཆ་རུག་ལེ། ཅི་ཟེར་ན་བེ་སིག་ཨེག་ཛམ་པལ་ཅིག་ངས་བཏང་ན་ང་རྒྱ་གར་ར་འདུག་ཟ་ནེ་ང་ཏང་ཀེ་མི་ཀལ་བ་ཕར་ཅི་ཅོ་ནང་མ་བེ་སིག་སི་ཊེབ་ནེ་ང་ཏང་ཁར་ཇི་ཞིག་ཅོ་ན་ལེ་གོ་མ་བཙོང་གཏུབས་ཏེ་ནེ་བ་གར་ཅིག་བཏང་ཧལ་དི་བཏང་ཏེ་ཚང་མ་བཏང་སྟེ་ཏེ་ནེ་ཁར་ཇི་འགྲུབ་བ་ནོག་པ་ལེ། ཨི་ཀ་ཅི་ཚང་མ་རེ་ཌི་མེཌ་ཐོབ་སྟེ་ནོག་ལེ། ཅི་ཚང་མ་ཨི་ཝན་ང་ཏང་བ་ཕར་ཅིག་བེ་སིག་བ་ཕར་རིག་ཡུས་ནང་རེ་ཌི་མེཌ་ཐོབ་པ་སང་ན་ཏེ་བེ་སིག་ནོ་ལེཇ་པོ་མ་ནེ་ཤེས་ས་མེད་ལེ། ད་ཨི་ཝན་ཁར་ཇི་ཁོ་རང་ཨེག་ཛམ་པལ་བཏང་ན་ཨི་ཀ་ཕྲུ་གུ་ན་ཤེས་ས་མ་ནོག་ལེ། ཁར་ཇི་ག་ཟུག་ཅོ་ཅེན་ཅི་ཟེར་ན་རེས་ཊོ་རེནཊ་ཀྱང་བཟོས་ཕི་ལོག་ནེ་ཨོར་ཌར་བཏང་སྤ་ཏེ་ཕི་ཡུ་ཨེས་ལ་རེས་ཊོ་རེནཊ་ནི་ཀོན་སེཔཊ་པོ་མང་མ་པོ་པུ་ལར་སོང་པ་རེས་ཊོ་རེནཊ་ཅིག་ཕེ་ན་མ་ནེ་མི་ཌལ་ཡོད་ཏེ་འདུག་མི་ནུག་པ་ལེ། ཏེ་བོ་ངས་ཡང་ཕྲུ་གུ་ན་ཡང་ཨའི་ཌི་ཡ་ཅིག་བཏང་སེ་མ་ལེ་ཀི་རེས་ཊོ་རེནཊ་བིས་ནེས་ཡང་སོང་བཊ་ཡུ་ཨེས་ཨེ་ཨི་ཀ་ཀལ་ཅར་བོ་ཡིག་ཞིག་འདུག་པ་ལེ་ཀི་མི་ཡུན་ཕི་ལོག་ག་ཟ་ཅེས་ཟེར་ཏེ་ཧོམ་ཕུཌ་མི་ཟ་ཅེས་ཏེ་ད་ཨི་ཀ་ཧེལ་ཐི་རི་ལེ་ཊེཌ་ཀེན་སར་རི་ལེ་ཊེཌ་ཏེ་ཚང་མ་ཨི་ཤུ་མ་མང་པོ་ཆ་ནོག། ཅི་ཟེར་ན་མི་ཚང་མ་ཕི་ལོག་ཀྱང་བཟོས་ཝེ་རའི་ཊི་བཟོས་པྲོ་སེས་བཟོས་པྲི་ཛརབ་བཟོས་ཏེ་ཚང་མ་ཏེ་བོ་མ་ཏེ་འདུག་ལེ་ག་ཏ། ཏེ་ནེ་ in terms of education ད་ཡུ་ཨེས་ནང་ང་ཏང་རྒྱ་གར་ཀམ་པེར་ཅོ་ན་ཡུ་ཨེས་ལ་ཕའི་ད་ཏེ་འདུག་ལེ། རང་ state of the art knowledge ཐོབ་སྟེ་ནོག་ལེ། ཅི་ཟེར་ན་མ་ནེ་རང་ཀ་འོན་ད་རུང་མར་ཀེཊ་ན་ལེབ་ཁོ་རང་མ་ལེབ་ཏེ་འོན་རང་ཀམ་པ་ནི་ཟུ་ནེ་ཨི་ཀ་ཁྱོང་ནོག་ལེ། ཁོའི་ང་ལ་ཊེསཊ་ཅོས། ཏེ་ནེ་ཡོ་འགྲུལ་ན་ཁོ་ནེ་མར་ཀེཊ་ན་ལོན་ཆ་ཅོ་ནོག་ལེ། ཏེ་ཕི་ཡ་ཀ་བོ་མར་ཀེཊ་ན་ལེབ་བ་མེད། ཀ་བོ་རྒྱ་གར་རུ་ན་ད་རུང་ཊེག་ནོ་ལོ་ཇི་ལེབ་བ་མ་ལེབ་བ་ཡོད་དོ་ཏེ་བོ་ང་ཡ་ལེབ་བ་ན་ཡུས་ཅོ་ཅེས་སི་མ་ལ་ཅན་སི་ཐོབ་བ་ནོག་ལེ། ཏེ་ཕི་ཡ་ཨི་ཀ་ in terms of state of the art equipment ནང་ཊེག་ནོ་ལོ་ཇི་ནང་ནོ་ལེཇ་པོ་མ་ཨེཌ་ཝན་སི་ཏེ་འདུག་ལེ། ཨེག་ཛམ་པལ་ཅིག་ལྟ་ན་དག་ས་ང་ཏང་ཇེ་ནེ་ཊིག་ཊེས་ཊིང་གུན་རྒྱ་གར་ད་རུང་མ་ནེ་མ་པི་རི་ལི་མི་ན་རི་སི་ཊེ་ཇི་ག་ནོག་ལེ། ཅི་ཟེར་ན་ཧོས་པི་ཊལ་ཅིག་ག་ཕྲུ་གུ་ཅིག་ག་ཊེསཊ་ཅོ་ན་ཨལ་ཊྲ་སའུནཌ་རིགས་ཏེ་རིགས་མ་ནེ་ཊེསཊ་ཅོ་མ་ནོག་པ་ལེ། ཨི་ཀ་ཕྲུ་གུ་སྐྱེས་སང་ང་ལ་པུ་ར་ཇེ་ནེ་ཊིག་ཊེསཊ་ཅོ་ནོག་ལེ། ཁོའི་ན་ཕིའུ་ཅར་ན་ཅི་ཏོང་ཀྲོ་མོ་ཟོ་མལ་ཌི་ཟིས་ཡོང་ཡོང་བ་མི་ཡོང་ཁོའི་ན་ཀེན་སར་རི་ལེ་ཊེཌ་ད་ཏེ་ཙམ་པི་རེ་ཌིག་ཊིབ་ད་རུང་མ་ཡིན་ན་ནོག་ལེ། ཏེ་བས་ན་ཀེན་སར་ཡོང་མི་ཡོང་ལྟ་ཉན་ཅེས་ཤིག། བཊ་ཨེཊ་ལིསཊ་ཨི་ཀྲོ་མོ་ཟོ་མལ་ཌི་ཟིས་རི་ལེ་ཊེཌ་ཡ་མེ་ཇར་མོ་ནོ་ཇེ་ནིག་ཌི་ཟིས་ཡ་ནོག་ཀ་བོ་སིང་གལ་ཇིན་ནེ་རི་ལེ་ཊེཌ་ཡོང་ཏེ་ཚང་མ་ང་ལ་སི་ཀི་རིན་ཅོས་ས་ནོག། ཨ་མའི་བྱང་ཁོག་གི་ན་ཡོད་ཟ་ནེ་སི་ཀི་རིན་ཅོས་ཏེ་པ་ཏ་ཅོ་ནོག་ལེ། ཏེ་བོ་མ་ཨི་ཀ་ state of the art ཨིན་ཏེ་འདུག་ལེ། མ་གར་ཡང་ག་ཏ་ཏེ་བོ་འདུག་ལེ། ཀོན་ཟེར་ན་ལྟ་ན་ཨི་ཀ་ཊྲེ་ཌི་ཤ་ནལ་ནོ་ལེཇ་པོ་མ་ནེ་མི་འདུག་ལེ། ང་ཏང་ཨེན་ཤེནཊ་ལར་ནིང་ཟེར་ང་ཏང་ཨ་བི་མེ་མེ་ཀ་ནེ་ལོབ་ཤེས་ནང་ཏེ་བོ་ནང་མ་ཝེ་ལིའུ་ཐེ་ནོག་པ་ལེ། སོ་སའི་ཊི་བོ་ཨི་ཟུག་ཤིག་ཡོང་དགོས་ཀ་བས་ན་ལེ་ཊེསཊ་ཊེག་ནོ་ལོ་ཇི་ནང་མཉམ་པོ་ཨེན་ཤེནཊ་ནོ་ལེཇ་ནང་ཊྲེ་ཌི་ཤ་ནལ་ནོ་ལེཇ་པོ་པྲི་ཛརབ་ཅོས་ཏེ་ཏེ་བོའི་ཀ་ནང་ཨིན་ཕོར་མེ་ཤན་ཌི་རའིབ་ཅོ་ཉན་ཅེས་པོ་ལེ། ད་ངས་ཨེག་ཛམ་པལ་ཅིག་ལྟ་ན་ཇེ་སེ་ང་ཏང་ང་རང་ཁ་སྐར་ངས་ལ་དྭགས་སི་ཕྲུ་གུ་ན་ངས་ཏེ་བོ་ཟེར་ལེ། ང་ཏང་ལ་དྭགས་ནེ་བིང་སྟེ་ཊྲེ་ཌི་ཤ་ནལ་ནོ་ལེཇ་པོ་མ་ཕྲུ་གུ་ན་ན་རྒྱལ་ལ་ཡོད་ཏེ་འདུག་ལེ། ཅི་ཟེར་ན་ང་ཏང་ལོ་ཇིག་ཅིག་གལ་ཏེ་མ་ལབ་ད་ཇེ་སེ་རན་ཊག་ཁོ་རང་ཨེག་ཛམ་པལ་ནེ་ན་ཨི་ནེ་ཆུ་སྐོར་ཏེ་ཨ་ནེ་བིང་མ་ནེ་བེ་སིག་མ་ནེ་མ་ཤིན་ནེ་མ་ནེ་པུ་ར་འགྲུལ་སྐང་བེ་སིག་ཅིག་པུ་ར་དུན་ནེ་ཡོད་ཏེ་ནོག་པ་ལེ། ཏེ་བོ་ཨི་ཀ་མ་ནེ་ཡོད་ཏེ་མི་རེ། ཏེ་ན་ཙོགས་ང་ཏང་ཨེན་ཝའི་རོན་མེནཊ་ནང་ཨིན་ཊར་ཨེག་ཤན་བོ་ལེ། ཨི་ཀ་བུ་ཚིག་ཀ་ཟུག་ཤིག་ག་ཧེན་ཌལ་ཅོ་ཡ་ཏེ་ཅི་ཟེར་ཅན་ལེ་ད་ཏེ་ཀོམ་པེ་ཤན་བོ་ཏེ་ཟུག་ཤིག་མ་ནེ་ཡོད་ཏེ་མི་རེ། ཨི་ཀ་ང་ཏང་གལ་ཏེ་ས་བི་ལི་གི་ཨེག་སི་པེ་རི་མེནཊ་རིག་ཅོ་ན་ཁོ་ན་སྡིག་པ་བི་པ་བོ་ཏེ་བསམ་བཟོ་མ་ནེ་ཡོང་བ་མེད་ཏེ་འདུག་པ་ལེ། ཀི་ཙམ་ཞིག་ཨེག་སི་པེ་རི་མེནཊ་ཏེ་ཕི་ཡ་གོ་ཤེས་ཅོ་ཏེ་ཙམ་ཞིག་མ་ནེ་མི་སད་ཅེས་པོ་ཨི་ཀ་ཨེག་སི་པེ་རི་མེནཊ་བོ་ཀ་ཟུག་ཤིག་ག་སག་སེས་ཤག་ཏེ་བོའི་བེ་སིས་ཀ་མ་ནེ་ཨི་ཨེ་ནི་མལ་ནེ་སྲོག་ནང་ཁོ་ནེ་ལའིཕ་ནང་ཏེ་ཀརྨ་རི་ལེ་ཊེཌ་ཅང་ཁོ་ནེ་ཀོན་སེཔཊ་བོ་མེད་པ་སང་ན་ཁོ་ནེ་ཨི་བོ་ཨེས་ཨ་མེ་ཊི་རི་ཡལ་ཙོགས་ཤིག་ཡུས་ཅོས་ཏེ་འདུག་ལེ། ཏེ་བས་ང་ཏང་ཊྲེ་ཌི་ཤ་ནལ་ནོ་ལེཇ་པོ་ཨི་ཀ་མ་ནེ་བུ་རི་ཏ་ར་ལེག་ཆ་བས། ཏེ་ན་ཙོགས་ལ་ཇེ་སེ་ཨེག་ཛམ་པལ་ཅིག་ཡིན་ནོག་ང་ཏང་གང་ཙོགས་ཤིག་ཁ་སྐ་ངའི་ཁམས་པ་ཇེ་སེ་ཨ་མེ་ངའི་ཨ་མེ་བ་ལང་ཧྲ་ལ་ནོག་ཁྱི་ཧྲ་ལ་ནོག་ཕྲུ་གུ་ནེ་ཕི་ཡ་ཏེ་ཚང་མ་ཁོ་རང་ལར་ནིང་པྲོ་སེས་ཤིག་ཡིན་ནོག་ལེ། ཀ་ཟུག་གི་ཁྱི་ཡ་ཧེན་ཌལ་ཅོ་ཀ་ཟུག་གི་བ་ལང་འུ་ན་ཧེན་ཌལ་ཅོ། ད་ཇེ་སེ་ཨི་ཀ་ངའི་ཇེ་སེ་ངས་ང་རང་ནོ་ནོ་ཡོད་ལེ། ཁོ་ན་ནིང་ཁམས་པ་གེར་ཏེ་བ་ལང་ཞིག་གོ་མེག་མཐོང་པ་ཁོ་རང་ཧེ་རན་ཆ་རུག་ལེ། གཉིས་པ་ཨི་ཀ་ ཇེ་སེ་ང་ཏང་བུང་བུ་ཚང་མ་བུང་ལུ་དུག་ན་མ་རེ་གུ་ལར་ལི་ཡུས་ཤོང་ནོག་པ་ལེ། ཨི་ཀ་སེན་ཌི་ཡེ་གོ་ངས་སུ་ལ་དྭགས་པ་ཞིག་ན་ཚང་མའི་སང་ལ་ངས་ཅ་ལག་གཉིས་ལྟ་ན་ཁྱེར་ལེ། ཨི་ཀ་སེན་ཌི་ཡེ་གོ་ཟུ་བོ་ཝོརལ་ཌ་ཕེ་མས་ཨིན་ནོག་ལེ། ཨི་ཀ་ཟུ་ཡོད་པ་ལེ། ཏེ་བས་ན་ང་ཏང་ནུབ་རེ་རྔ་བོང་ཅིག་ང་ཏང་བུང་བུ་ཡོང་ཅེས་མ་ལེ། བུང་བུའང་ཨི་ཀ་བོར་ཏེ་དུག་ལེ། ཏེ་བོ་མི་ཚང་མ་ཟུ་ཞིག་མ་ནེ་མ་མཐོང་པ་སང་ན་མ་ལབ་ཕྲུ་གུ་ཨིན་ན་ཏེ་ནེ་ཅུ་རལ་ཨིན་ཊར་ཨེག་ཤན་བོ་མ་ནེ་དུག་མི་ནོག་པ་ལེ། US ཙོགས་ཤིག་སོ་སའི་ཊི་ན་ཏེ་བོ་ཡང་མ་ཨན་ཕོར་ཅུ་ནེཊ་ཅིག་ཚོར་རག for being in US. ཏེ་ནེ་ཐརཌ་པོ་ནང་ད་པྲོབ་ལི་ངའི་ཕའི་ནལ་བོ་ཟེར་ན་ཀི་སོ་ཤལ་ཨིན་ཊར་ཨེག་ཤན་བོ་ལེ། ཨི་ཀ་ although pros ཨིན་ན་ལྟ་ན་ US ལ་སོ་ཤ་ལའི་ཟིང་ལྟ་ན་ཨི་བོ་ཡུ་ནི་ཝར་སལ་ཏེ་ཟུག་ཤིག་དུག་ལེ། སེཊ་ཨཔ་ཅིག་ཀ་བོ་ན་རྒྱ་མི་ཀོ་རི་ཡ་ཇ་པན་ཡུ་རོབ་ནེ་བཏང་སེ་སའུཐ་ཨ་མེ་རི་ཀ་ནེ་བཏང་སེ་མ་ཕྱོགས་ཚང་མའི་མི་ནང་ཨིན་ཊར་ཨེག་ཤན་ཆ་རུག་ལེ། ཏེ་བོ་སོ་ཤ་ལའིཛ་རང་ཀལ་ཅར་ཧ་གོ་ཅེས་མི་ཡུལ་ནང་ཀ་ཟུག་གི་ཨིན་ཊར་ཨེག་ཤན་ཅོ་ཅེས་ཁོང་ནི་ལེང་གུ་ཨེཇ་ང་ཏིའི་ལེང་གུ་ཨེཇ་ནང་ཀ་ཟུག་གི་ཅིག་ཅིག་ག་ང་ཏང་རྒྱ་གར་རུ་ན་ཁ་སྐད་ལྟས་ཏེ་དུག་ཅེས་ཏེ་ཡོང་མ་ནོག་ལེ། ཨི་ཀ་མ་ཏེ་ཨོ་ཕེན་སིབ་ཐེན་ནོག་པ་ལེ། ཏེ་ཚང་མ་ང་ཏང་མི་ཀལ་ཅར་ནང་ཀལ་ཅར་རི་ཀ་ནེ་ཧ་གོ་ཅེས་ནོག་པ་ལེ། ཏེ་བོ་ཨི་ཀ་ཡང་ཕའི་ད་ཞིག་ཕྱོགས་ཤིག་ནེ་ཨིན་ཏེ་དུག་ལེ། ཀི་ང་ཏང་ཀ་ཟུག་ཨེན་ཝའི་རོན་མེནཊ་ཅིག་ནེ་མི་ཡོང་སེ་ཏེ་བོའི་ཀལ་ཅར་ནང་ཏེ་བོའི་ལེང་གུ་ཨེཇ་ནང་ཏེ་བོའི་བི་ཧེ་ཝི་ཡར་ཀ་ཟུག་ཞིག་བི་ཧེབ་ཅོ་གོས་ཤེས་ཏེ་ཚང་མ་མ་རྒྱལ་ལ་ལོབ་ཤེས་ཨིན་དུག་ལེ། But at the same time, unfortunate ཏེ་བོའང་དུག་ཀི་ཨི་ཀ་ཁོང་རང་ཨེ་ཅང་ལེང་གུ་ཨེཇ་ཊེ་ཌི་ཤན་ཏེ་ཟུག་ཞིག་མེད་པ་སང་ན་ཁོང་ནེ་ཡང་མ་ལ་ཨེཊ་ལིསཊ་ཨི་ཀ་ཡོད་ཁན་ནུ་ནེ་ཨི་ཝན་ང་ཏང་ཡུ་རོབ་ནེ་ཨ་མེ་རི་ཀ་ཡོང་ནང་ཨ་མེ་རི་ཀ་ནུ་ཡུ་རོབ་པི་ཡན་ནུ་ནེ་ཏེ་ཙམ་རྒྱལ་ལ་ཐེ་མ་ནོག་ལེ། ཅི་ཟེར་ན་ཨ་མེ་རི་ཀ་འུ་ན་ཁོ་རང་ཀལ་ཅར་ཞིག་མེད་པ་སང་ན་ཁོ་ནེ་མི་འུ་ན་ཏེ་ culturally sensitive angle ཨིན་ན་ལྟ་མ་ནོག་པ་ལེ། ཅི་ཟེར་ན་ཁོང་ནེ་མ་བི་ལན་ཊ་ཡོང་ར་ལེ། གལ་ཏེ་ང་ཏང་ཏེ་བོ་ཞིག་མགྲོན་ལ་ཆ་ན་ང་ཏང་ཛང་ཞུ་ཅོ་ནོག་པ་ལེ། ཁོང་ནེ་ཌའི་རེཀ་ལི་ཟ་ནོག་ཟ་ན་ཟོ་མ་ཟ་ན་མ་ཟ། ཡང་ཞིག་པ་ཏེ་མ་རུཌ་ཅིག་ཨིན་ནོག་པ་ལེ། བཊ་ཨི་ཀ་ཏེ་ཨེ་ཊི་ཀེཊ་ནང་ཏེ་ཀལ་ཅར་བོ་མ་ནེ་མེད་པ་སང་ན་ང་ཏང་ཆུན་ནེ་བ་ལ་ཏེ་ཨེན་ཝའི་རོན་མེནཊ་མ་ནེ་གྲོ་མ་སོང་པ་སང་ན་ཧ་གོ་མེད་ཏེ་དུག་པ་ལེ། ཏེ་ཏེ་ཕི་ཡ་པ་རེ་མ་རུཌ་ཨ་མེ་རི་ཀ་ནུན་ཏེ་བོ་རེ་ཆ་ན་མ་རུཌ་ཐེ་ཏེ་དུག་ལེ། ཅི་ཟེར་ན་ཁོ་ན་ཅིག་ད་ང་ཏང་ཨེན་ཝའི་རོན་མེནཊ་ཏེ་ཝེ་ལུ་མེད་ཁན་ཨི་ཀ་ཝེསཊ་ཊེཇ་མ་མང་པོ་ཆ་ནོག་ལེ། གལ་ཏེ་རང་ཁར་ཇི་ཁམ་བུ་གང་ཟ་ན་ཁམ་བུ་10 བོ་ཝེསཊ་ཆ་འགྲོ་སམ་རག་ཅི་ཟེར་ན་མི་འུ་ནེ་ཨི་ཙམ་ཝེསཊ་ཊེཇ་ཡོད་ཀྱག་ལེ། ཨི་ཀ་ཨི་ཝན་ང་ཏང་ཨེག་ཛམ་པལ་ཞིག་ལྟ་ན་ཀུ་ཤུ་ཀི་ལོ་1་ཉོ་ན་ཏེ་ཀི་ལོ་2་པོ་པ་ལ་སི་ཊིག་ནང་པེ་ཀེཊ་ནང་ཊྲན་སི་པོར་ཊེ་ཤན་ནང་ཏེ་ཚང་མའི་ཝེསཊ་ཊེཇ་ཆ་ནོག་ལེ། ཏེ་ཕི་ཡ་ང་ཏང་ཁ་སྐད་ལེ་འུ་ནེ་ན་ཁ་སྐད་ང་ར་ཨིན་སི་ཌེནཊ་མང་པོ་ཐོང་ཤེས་ལེ། གེ་སཊ་ཧའུས་འུ་ནེ་ན་ཧོ་ཊེལ་འུ་ནེ་ན་ཨ་མེ་རི་ཀན་འུ་ནེ་ཡོང་ན་ཁོ་ནེ་མ་ནེ་མུན་ལ་ཨོར་ཌར་བཏང་། ཨོལ་དོ་ཁོ་ནེ་ལ་པེ་ནེ་ཀ་མི་མ་ནེ་མེད་ཀྱག་ལེ། པེ་ནེ་ཙ་བོ་གོས་ཁན་བཏང་ནོག། At the same time ང་ཏང་རི་སོར་སེས་པོ་ཝརལཌ་ཨོ་ཝར་ལི་མི་ཊེཌ་ཡོད་དེ་ནོག་པ་ལེ། ཁོང་ང་ཏེ་རི་ཡ་ལའི་ཟེ་ཤན་བོ་ཡོད་དེ་མི་ནུག་ལེ་ཀི་རི་སོར་སེས་སི་ཝེ་ལུ་བོ། ཅི་ཟེར་ན་ང་ཏང་ལེ་འུ་ནེ་ན་ཇེ་སེ་ཊོའི་ལེཊ་པེ་པར་ཨིན་འགྲོ་ལེ། མ་ཨི་ཀ་ཊོའི་ལེཊ་པེ་པར་བོ་ཡུས་ཅོ་ནོག་ལེ། མ་ནེ་རོལ་ནང་རོལ་ནེ་ཌེ་ལི་བེ་སིས་ཀ་ཚར་ཅིག་ང་ཏང་ལེ་ཙོགས་ཤིག་མ་ནེ་རེ་རེ་ཉི་མ་ནེ་ཡུས་ཅོ་མ་ནོག་པ་ལེ། ཏེ་ཨེག་ཛམ་པལ་ཅིག་ཨིན་ལེ། ཀ་བོ་ཨི་ཀ་ནེ་ཅུ་རལ་རི་སོར་སེས་སི་ཕི་ཡ་མ་ཏེ་ཨིན་ཏེ་དུག་ལེ། མི་འུན་ཅི་ཟེར་ཅེན་ད་ཨན་ཨ་ཝེར་ཟེར་ནང་མ་ཏེ་ཙམ་ཀོན་སརན་མེད་ཁན་ལེ། ཏེ་ཕི་ཡ་ཨེན་ཝའི་རོན་མེནཊ་རི་ལེ་ཊེཌ་ཅི་ཞིག་ལྟ་ན་ཨ་མེ་རི་ཀ་ནུན་ཏེ་ཙམ་སེན་སི་ཊིབ་མེད་ཏེ་དུག་ལེ། ཁ་སྐར་ཨེག་ཛམ་པལ་ཅིག་བཏང་ན་ཨི་ཀ་ནེ་ཀི་ལོ་1་གི་བཙོང་ཉོ་ཆ་ནང་ཀིར་མོ་60་70་ཕིའུལ་བཏང་སེ་མི་འུན་ཆ་ནོག་ལེ། ཌ་རའིབ་ཅོ་ལེ། ཅི་ཟེར་ན་ཨི་ཀ་པེ་ཊྲོལ་ལི་རིན་བོ་མ་ཁེ་མོ་ནོག་ལེ། ཨ་མེ་རི་ཀའི་ཌོ་ལར་ཀམ་པེར་ཅོ་ན་རྒྱ་གར་ནེ་ལི་ཊར་རི་ཧི་སབ་པེ་ནེ་ཌན་ཌ་ཁེ་ནོག་ལེ། མ་གར་མི་འུན་ནེ་ཅི་ཟེར་ན་ད་བེ་སིག་ཨིན་ཀམ་བོ་ཧའི་ནོག་ལེ། མ་གར་པེ་ཊྲོལ་ལི་རིན་བོ་རྒྱ་གར་ནང་ཌན་ཌ་ནོག་ལེ། ཏེ་བེ་སིག་ཀ་པེ་ཊྲོལ་མ་ཁེ་མོ་ནོག་པ་ཨི་ཀ། ཏེ་བས་ཇས་ཏེ་ཨི་ཀ་མི་འུན་ན་ཏེ་ཝེ་ལུ་ཡོད་ཏེ་མི་ནུག་ལེ། ཏེ་བོ་མ་ཡང་ཨན་ཕོར་ཅུ་ནེཊ་ཏེ་ཞིག་སམ་མ་རག། ཨི་བོ་ད་ངས་ང་རང་ཡང་ད་USA ལའིཕ་ནང་ཀ་ཟུག་གི་ངའི་སྐུལ་ཨེ་ཇུ་ཀེ་ཤན་འུན་ཚར་ཅོས་ལེ་ནེ་ལྡེ་ར་ལྡུན་ནེ་ལྡི་ལི་ནེ་ཏེ་ནེ་ཀ་ཟུག་གི་US ལ་ལེབས་ཏེ་ཚང་མའི་ངའི་ཨོ་ཝར་ཨོལ་སམ་རི་ཞིག་ཁ་སྐར་ཡང་སི་ཊུ་ཌེནཊ་ཚུ་ན་ངའི་ ཙམ་ཐུབ་ཉན་ན་ཀན་ཝེ་ཅོ་ཨིན་སམ། But again, ཨིན་ན་གལ་ཏེ་ཉེ་ཞ་རང་ངོ་ན་ཅི་ཀོ་ཤན་ཅིག་ཡོད་ན་པི་ལིས་ཉེ་ཞ་ཅི་དྲི་ཡ་ཟེར་ན་དྲི་ན་འགྲིག་ལེ། In fact, ཡང་སུ་ཀ་ཏོ་ངས་ཡང་གའི་ཌེན་སི་ཞིག་ཐོབ་ན་དགོས་ཨིན་སམ་ན་ངའི་ཨི་མེལ་ཚང་མ་I think སུ་དགོས་ན་ངས་ཨི་ཀ་བཀྲ་ཤིས་ལ་ཕུལ་ཨིན། ཁོང་ནས་ཀ་ནས་ནན་ན་ཡ་དེ་མ་ནས་ཌའི་རེཀ་ལི་ང་ཀོན་ཊེཀ་ཟེར་ན་འགྲིག། Otherwise, specifically ང་ལ་དྭགས་ཙོགས་ཤིག་ཨི་ཏེ་བང་མ་lower middle class family ཀ་ཟུག་ཞིག་ངའི་ཨ་མ་ངའི་ཨ་ཕ་ལེ་ངའི་བྲ་དར་སིས་ཊར་ནས་སེ་ཀྲི་ཕའིས་ཤིག་ཅོས་ཏེ་ཨི་ཟུག་ཇ་ག་ཞིག་ཀལ་ཏེ་དེ་རིང་ཁོང་ན་ཨི་ཟུག་ཊའིམ་ཞིག་ག་དགོས་ཤེས་ཆ་ཟ་ནས་མདུན་ལ་མེད་ན་ཏེ་བང་མ་ཨན་ཕོར་ཅུ་ནེཊ་ཅིག་ཚོར་ར་རག་ལེ། ཅི་ཟེར་ན་ཁ་སྐར་དང་དེ་ནས་པེན་ཌེ་མིག་ཊའིམ་ཞིག་ག་ཊེ་རེ་ཝལ་ཨང་ཅོ་མ་ཡ་ན་ནོག་པ་ལེ། གལ་ཏེ་རྒྱ་གར་ར་ཅི་ཏོང་ཞིག་ཆ་དགོས་ན་མ་ནས་ལག་པ་རྐང་པ་ཆག་ཁན་ཙོགས་གྱུར་ཏེ་ནོག་ལེ། But again, at the same point, གལ་ཏེ་ང་ཏང in terms of knowledge gain ཅོ་ཡོང་ན་དང་དེ་ནས་དུས་ལ་ཨི་ཌིས་ཊེན་སི་པང་དེ་ཙམ་མང་པེག་མ་ནོག་ལེ། ཞག་གཉིས་གསུམ་ཅིག་ཨིན་ན་ང་ཏང་ལེབ་ཉན་ཅེས་ཨིན་ནོག། But overall ལྟ་ན་US ལ་ལའིཕ་པོ་མ་ཊཕ་འདུག་ལེ། ཁ་སྐར་སི་ཊུ་ཌེན་ཊ་ནུ་ན་ཁོ་ཨི་ཀ་སུ་ཨི་པར་སུ་ཅོ་ཟེར་ན། But at the same time, challenge ཅིག་རང་ཨེག་སེབ་ཅོ་ཉན་ན sky is the limit ཨིན་ནོག་ལེ། ཨི་ཀ་མ་ལབ་རང་སུ་ཕ་རི་ཤི་ཡང་འགྲུལ་ལ་མ་ནོག། གཉིས་པ་རང་ཀེ་པེ་བི་ལི་ཊི་ཡོད་ན་ཨི་ཝན་མ་ལབ as a technician level ཀ་ནས་སི་ཊཱཊ་ཅོ་ན་རང་པྲོ་ཕེ་སར་ནང་ཌིན་ནང་ཅན་སི་ལར་ལེ་ཝལ་ཀ་ལེབ་ཉན་ཅེས་ཨིན་ནོག་ལེ། ལཱསྚ་ཀ་ངས་ཨེག་ཛེམ་པལ་ཅིག་བཏང་ན་ཀ་མི་བའི་ཨི་ PCR reaction དག་ས་ཉེ་ཞ་རང་འོ་ན་ཐུག་གི་ཡོད་ལེ། ཨི་ཀོ་ཝིཌ་19ནི་ཊེསྚ་ཅོ་ཁན་ནི་མ་ཤིན་བོ་སེཊ་ཨཔ་ཅོ་ཁན་ཏེ་བེ་སིག་ཀོན་སེབ་མི་ཀེ་རི་མུ་ལར་ཟེར་ནོག་ལེ། ཁོ་གོ་མ་ལེབ་ཊེག་ནི་ཤན་ཅིག་ཡོད་ཀྱག་ལེ། ཏེ་ནེ་ཁོའི་མི་འོ་ནེ་ཀ་ཟུག་གི་ལས་ཅོ་རུག་པེ་ཚང་མ་ལྟས་ཏེ་སྟིང་ནེ་ཁོ་རང་ཀེ་མིས་ཊྲི་ན་ཌིག་རི་ཞིག་ནན་ཏེ་ཏེ་ནེ་སྟིང་ནེ་ཁོའི་ཀམ་པ་ནི་ཞིག་ཇོའིན་ཅོས་ཀྱག། ཏེ་ནེ་ཡང་ཏེ་ཞིག་ཅོས་ཏེ་སྟིང་ནེ་ཁོ་མི་ནི་མམ་ཊའིམ་ཞིག་ན་ཁོ་ནོ་བེལ་པྲའིཛ་ཐོབ་ཁན་ནི་མི་ཞིག་ཨིན་ནོག་ལེ། ཏེ་ཕི་ཡ་ US ཙོགས་ཤིག་ལེབ་མ་ལབ་ in terms of opportunity, sky is the limit ཨིན་ནོག་ལེ། ཏེ་བོ་མ་པོ་ཟི་ཊིབ་པོའིནཊ་ཅིག་འདུག། But again, at the same time, you're away from your family, traditional knowledge མེད་ས་ཅིག་མི་འོ་ན་ཏེ་ཙམ་སོ་ཤལ་ཨིན་ཊར་ཨེག་ཤན་ཅིག་མེད་ས་ཅིག་ཏེ་ཞིག་ག་འདུག་དགོས་ས་ནོག་ལེ། ཨིན་ནའང་ངས་ཚང་མ་ཐུགས་རྗེ་ཆེ་ཞུ་ཨིན། ཏེ་ནེ་གལ་ཏེ་ཊའིམ་ཡོད་ན་ངས་རི་སརཆ་སི་སྐོར་ལའང་ཉུང་ཅིག་ཞུ་ཨིན། But again, ཡུ་ཀ་བཀྲ་ཤིས་ལ་ཌི་པེནཌ་ཨིན། And question answer བོ་ again ཁག་ཅན་ཅིག་ཨིན་ནོག། སུ་ཀོ་ཤན་ཨན་སར་ཅིག་ཀོ་ཤན་ཅིག་ཡོད་ན་ please go ahead. ངས་ཀོ་ཤན་ཡོད་ན་ཙམ་ཐུབ་རེ་ལེ་ཝེནཊ་ཨན་སར་བཏང་ཅེས་ཀོ་ཤིཤ་ཞུ་ཨིན། ཡ་ཌོག་ཊར་ས་བི་ལེ་ཡ་ལེ། ཏེ་ནེ་ཙེག་ཞིག་ན་ཟུ་ད་རི་སརཆ་སི་སྐོར་ཞིག་ཉུང་ཉུང་ཞིག་མ་ནེ་བྲིཕ་ལི་མོལ་ན་ཡ་ལེ། བ་ཀི་ཡང་ང་ཏང་སྟིང་མ་ནེ་ཡང་ང་ཏང་ཁ་སྐ་དག་ས་ཉེ་རང་མོལ་ང་ཏང་ལ་དྭགས་སི་མོང་གོ་ལོའིཌ་ནང་ཏེ་ནེ་ཧ་ནུ་སའིཌ་ལ་ང་ཏང་ཨ་རི་ཡན་ང་ཏང་ཡོད་དེ་ནོག། ཏེ་ཀ་ཉེ་རང་ཕྱག་ལས་མཛད་ཁན་ནོག། མ་ཨིན་ཊྲེསཊ་ཞིག་རག། ཏེ་བོ་ང་ཏང་སོ་སོ་སྟིང་མའི་ཀ་ང་ཏང་ལེག་ཅར་སི་རིས་སི་ནང་ཊེག་ནི་ཀལ་པཱརཊ་བོ་ང་ཏང་ལེག་ཅར་སི་རིས་ཤིག་ང་ཏང་ཏེ་བོའི་ནང་སོ་སོ་བོར་ཨིན་ཡ་ལེ། དག་ས་ཨིན་ན་ཟུ་ཉེ་རང་ཡང་ཕྲུ་གུ་ནེ་ཕི་ཡ་ཙེག་ཞིག་ཉེ་རང་ཀ་ཟུག་ཀ་ཟུག་ཞིག་ཕྱག་ལས་མཛད་པིན་ཡ་ཀ་ཟུག་ཀ་ཟུག་ཉེ་རང་ཨོ་པོར་ཅུ་ནི་ཊི་མཛད་ཏེ་སྐོར་ཙེག་ཞིག་བྲིཕ་ལི་མོལ་ལ་མཛད་ན། འོ་ཏེ་པོའིནཊ་པོ་ང་པད་མི་སོང་སོ་རི། སོ་ངས་ང་རང་རི་སརཆ་པོ་ད་ཙེ་ཅིག་བྲིཕ་ཨིན་ན་ཟེར་ན་ལེ། ངས་ genetic adaptation to high altitude ཀ་བོ་ང་ཏང་རྒྱུད་ཇིན་སི་ན་ཡོད་ཀ་བོའི་ཞག་སེ་ང་ཏང་རི་མཐོན་པོའི་ཀ་མ་ཨ་ཌེབ་ཊེཌ་ཡོད་ཡ་མ་འདུག་ཉན་ཅེས་སི་ཏེ་བོ་ངའི་མེན་ཐི་སིས་སི་ཊོ་པིག་པོ་ཨིན་པིན་ལེ། ཏེ་བོ་ན་ངས་ལ་དྭགས་སི་ཀ་ནུབ་ར་ནེ་བཏང་སེ་བྱང་ཐང་ནེ་བཏང་སེ་ཧ་ནུ་ནེ་ཕྱོགས་ཚང་མའི་ DNA sample analyze ཞུས་པིན། ཀ་བོ་ན་ང་ཏང་ཀ་ལཱ་སི་ཀ་ཏེ་ PhD ཊའིམ་མི་ཀ་ཅི་ཟེར་ན་ཏེ་ཙམ་ཅི་ཟེར་ན་ལི་མི་ཊེཌ་རི་སོར་སེས་ནང་ལི་མི་ཊེཌ་ཊའིམ་ནང་ཏེ་བོ་ན་ཏེ་ཙམ་ང་མང་པོ་ཅོ་མ་ཨིན། But still ཏེ་ན་ངའི་མེན་ཊོ་པིག་པོ་ angiotensin converting enzyme ཟེར་ཇིན་ཅིག་ཡོང་ནོག་ལེ། ཀ་བོའི་རོལ་པོ་བླཌ་པྲེ་ཤར་ནང་མ་ཏེ་ཡོང་ནོག་ལེ། པྲོ་མི་ནེནཊ་རོལ་ཅིག་ཐོན་ནོག། ཏེ་བོ་ན་མིའུ་ཊེ་ཤན་ཅིག་ཡོང་ནོག་ལེ། མིའུ་ཊེ་ཤན་མ་ལབ་ DNA ནང་ཅེན་ཇེས་ཅིག། ཏེ་མིའུ་ཊེ་ཤན་བོ་ལ་དྭགས་པ་ནང་ཡང་ lower altitude population ན་ཌིཕ་རེན་སི། ཏེ་ཌིཕ་རེན་སི་བོའི་ཇ་སེ་ང་ཏང་རི་མཐོན་པོའི་ཀ་དུག་ཉན་ཅེས་སི་ཀེ་པེ་བི་ལི་ཊི་དུག་ག་མི་ནུག་ཏེ་བོ་ངས་ཊེསཊ་ཅོས་པིན་ལེ། ཏེ་བས་ན་ཚང་མའི་སང་ཁག་ཅན་བོ་ཨིན་ནོག་རང་ཇེ་ནེ་ཊིག་བེག་གྲའུནཌ་བོ་རང་ཨེ་ཐི་ནི་སི་ཊི་བོ་ལེ། ཀ་བས་ན་ལ་དྭགས་སི་ན་ཁ་སྐར་ཧ་ནུ་ཕྱོགས་ལ་ས་ན་ཨེཐ་ནི་ཀ་ལི་མ་ཊོ་ཊ་ལི་ཌིཕ་རེནཊ་ཨིན་ནོག་ལེ། ཏེ་ན་ཙོགས་ང་ཏང་ཨིསྚ་བྱང་ཐང་ཕྱོགས་ལ་ཆ་ན་ཨེཐ་ནི་ཀ་ལི་མ་ཨེ་ཤི་ཡན་ཨིན་ནོག་ལེ། ཏེ་ན་ཙོགས་ཟངས་དཀར་ནང་ཀར་གིལ་ང་ཏང་ལེ་ཁ་ཏང་བོ་མ་མིགས་པོ་པུ་ལེ་ཤན་ཨིན་ནོག་ལེ། ཏེ་ནེ་ངའི་མེན་ཕོ་ཀས་པོ་ཏེ་ན་ཡོད་པིན་ཀི་ཀ་ཟུག་གི་ལ་དྭགས་སི་ཇེ་ནེ་ཊིག་སི་ཊྲག་ཅར་བོའི་ཇ་སེ་ལ་དྭགས་སི་པོ་པུ་ལེ་ཤན་བོ་རི་མཐོན་པོའི་ཀ་ཨེ་ཌེཔ་ཅོ་ཀ་ཟུག་གི་ཨེ་ཌེཔ་ཆ་རུག་ཏེ་ཡོད་པིན་ལེ། ཏེ་བོ་ང་ཏང་ཨི་ཝན་སི་ཊུ་ཌེནཊ་མན་པ་ཨི་ཝན་ལ་དྭགས་སི་ཀོ་མན་མི་ཡོང་ནེ་པེང་མ་ཨིན་ཊེ་རེས་ཊིང་ཨིན་ནོག་ཞིག་ཆེན་ཚང་མ་རག་ཅི་ཟེར་ན་ང་ཏང་རི་མཐོན་པོའི་ཀ་དུག་སྟེ་ཨེཊ་ལིསཊ་ནང་དེ་ནེ་ནིའུ་ཟི་ནང་མང་པོ་ཡོང་དུག། ཨི་ཝན་ལ་དྭགས་སི་ནང་ནིའུ་ཟི་མང་པོ་འགྲུལ་དུག་ལེ། ཀ་བོའི་ཇ་སེ་ཀོ་བིཌ་19 བོ་ལ་དྭགས་སི་ནང་མི་ཡོང་མ་པྲོ་ཊེག་ཊེཌ་ཅིག་ཨིན་ནོག་ཟེར་ཏེ། ད་ངས་ཏེ་བོའི་ཀ་ཨེཊ་ལིསཊ་100% ཡ་ཨི་ཝན་80-90% ཡ་50% ནང་ངས་པྲེ་ཌིག་ཤན་ཅིག་མ་ནེ་མི་ཏང་ལེ། ཅི་ཟེར་ན་མི་མང་པོ་ཏེ་བོའི་ཀ་ནེ་མ་ཀེ་ཞུ་ཨལ་ལང་ཆ་ཅེས་ཅིག་ཨིན་ནོག། ཅི་ཟེར་ན་དང་དེ་ནེ་དུས་པོ་ཁོ་རང་པེན་ཌེ་མིག་དུས་ཤིག་ཨིན་ནོག། ད་ཌི་ཟིས་སི་པེ་ཊརན་བོ་ཀ་ཟུག་ཞིག་ཆེན་ཏེ་ཅང་པ་ཏ་མེད་དེ་ནོག་ལེ། གཉིས་པ་དག་ས་ཌེ་ཊ་ཚང་མ་པུ་ར་ཨེགས་པློར་མ་ཅོ་ཨ་ནོག་ལེ། ད་པེ་པར་རུང་ཚུགས་པ་ཧའི་ཨོལ་ཊི་ཊུཌ་ཀ་ནེ་གཉིས་པབ་ལིཤ་སོང་ཏོག་ལེ། ཅིག་ཅིག་སའུཐ་ཨ་མེ་རི་ཀ་ནེ་ཅིག་ཅིག་ཊི་བེཊ་ནེ་ལེ། རྒྱ་མི་སེམ་པལ་ལི་ཨེ་ན་ལའིཛ་ཅོས་ཀྱག། ཀ་བོའི་ནང་ཁོང་ནེ་ཏེ་ན་ཕའིན་ཌིང་དུག་ཀི་ཧའི་ཨོལ་ཊི་ཊུཌ་པོ་པུ་ལེ་ཤན་ཨིན་ན་མི་ལེས་དེན་ 10% བོ་ཨིན་ན་ཝེན་ཊི་ལེ་ཊར་རི་ཀ་ཏང་གོས་ཏོག། ཀ་བོའི་ནང་མི་ཅིག་ཅིག་ཡང་མོར་ཊེ་ལི་ཊི་བོ་མི་ནུག་ཟེར་ཏེ་ནོག་ལེ། མི་ཅིག་ཅིག་ཡང་ཨིན་ན་ཀོ་བིཌ་ཨེ་ཇ་སེ་ཤི་ཆ་ཅིག་མ་ནེ་མ་སོང་ཟེར་ཏེ་ནོག་ལེ། ད་ང་ཏང་ཏེ་བོ་ཏེ་བོའི་ཀ་ནེ་ཨི་ཀོན་ཀླུ་ཞན་བོ་ཕིང་མ་གོས་ཀི་ང་ཏང་རི་མཐོན་པོའི་ཀ་དུག་སྟེ་ང་ཏང་པྲོ་ཊེག་ཊིབ་ཨིན་ནོག། མཱསཀ་མ་ཏག་ག་ཆེན་མ་ནེ་སོ་ཤལ་གེ་ދར་རིང་ཅོ་ཏེ་བོ་མ་ནེ་ཁྲིག་ཅིག་མ་ནོག་ལེ། ཨེཊ་ལིསཊ་དང་དེ་ནེ་ཊའིམ་མི་ཀ། But at the same time ང་ཏང་ཨེན་ཝའི་རོན་མེན་ཊ་ལི་ལྟ་ན་ང་ཏང་ཧའི་ཨོལ་ཊི་ཊུཌ་ཡ་ནི་ལོ་ཨོག་སི་ཇན་ནི་ཏེ་བོ་ཞིག་ན་དུག་སེ་ནོག། ཀ་བོའི་ཇ་སེ་ང་ཏང་ལང་བོ་སི་ཊར་ཊིང་ནེ་ཕར་ལ་མ་སི་ཊྲེས་ཕུལ་ཀོན་ཌི་ཤན་ན་ལུས་ས་ནོག་ལེ། ཏེ་ནེ་ཀོ་བིཌ་19 ནི་མེན་ཨིན་ཕེག་ཤན་བོ་ཁོ་རང་ཌའི་རེཀ་ལི་ལང་ཟེར་ག་ཨིན་ནོག། So probably there may be མ་ལབ་མ་ཅན་སི་ཉུང་ཅིག་ཡོང་སྲིད་ཅེས་སང་ཨིན་ནོག་ལེ། ཀི་ང་ཏང་མི་ནི་མམ་པྲོ་ཊེག་ཊེཌ་ཅིག་ཡོད་དོ། བཊ་དག་ས་ཊི་བེཊ་ན་སི་ཊ་ཌི་ཅོ་ཁན་བོ་མི་100ཞིག་ག་མ་ནེ་མ་ཅོས་ཏོག་ལེ། ཀ་བོའི་ནང་ནེ་མི་འགའ་10ཞིག་ཝེན་ཊི་ལེ་ཊར་ག་ཏང་གོས་ཀྱག་ལེ། ཀ་བོ in terms of human subject sampling ཨིན་ན་མ་ཝིཀ་ཐན་ནོག་ལེ། གལ་ཏེ་ཧིའུ་མན་ཨིན་ན་ཊྲའི་ཡལ་ཅིག་ཅོ་ན་མི་1000ལ་ཁོ་ན་ཊེསཊ་ཅོས་ཏེ་མ་ནེ་ང་ཏང་ཀོན་ཀླུ་ཞན་ཅིག་ཕིང་ཉན་ན་མ་ནོག་པ་ལེ། མ་གར་ང་ཏང་ནིའུ་ཟི་ཨིན་ན་ཏེ་བོའང་ལྟན་དུག་པ་ལེ་ཀི་མི་འགའ་100ཞིག་གི་སེམ་པལ་བོ་ཊེསཊ་ཅོས་ཏེ་མི་ཡོང་པྲོ་ཊེག་ཊེཌ་དུག་ཟེར་ཏེ། མ་ཏེ་བོ་ཅི་ཅིག་ང་ཏང་ཨེ་བོའིཌ་མ་ལབ་ཨེག་སེཔ་ཅོ་མ་གོས་ལེ། ཨེཊ་ལིསཊ་ང་ཏང་དང་དེ་རིང་ཊའིམ་མི་ཀ། ཏེ་གཉིས་པ་བོ་ངའི་རི་སརཆ་རི་ལེ་ཊེཌ་ལྟ་ན་ངའི་ཧའི་ཨོལ་ཊི་ཊུཌ་ལ་དྭགས་མན་པ་ཨི་ཀ་US ལ་ཡོངས་ཏེ་ངའི་ཡང་པོ་པུ་ལེ་ཤན་མང་པོ་སི་ཊ་ཌི་ཅོས་པིན་ལེ། ཏེ་ནང་ནེ་སའུཐ་ཨ་མེ་རི་ཀ་པེ་རུ་ཟེར་ས་ནོག་ལེ། ཀ་རུ་མི་ཡོང་ལ་དྭགས་སི་སང་མཐོ་བ་དུག་ག་ནོག་ལེ། ཨོལ་ཊི་ཊུཌ་4000 རི་ཀ་དུག་ག་ནོག། མ་གར་ཁོང་ཏེ་ཀ་སིརཕ་ལས་ཅོ་བ་མ་དུག་ག་ནོག་ལེ། མའི་ནིང་ཡོད་ཀྱག་པ། ཀོལ་མའི་ནིང་ནང་གོལཌ་མའིན་ཡོད་ཀྱག་ལེ། ཀོ་པར་མའིན་ཁ་སྐར། ཏེ་ན་ལས་ཅོ་བ་མང་པོ་དུག་ག་ནོག་ལེ། ཏེ་གསུམ་པ་བོ་ངའི་ཨིན་ན་ཀིར་གིས་སི་ཐན་ཟེར་ཏེ་ཀ་བོ་ན་ང་ཏང་ལ་དྭགས་སི་རྒྱུད་ཁོ་རང་ནོག་ལེ། ཨི་ཝན་ཁོང་ནེ་ང་ཏང་སྔན་མའི་ཀལ་ཅར་བོ་ལ་དྭགས་སི་མང་ཆེ་སེན་ཊྲལ་ཨེ་ཤི་ཡ་ནེ་ཡོངས་སེ་ནོག་ལེ། ཏེ་ཕི་ཡ་ང་ཏང་ in terms of genetics ལྟ་ན་ལ་དྭགས་སི་ན་ in terms of genetic heterogeneity མ་ལབ་མིགས་ཅར་ལྟ་ན་སེ་ཀེནཌ་ནམ་བར་ག་ཐན་ནོག་ལེ་ཝརལཌ་ན། ཅི་ཟེར་ན་ལ་དྭགས་པོ་ཀོན་ཕུ་ལུ་ཨེནས་པཱརཊ་ཅིག་ཨིན་ནོག་ལེ། ཀ་རུ་ཨིསྚ་ནང་ཝེསྚ་ཉིས་ཀ་འཛོམས་མ། ཨིསྚ་ཕྱོགས་ནེ་ཨེ་ཤི་ཡན་པོ་པུ་ལེ་ཤན་ང་ཏང་མིག་ཚིལ་རིགས་སུན། ཝེསྚ་ཕྱོགས་ནེ་ཡུ་རོ་པི་ཡན་པོ་པུ་ལེ་ཤན་ཨིན་ན་སེན་ཊྲལ་ཨེ་ཤི་ཡན་པོ་པུ་ལེ་ཤན་ཀ་བོ་ཨིན་ན་རྒྱ་གར་པ་ཙོགས་སུན། ཏེ་ནེ་གསུམ་པ་ཨིན་ན་སའུཐ་ཕྱོགས་ནེ་རྒྱ་གར་ཕྱོགས་ནེ་ཡོད་དེ་ནོག། ཏེ་ཕི་ཡ་ in terms of genetic heterogeneity མ་ལབ་རྒྱུད་དེ་ན་ལྟ་ན་ལ་དྭགས་པོ་མ་ནེ་ཨི་ཝན་ཨ་ཡ་བ་ལ་ལྟ་ན་མ་ན་གདོང་ཡོད་ལེ། མ་མིག་ཚིལ་ཅིག་མ་ང་ཏང་མེ་མེ་ཨ་བི་རིགས་ཀྱི་ཇེ་ནེ་ཊིག་ཨེགས་པྲེ་ཤན་ཆ་ནོག་པ་ལེ། ཏེ་བོའི་ཕི་ཡ་ཇེ་ནེ་ཊི་ཀ་ལི་ང་ཏང་མ་ཝེལ་ཐི་ཨིན་ནོག་ལེ། ང་ཏང་མིའི་རྒྱུད་པོ་ཁོ་རང་མ་ཝེལ་ཐི་ཐེ་ཧྲི་ཅེས་ནོག། ཅི་ཟེར་ན་མ་མི་སྣ་མིན་སྣ་ཚོགས་ཡོད་དེ་ནོག། ཇེ་ནེ་ཊི་ཀ་ལི་ཕི་ཟི་ཀ་ལི་ཨ་པི་རེནས་ཕི་ནོ་ཊའིཔ་ཀ་ལི་ང་ཏང་མིག་ཚིལ་ལི་མ་རིགས་མཐོང་ཅེས་མ་ནེ་མ་ཝེ་རའི་ཊི་ཡོད་དེ་ནོག། मगर इ साउथ अमेरिका पो जेनेटिकली मा हेटेरोजेनस इनोक, मा होमोजेनस इनोक ले, खोन मा नेटिव इंडियन ए ग्युत पो। ङे यंग पॉपुलेशन चिक चिक इथियोपिया का अफ्रीका ने स्टडी चोस पिन ले। ते ङे लास्ट पो ता ब्रीफली छंग मा जू ना, ङे इ पॉपुलेशन उन कने ङे ठाक सैंपल बो ख्योंसे, ङे खोने डीएनए पूरा, DNA whole genome बो सीक्वेंस चोनोक ले। मतलब ह्यूमन ए कलते होल जीनोम बो सीक्वेंस चोना around 300 billion letters यत क्या ता रॉ वर्ड नलताना। त्यो ता इका कलते स्क्रीन शेयर चोना ङे ब्रीफली ङे इजुक सिक मियु ना हागो वाला। ङे ཉན་ཅེས་ཡིན་ནོ། ཡིན་མི་ཡ་ནོ་ཡ། ད་ཅང་མེད་ད་ངས་ཨིན་ན་ཟུག་གི་ཨེགས་པི་ལེན་ཅོ་ན་ང་ཏང་གལ་ཏེ་ཨི་ཀ་ནས་ཨི་པགས་པ་ཞིག་ཆུན་ཞིག་བཀོག་ན་ཡ་ལེ། དེ་བས་ན་སེལ་མ་ནས་ནོན་སའིན་ཊི་ཕིག་བེག་གྲའུན་ཌ་ན་ཡོད་མཁན་ན་ངས་བྲིཕ་ལི་ཟེར་ལེ། སེལ་སི་ནང་ནས་ང་ཏང་སེལ་སི་ནང་ནས་ངས་ DNA བོ་ཨེགས་ཊྲེཀ་ཅོ་ནོག་ལེ། དེ་ནས་དེ་ DNA བོ་ང་ཏང་མེན་ད་ཅི་ཟེར་ཅིན་ལ་མི་འུ་ནས་བིལ་ཌིང་བློག་པོ་ཁོ་རང་ང་ཏང་ཀོཌ་པོ་ཁོ་རང་ཡིན་ནོག་ལེ། ཀ་བོ་བེ་སིས་ང་ཏང་གདོང་པོ་ཨི་ཟུག་ཞིག་གྱུར་ར་མིག་པོ་ཨི་ཟུག་ཞིག་གྱུར་ར་ཁ་བོ་ཨི་ཟུག་ཞིག་གྱུར་ར་དེ་ཚང་མ་དེ་ཀོཌ་ན་ཡོད་དེ་ནོག་ལེ། དེ་ཀོཌ་པོ་ང་ཏང་ལ་དྭགས་སི་པོ་པུ་ལེ་ཤན་ཡ་བོད་རིགས་ཟེར་ནང་ཡ་ཊི་བེ་ཊན་ཨོར་ཨེ་ཐི་ནི་ཀ་ལི་ཊི་བེ་ཊན་ཟེར་ནང་དེ་བོ་ནང་ཡང་ rest of the global population ན་ཅི་ཌི་ཕ་རེནས་འདུག་དེ་བོ་ལྟ་ལེ། དེ་བས་ན་ངས་ཨི་ཐི་ཡོ་པི་ཡན་པོ་པུ་ལེ་ཤན་སི་ཊ་ཌི་ཅོས་མི་ལེ། ཀ་བས་ན་ཨི་ཐི་ཡོ་པི་ཡ་ཨ་ཕི་རི་ཀའི་པོ་པུ་ལེ་ཤན་ཅིག་ཡིན་ནོག་ལེ། ཁོང་ནི་ངས་ DNA པུ་ར་ཧོལ་ཇི་ནོམ་སི་ཀུན་སི་སི་ཊ་ཌི་ཅོས་ཏེ་ཁོང་ནི་ན་ང་ཇིན་ཅིག་ཅིག་ཐོབ་ལེ། ཀ་བོ་ངའི་ས་བི་ལིག་གི་ན་ཊེསི་ཊ་ཅོས་པིན་ལེ། ཀ་བོ་ས་བི་ལིག་གི་ན་ས་བི་ལིག་ནང་རང་ངུ་ཚང་མའི་ན་ང་ཏང་ཇིན་སི་པོ་མ་ཨི་ཟི་ལི་དང་དེ་ན་མེ་ནི་པུ་ལེཊ་ཅོ་ཉན་ནོག་ལེ། ཨི་ཇིན་སི་ཚང་མ་ས་བི་ལིག་གི་ན་མ་ཇིན་སི་ཁོ་རང་མེད་མཁན་ཅོས་པ་སང་ན་ཁོའི་ཞག་སྟེ་དེ་བས་ན་ཅི་ཨེ་ཕེཀ་ཊ་ཆ་རུག་དེ་ཚང་མ་ལྟ་ཉན་ཏེ་ནོག་ལེ། དེ་ནས་ངས་ཨི་ང་ལ་ཨི་ཨི་ཐི་ཡོ་པི་ཡན་པོ་པུ་ལེ་ཤན་ཀ་བོ་ང་ཏང་ནང་ཙོགས་རི་མཐོན་པོའི་ཀ་འདུག་ནོག་ལེ། དེ་པོ་པུ་ལེ་ཤན་ནི་ DNA བོ་ཧོལ་ཇི་ནོམ་སི་ཀུན་སི་ཅོས་ཏེ་པུ་ར་ DNA བོ་མ་ཨི་ན་ཨིན་ཊེན་སིབ་ཀམ་པིའུ་ཊེ་ཤན་ཀམ་པིའུ་ཊར་རེ་དེ་ན་ཀལ་ཀུ་ལེ་ཤན་ཀམ་པེར་མང་པོ་ཆ་ནོག་ལེ། ཅི་ཟེར་ན་ཨི་ཌེ་ཊ་བོ་ང་ཏང་ནོར་མལ་ཀམ་པིའུ་ཊར་རེ་ཀ་པྲོ་སེས་ཅོ་ཅེས་པོ་མ་མང་པོ་ཡིན་ནོག་ལེ། མེད་ཀྱ་ཨིན་ན་ད་ལོ་གོ་ར་ནོག་ཨི་ཀམ་པིའུ་ཊར་རེ་ཀ་རན་ཅོ་ན། དེ་ནས་འོ་དེ་རན་ཅོས་ཏེ་ང་ཇིན་སི་15 ཞིག་ཐོབ་ལེ། ཀ་བའི་ནང་ནས་ཇིན་སི་ཅིག་ཅིག་པོ་ང་ཡ་ས་བི་ལིག་ག་ཊེསི་ཊ་ཅོས་པིན། དེ་ཇིན་སི་པོ་གལ་ཏེ་ང་ཏང་ཡ་ས་བི་ལིག་ག་ན་དེ་ཇིན་སི་ང་ཏང་གཟུགས་པོའི་ན་ཅི་ཞིག་ཡོད་ན་དེ་བའི་ཕང་ཤན་ཞིག་མ་ནང་ཡོང་སྲིད་ཡོད་དེ་ཡིན་ནོག་ལེ། མ་ལབ་ཅི་ཟེར་ན་ང་ཏང་དེ་ཊེག་ནོ་ལོ་ཇི་བོ་མེད་དེ་ནོག་ཀ་བོ་ཞག་སྟེ་དེ་ཀ་བའི་དེ་བའི་ཕང་ཤན་བོ་ཨེགས་པི་ལོར་ཅོ་ཉན་ཡིན། མ་གར་དག་ས་ཀ་བོ་ནས་ཕང་ཤན་བོ་ནོན་ཡོད། དེ་འུན་ང་ཏང་ས་བི་ལིག་འུན་དེ་འུན་རང་འུན་ན་ཊེསི་ཊ་ཅོས་ཏེ་དེ་འུན་ནས་ཕང་ཤན་འུན་ཅི་ཁོང་ནས་ན་ཨི་ཇིན་སི་པོ་གལ་ཏེ་ང་ཏང་མང་པོ་ཅོ་ན་ཉུང་ཅོ་ན་ཅི་ཕ་རག་ཆ་རུག་དེ་ལྟ་ཉན་ཅེས་ཟེར་ནོག་ལེ། ད་ངས་ཇསཊ་ཨེག་ཛམ་པལ་ཅིག་བཏང་ན་ཇེ་སེ་ང་ཏང་ BP ཧའི་ཆ་ཁན་འུན་ན་ང་ཏང་ཨེ་སི་ཨིན་ཧི་བི་ཊར་བཏང་ནོག་ལེ། ཨེ་སི་ཨིན་ཧི་བི་ཊར་མན་ཅིག་ཡིན་ནོག་ཀ་མན་པའི་ཨི་ཇིན་ཅིག་ཅིག་པོ་ཉུང་ཅོ་ནོག་ལེ། ང་ཏང་མན་ཅིག་ཟ་ན་ཨིན་ན་ཟུག་ང་ཏང་ཅོག་ཅིག་ཟ་ནང་ཁོ་ཕི་ལོག་གི་ཐལ་བེག་ཟ་ནང་དེ་བོ་ཕི་ལོག་གི་མེ་ཊི་རི་ཡལ་ཚང་མ་དེ་བས་ང་ཏང་ཨེ་ཕེཀ་ཊ་ཅིག་གི་མེ་ཀ་ནི་ཛམ་ཅིག་ཡོང་དགོས་པ་ལེ། དེ་བོའི་ཀེ་མི་ཀལ་སི་ཊྲག་ཅར་བོ་ཚང་མ་ཨི་ཟུག་ཞིག་ཡོད་ཀྱག་ཀ་བོ་ཨེ་སི་ང་ཏང་ཨི་ཇིན་བོ་ང་ཏི་གཟུགས་པོའི་ན་ཡོད། དེ་བས་ཇ་སྟེ་ང་ཏང་ BP ཧའི་ཆ་ནོག་ལེ། དེ་ན་བས་ཇ་སྟེ་ང་ཏང་ཧའི་ཨོལ་ཊི་ཊུཌ་ཀ་ང་ཏང་ཅིག་ཅིག་བླཌ་པྲེ་ཤར་རི་ལེ་ཊེཌ་དེ་ཨི་ཤུ་ཚང་མ་ཡོང་སྲིད་ཅེས་ནོག་ལེ། ང་ཏང་ BP ཆ་ན་ཨི་ཨེ་སི་ཨིན་ཧི་བི་ཊར་དུ་མན་ཅིག་ཌི་ཛའིན་ཅོས་ཀྱག་ཀ་བོ་ཨི་ཨེ་སི་ཕང་ཤན་བོ་ཁོ་རང་བློག་ཅོས་ཏང་ནོག་ལེ། དེ་བོ་བློག་ཅོས་པ་སང་ད་ཨི་ཨེ་སི་པོ་ཀ་བོ་ན་ཨེ་ཕེཀ་ཊ་ཅོ་ཉན་དེ་བོ་ཅོ་མ་ཉན་པ་སང་ན་ཁོའི་ཨེ་ཕི་ཤེན་སི་བོ་ཉུང་ཅོ་ནོག་པ་ལེ། དེ་ན་ཙོ་ང་ཡ་ཇིན་ཅིག་ཐོབ་ལེ་ཀ་བོ་ཨེན་ཌོ་ཐི་ལིན་རི་སེབ་ཊར་ཅིག་ཟེར་ནོག་ལེ། ཀ་བོ་ང་ཏང་ཨིན་ན་ BP ན་ཨིན་བོལབ་ཨིན་ནོག་ལེ། དེ་བོ་ང་ཡ་ས་བི་ལིག་གི་ན་ཉུང་ཅོས་པིན་ལེ། ད་ཅིག་ཅིག་ཨིན་ནོག་པད་ལེ་མེད་ཁན་ཅོ་ཅེས། དེ་བོ་མེད་ཁན་ཅོ་ན་ས་བི་ལིག་པད་ཅི་ཟེར་ན་ང་ཏང་གཟུགས་པོའི་ན་ཅི་ཇིན་ཅིག་ཡོད་ན་དེ་བོ་ཕང་ཤན་ཅིག་མ་ནང་ཡོད་དེ་ནོག་ལེ། ཁོ་ཉུང་ཅོ་ན་མང་པོ་ཅོ་ན་ཁོ་རང་ཊའིམ་ཅིག་ག་ཡོད་ཨི་བོ་ན་ཊེམ་པོ་རལ་ནང་སི་པེ་ཤལ་ཨེགས་པྲེ་ཤན་ཟེར་ནོག་ལེ། ཀ་བོ་ན་ཇིན་ཅིག་ཅིག་མི་ཚེ་ཌོར་མེནཊ་ལུས་ས་འགྲོ། མ་གར་ཟུར་མོ་གྱོང་ད་ནི་དེ་ཇིན་བོ་ཨེག་ཊི་ཝེཊ་སོང་སྟེ་དེ་ཟུར་མོ་ན་ཕའིཊ་ཅོ་ཅེས་པའི་ཨེག་ཊི་ཝེཊ་ཆ་ནོག་ལེ། དེ་པའི་ཇིན་ཅིག་ ཇིན་ཅིག་ཅིག་ཀ་བོ་ཐྲུ་ཨའུཊ་ལའིཕ་ཡུས་ཅོ་ནོག་ལེ། ཀ་བོ་ཇེ་སེ་ཧའུས་ཀི་པིང་ཇིན་ཡང་ནོག། ཀ་བོ་ང་ཏང་དེ་བེ་སིག་ཕང་ཤན་སེལ་བོ་ཨོག་སི་ཇན་ནན་ཏེ་ཏེ་བོ་མེ་ཊ་བོ་ལིག་པྲོ་སེས་ཅོ་ཅེས་ནང་ཏེ་ཚང་མ་ཀ་ཡུས་ཅོ་ནོག། ཏེ་ཕི་ཨི་ཨེན་ཌོ་ཐེ་ལིན་རི་སེབ་ཊར་བོ་ངའི་ཙེ་ཅིག་ཉུང་ཅོས་པིན་ལེ། ཕེད་ཅོས་པིན་ལེ་ལེ་ཝེལ་བོ་ས་བི་ལི་གན། ཏེ་བོ་ཕེད་ཅོ་ན་ས་བི་ལི་གུན་ལོ་ཨོག་སི་ཇན་ནི་ཀ་བོར་ན་མ་ནེ་ཁོ་ནེ་ཨེ་ཕི་ཤེན་སི་རྒྱལ་ལ་ལུས་དུག་ལེ། ད་ཏེ་བོའི་ཀ་ནེ་ཀོན་ཀླུ་ཞན་ཏེ་བོ་སོང་ལེ་ཀི་ང་ཏང་ངའི་ཨི་ཨི་ཐི་ཡོ་པི་ཡན་པོ་པུ་ལེ་ཤན་སི་ཊ་ཌི་ཅོ་ཁན་བོའི་ཏེ་ཇིན་བོའི་བཞག་སྟེ་ཁོང་ཏེ་ཧའི་ཨལ་ཊི་ཊུཌ་ཨེན་ཝའི་རོན་མེནཊ་ནི་ན་མ་གྲངས་པོ་དུག་ཉན་ཏེ་ནོག་ལེ། ཏེ་ཕི་ང་ཏང་མེ་ར་ཐོན་ཅི་ཞིག་གི་ན་ལྟ་ནང་ཨི་ལོང་ཌིས་ཊེན་སི་ར་ནར་རུན་མང་ཆེ་ཨིན་ན་ཨིསཊ་ཨ་ཕི་རི་ཀན་ཨི་ཐི་ཡོ་པི་ཡན་རུན་མང་ཡོང་ཅན་ལེ། ཅི་ཟེར་ན་ཁོང་ནེ་མ་ལབ་ཨི་ཨེ་ཕི་ཤེན་སི་ཧར་ཌ་ཏེ་ཅི་ཟེར་ཅན་ལེ་ཀེ་པ་སི་ཊི་ནང་ད་ཊེག་ནི་ཀལ་ཊརམ་བོ་ད་ཡང་ཅིག་ཨིན་ནོག་ལེ། ཏེ་བོའི་ཨེན་ཌུ་རེན་སི་བོ་ཝར་ཌ་ཨེན་ཌུ་རེན་སི་བོ་མ་རྒྱལ་ལ་ཡོང་ང་ནོག་ལེ། ཏེ་ཇིན་བོ་མི་ནི་མམ་ལེ་ཝེལ་ལི་ཀ། ཏེ་བོ one of the major findings ཡོད་པིན་ལེ། ཀ་བོ་ཨི་སའེན་ཊི་ཕིག་ཇར་ནལ་ཅིག་ཨིན་ན་པབ་ལིཤ་སོང་ཨིན་ཡུ་ཨེས་ཨིན་ན་ནིའུས་ཝིག་ཨིན་ན་མང་པོ་ཡོངས་ལེ། ཏེ་ནེ་སེ་ཀེནཌ་བོ་ལོ་གཉིས་སི་སྔ་ལ་ཡང་ངའི་ཨི་སའུཐ་ཨ་མེ་རི་ཀའི་པོ་པུ་ལེ་ཤན་ཅིག་པུ་ར་ཧོལ་ཇི་ནོམ་སི་ཀུན་སི་ཅེག་ཅོས་པིན། ཡང་ཁོང་རི་མཐོན་པོའི་ཀ་དུག་ཁན་ནོག་ལེ། ཏེ་ནེ་ཁོང་ནེ་ཌི་ཨེན་ཨེ་ཁོང་ནེ་ན་ང་ཏང་བྱང་ཐང་ནང་ཨི་ཌི་ཟིས་བོ་མ་མང་པོ་ཡོང་ནོག་ལེ། ཀ་བོ་ན་ཁྲག་པོ་ང་ཏང་རི་མཐོན་པོའི་ཀ་ཆ་ན་ཨོག་སི་ཇན་བོ་ཉུང་སོང་པ་ཁྲག་པོ་མ་སྐན་ཏེ་ཆ་ནོག་ལེ། ཅི་ཟེར་ན་ང་ཏང་ཨོག་སི་ཇན་བོ་ཨི་ཀ་ནེ་སྣ་ཁུང་ནེ་ལངས་ནེ་ཁུར་ཏེ་ཁྱེར་ཁན་བོ་ཁྲག་ཡོང་ནོག་ལེ། ད་ཏེ་ཁྲག་ཨོག་སི་ཇན་བོ་ཉུང་སོང་པ་ཁྲག་པོ་མ་སྐྱོན་ཆ་ནོག་ལེ། ཏེ་བོའི་ཁྲག་པོ་ང་ཏང་ཁ་སྐ་བྱང་ཐང་འོ་ནེ་ན་གོར་ཟོག་ཡུལ་འོ་ནེ་ན་ཁྲག་པོ་མ་སྐན་ཏེ་ཡོང་ནོག་ལེ། མི་འོ་ནེ་ན་ཨེ་ཝ་རེཇ་འོ་སང་། ཏེ་བོའི་བཞག་སྟེ་ང་ཏང་སྙིང་ངི་ཟུར་མོ་ནང་མཐོང་མིག་གུན་དམར་པོ་ཆ་ཅེས་སི་ཁ་ཚང་མ་སྔོན་པོ་ཆ་ཏེ་ཚང་མ་ཏེ་ན་བོའི་སིམ་ཊམས་ཡོང་ནོག་ལེ། ཏེ་བོ་ང་ཏང་ཨིན་ན་ཊི་བེ་ཊན་ཨེ་རི་ཡ་ན་ཨིན་ཏེ་ཟུར་མོ་རི་ལེ་ཊིབ་ལི་ད་རུང་མང་པོ་ཞིག་མ་ནོག་ལེ། ཅི་ཟེར་ན་ང་ཏང་ in terms of adaptation མ་ཨེཌ་ཝན་སི་ཐེ་ནོག་ལེ། འོ་སའུཐ་ཨ་མེ་རི་ཀ་ནང་ནེ་ན་ཨི་བོ་མ་ཡོང་ནོག་ལེ། མ་སུ་སུ་སི་ཊ་ཌི་ན་ཨོལ་མོསཊ་30%་མ་ལབ་བརྒྱའི་རྒྱབ་ནེ་མི་འགའ་30་བ་ཨི་ཟུར་མོ་དུག་ཟེར་ནོག་ལེ། ད་པྲོབ་ལེམ་ཏེ་ཡོང་ནོག་ཀི་གལ་ཏེ་ཏེ་ཟུར་མོ་གལ་ཏེ་ང་ཏང་ཊ੍ರೀཊ་མ་ཅོ་ན་ཏེ་བེསཊ་ཊ੍ರೀཊ་མེནཊ་ཏེ་ན་ཁྲག་པོ་འཐེན་ཏེ་ཕིངས་ཏེ་ཕིང་ཅེས་ཤིག་མ་ནེ་ཏེ་བ་ཅང་ནེ་ཅུ་རལ་མེ་ཌི་སིན་ཅིག་མ་ནེ་མེད་ཀྱག་ལེ། ཏེ་ཕི་ཡ་ཨི་པོ་པུ་ལེ་ཤན་བོ་མ་ཨིན་ཊརམས་ཨོཕ་ཁོང་ནེ་ལཱས་ཅོ་ཅེས་མོར་བི་ཌི་ཊི་མོར་ཊེ་ལི་ཊི་ན་མ་ཧའི་ཨེ་ཕེཀཊ་ཨིན་ནོག་ལེ། ཏེ་ངའི་པུ་ར་ཌི་ཨེན་ཨེ་སི་ཀུན་སི་ཅོས་ཏེ་ལྟས་པིན། ཏེ་བོ་ལྟས་པ་སང་ན་ཁོང་ནེ་ཌི་ཨེན་ཨེ་ན་ཇིན་ཅིག་ཅིག་དུག་ལེ། ཀ་བོའི་བཞག་སྟེ་ཨི་ཁྲག་པོ་མ་ཧའི་ཆ་རུག་ལེ། ཨིན་ན་ཟུ་ནོར་མལ་ཀོན་ཌི་ཤན་ཨིན་ན་ཁོང་ནེ་བླ་ཌ་ཁྲག་པོ་གལ་ཏེ་ལོ་ཨལ་ཊི་ཊུཌ་ཀ་ཁྱོང་ན་ཁོང་ནེ་ཁྲག་གི་ལེ་ཝེལ་པོ་ནོར་མལ་ལུས་དུག་ལེ། གལ་ཏེ་ཁོང་ལོ་ཨོག་སི་ཇན་ཅིག་ན་བཏང་ན་ཏེ་ནེ་ཁོང་ནེ་ཁྲག་པོ་མ་ནེ་ཀ་བོ་ཨིན་ན་ང་ཏང་མགོ་སེར་མི་ཞིག་རི་མཐོན་པོའི་ཀ་ཁྱེར་བཏང་ན་ཁོང་ནེ་སང་ཉིས་ལྡབ་པྲོ་ཌིའུས་ཅོ་རུག་ལེ་ཨི་མི་འོ་ནེ་ན། ད་ང་ཏང་ལྟ་ཨིན་ན་ཟུག་གི་ལྟ་ན་ཏེ་བོ་མ་ཨེ་ཌེབ་ཊེ་ཤན་ཅིག་ཨིན་ནོག་ལེ། ཅི་ཟེར་ན་གལ་ཏེ་ང་ཏང་ཨི་ཀ་ནེ་མགོ་སེར་ཅིག་མི་ནང་ཡང་ཨི་ནེ་ཊིབ་ཨིན་ན་སའུཐ་ཨ་མེ་རི་ཀན་ཅིག་རི་མཐོན་པོའི་ཀ་ཆ་ན་ཀ་བོའི་ཁྲག་པོ་མ་མགྱོགས་པ་པྲོ་ཌིའུས་ཆ་ཏེ་བོ་མ་ཨེ་ཕི་ཤེནཊ་ཡོང་དགོས་པ་ལེ། མར་ཁོང་ནེ་ན་པྲོབ་ལེམ་ཏེ་སོང་ཏོག་གི་ཁོང་ནེ་ཅི་ཟེར་ཅན་ལེ་པྲོ་ཌག་ཤན་བོ་མ་ཨེག་སེས་ཨིན་ན་སོང་ཏེ་ནོག་ཨོ་ཝར་པྲོ་ཌག་ཤན། ཏེ་བོའི་བཞག་སྟེ་ཁོང་ན་ད་མ་ཨི་བོ་མ་ཨེཌ་ཝན་སི་ཨེ་ཌེབ་ཊེ་ཤན་སོང་པ་སང་ན་མ་ཏེ་པྲོབ་ལེམ་སོང་ཏེ་དུག་ལེ། ཏེ་བོ་ངའི་ཇིན་ཅིག་ཅིག་ཨའི་ཌེན་ཊི་ཕའི་ཅོས་པིན། ཀ་བོ་SENP1ཞུ་རུག་ལེ། ཏེ་ཇིན་པེ་ད་ཨི་ཨེགས་པེ་རི་མེནཊ་བོ་མ་ཨིན་ཊེ་རེས་ཊིང་ཡོད་ལེ། ཅི་ཟེར་ན་ཨི་བོའི་ན་ད་མ་ལབ་ང་ཏང་ལེ་ཙོགས་ཤིག་ག་དུག་སེ་ཏེ་བོའི་ཕི་ཡ་ཡོད་ང་ཏང་མི་འོ་ནེ་ས་མང་མ་ནོག་ལེ། ཏེ་ལེ་ཝེལ་ཀ་ང་ཏང་ཨའི་ཐིང་ལེ་ན་ཀ་འོ་ནེ་རི་སརཆ་ཅོ་ཏེ་འོ་ནེ་མ་ནེ་ཡང་འོ་ནེ་ནོ་ལེཇ་ནང་མ་ནེ་མེད་ལོ་ས་མ་རག། ཨི་བོའི་ན་ངའི་ཅི་ཅོས་པིན་ལེ་གལ་ཏེ་འོ་ཏེ་ཁོང་ནེ་མི་འོ་ནེ་ཁྲག་གི་སེམ་པལ་རིག་ཁྱོངས་པིན། ཏེ་ནང་པོ་སྐིན་ནེ་བའི་ཨོབ་སི་རིག་ཁྱོངས་པིན་ལེ་ཨི་ནེ་པགས་པའི་ཀ་ནེ་ལེ། ཏེ་པགས་པ་བོ་ངའི་ཁྱོངས་ཏེ་ང་ཏང་ཏེ་ཡོད་ནོག་ལེ། ང་ཏང་ཅི་ཞིག་སེམས་ཅན་ཅིག་ཡ་ཅི་ཞིག་ཨིན་ན་ཏེ་བོ་ཁར་ཇི་ཅི་དང་ཏེ་བོའི་བེ་སིས་ཀ་ཁོའི་གཟུགས་པོའི་ཤེབ་པོ་བིལཌ་ཨབ་ཆ་ནོག་པ་ལེ། ཏེ་ན་ང་ཏང་སེལ་ཟེར་ན་ཡོང་ནོག་ལེ། ཨ་མའི་བྱང་ཁོག་གི་ན་ཕྲུ་གུ་ཆགས་ཟ་ནེ་ཨེམ་བྲི་ཡོ་གྱུར་ཟ་ནེ་སེལ་ཅིག་ཅིག་མ་ནེ་ཡོང་མ་ནོག་ལེ། ཏེ་ཌི་ཝའིཌ་ཆེན་ཆེན་ཅིག་བཏང་གྱུར་ཏེ་ནོག་པ། སུ་སུ་ཧརཊ་ཤེབ་ཅིག་གྱུར་ར་ནོག། སུ་སུ་བྲེན་ཤེབ་གྱུར་ར་ནོག། སུ་སུ་མིག་གྱུར་ཏེ་ནོག་ལེ། ཏེ་སེལ་ཅིག་ཅིག་ག་ནེ་ནོག་ལེ། མར་ཁོང་ན་ནིའུ་ཊྲི་ཤན་པོ་སོ་སོ་ཐོབ་ཏེ་ནོག་ལེ། ཕེག་ཊར་སོ་སོ་ཐོབ་བ་ནོག་ལེ། ཀ་བ་ཇ་སེ་སེལ་སོ་སོ་མིག་གྱུར་ར་ནོག། སེལ་སོ་སོ་ཁ་གྱུར་ར་ནོག། སོ་སོ་སོ་གྱུར་ར་ནོག་ལེ། ང་ཞའི་ཅི་ཅོས་མིན་ལེ་ཁ་ཡུ་དང་དེ་རིང་མ་ལེ་ཊེསཊ་ཊེག་ནོ་ལོ་ཇི་ཚང་མའང་ཡུས་ཅོ་ནོག་ལེ། ད་ཅང་ང་ཞ་རང་ཅོ་ཁན་ནི་མ་ནོག་ལེ། མར་ང་ཡི་རི་ཐོམ་པེ་མི་ཡོང་ནི་ཀ་གོ་མེ་ཡུས་ཅོས་མིན་ལེ། ང་ཡི་ཁོང་ནི་སྐིན་ནི་བའི་ཨོབ་སི་ཡོ་ཁྱོངས་ཏེ་ལེབ་ན་ཁོང་ན་སྐིན་ནི་ད་ཨི་སྐིན་ནི་སེལ་བོ་ཨིན་ན་ཌིཤ་ཨིན་ན་བཏང་ན་ཁོ་ཨིན་ན་སེལ་རིལ་རིལ་ལིང་མ་ནི་ཡོང་མ་ནོག་པ་ལེ། ཏེ་བ་ངའི་སེལ་བོ་ཏེ་སེལ་བོ་ང་ཞའི་ instead of སྐིན་ནི་ཁར་ཇི་མ་བཏང་ཁོ་ན་ང་ཞའི་ཁྲག་གི་ཁར་ཇི་བཏང་སྤིན་ལེ། ཅིག་གཉིས་པ་སྙིང་གི་ཁར་ཇི་བཏང་སྤིན་ལེ། ཨིན་ན་ད་ངས་ང་ཏང་ལ་དྭགས་སི་ཊརམ་ལ་ཡུས་ཅོ་ན་ཨི་ཟུག་ཁར་ཇི་རིགས་བཏང་སྤིན་ཀ་བ་ང་ཏང་སྙིང་གི་རྩ་སྙིང་གི་སེལ་ལ་གོ་ས། ཏེ་བོ་ངའི་ཨི་པགས་པ་ཞིག་ལྐོག་ཅིག་ཁྱོངས་ཏེ་ངའི་སྙིང་གི་ཁར་ཇི་བཏང་སྤ་ཏེ་སེལ་ལུན་སྙིང་ཙོགས་མན་ཅིག་ག་རྡུང་ཅེས་ཤུ་རུ་ཅོ་ནོག་ལེ། མ་ཏླབ་ཡུ་མ་སའིན་ཊི་ཕིག་བྲེག་ཐྲུ་ཞིག་ཡོད་ནོག་ལེ། ཀ་བ་induced pluripotent stem cells ཡོད་ནོག་ལེ། ཀ་བ་ཇ་སེ་ཐོ་རེ་ང་ཏང་ཉེ་ཞ་ཅིག་ཅིག་ག་ནེ་ཨི་ཝན་སྐིན་ནི་པགས་པའི་ཁྱོངས་ཏེ་ཡང་ཐོ་རེ་ལེབ་ན་གྲོ་ཅོས་ཏེ་ཐོ་རེ་ཅིག་ཅིག་ག་གལ་ཏེ་ལི་ཝར་ཊྲན་སི་པི་ལེནཊ་ཅིག་གོ་ན་ཊའིམ་ཅིག་ག་ཏེ་གྲོ་ཅོས་ཏེ་རང་ལོག་སྟེ་བཏང་ཉན་ན་ནོག་ལེ། ཏེ་ཊེག་ནོ་ལོ་ཇི་ཨི་ཀ་སི་ཊཱཊ་ཨང་ཅོ་ཚར་ཏེ་ཡོད་ཀྱག། ཏེ་ང་ཨི་ལེབ་ན་གྲོ་ཅོས་མིན་ལེ་ཁོང་ནེ་ཁྲག་གི་སེལ་བོ་སྐིན་ནི་ཏེ་བོ་ཁྲག་གི་ན་གྲོ་ཅོས་ཏེ་ཏེ་ནེ་ཁྲག་པོ་ངའི་ལོ་ཨོག་སི་ཇན་ནི་ན་བཏང་སྤིན་ལེ། ཏེ་ལོ་ཨོག་སི་ཇན་ནི་བཏང་སྤ་ཁོང་ནེ་ན་ཏེ་ན་འདུག་ལེ། The moment ཁོང་ལོ་ཨོག་སི་ཇན་ནི་བཏང་ཁོང་ནེ་པྲོ་ཌག་ཤན་བོ་མ་ནེ་མ་ནེ་100 times high ཆ་རུག་ལེ། ཏེ་བོའི་ཀ་ནེ་ཀོན་ཀླུ་ཤན་ཏེ་བོ་སོང་ཀི་ཨི་མི་བོ་ནེ་ཀ་ནེ་ཨི་ཇིན་བོ་ཡང་འོ་ནང་ཌིཕ་རེནས་ཤིག་འདུག། ཏེ་བོའི་ཇ་སེ་ཁོང་ནེ་ན་ཨི་ཁྲག་གི་ཏེ་ཟུར་མོ་འོ་མ་ཡོང་སྲིད་ཅེས་ཨིན་ནོག་ལེ། ཏེ་ཐརཌ་སི་ཊ་ཌི་བོ་ངའི་ཀིར་གིས་པོ་པུ་ལེ་ཤན་ནི་ཀ་ཡོད་པིན་ལེ། ཀ་བོ་recently last year publish སོང་European Journal of Human Genetics ཨིན་ན། ཀ་བོ་ན་ངའི་ཨིན་ན་ཟུག་གི་ཡང་པོ་པུ་ལེ་ཤན་ཅིག་ཀ་བོ་ཀིར་གིས་ཏན་ཟེར་ནོག། ཏེ་རུ་ཡང་ང་ཏང་ནང་ཙོགས་སེ་ནོག་ལེ། རྒྱུད་ནང་ཨིན་ན་ཟུག་ཕི་ཅར་ཚང་མ་ལྟ་ན། ཁོང་ནེ་whole genome sequence analyze ཅོས་ཏེ་སེལ་ཁོང་ནེ་ན་ཇིན་ཁ་ཅིག་ཨའི་ཌེན་ཊི་ཕའི་ཅོས་ཏེ་ཀ་བོ་ན་ཇིན་ཅིག་ཅིག་པོ་མ་ཨིན་ཊྲེས་ཊིང་ཐོབ་ལེ། ཀ་བོ་high altitude pulmonary hypertension ཨིན་ན་ཡོད་ནོག་ལེ། ཧའི་པར་ཊེན་ཤན་ཨིན་ན་ཟུག་ན་གཉིས་ཡོང་ནོག། ཅིག་ཅིག་པོ་སིས་ཊེ་མིག་ཡོང་ནོག། ཅིག་ཅིག་པལ་མོ་ནེ་རི་ཀ་བོ་ལང་སི་ཇ་སྟེ་ཆ་ལེ། ཨི་རི་མཐོན་པོའི་ཀ་ང་ཏང་ལ་དྭགས་སང་ཨིན་ནོག་ལེ། ཨིན་ན་བྱང་ཐང་ཕྱོགས་ནེ་ན་རི་མཐོན་པོ་སོང་པ་ང་ཏང་ལང་སི་ཀ་པྲེ་ཤར་མང་ང་ཕོག་ག་ནོག་ལེ། ཅི་ཟེར་ན་ཨོག་སི་ཇན་བོ་ཉུང་སོང་པ་སྙིང་ང་རའིཊ་ཕྱོགས་པོ་མང་ང་ལ་ཕྱོགས་སོང་ནོག་ལེ། ཅི་ཟེར་ན་ཁྲག་པོ་ཨོག་སི་ཇན་ལོ་སོང་པ་ཏེ་བོ་པམཔ་མང་ང་ཕྱོགས། ཏེ་ཊའིམ་ཅིག་ཨི་ཟུག་ཞིག་ལེབ་བ་ནོག་ཀི་རའིཊ་སའིཌ་ཧརཊ་པོ་ཆེ་ཆ་ནོག་ལེ། ཏེ་རའིཊ་སའིཌ་ཧརཊ་པོ་ཆེ་ཆ་ན་བན་ཅ་ཧརཊ་ཏེ་ཀེ་པེ་སི་ཊི་ཅིག་ཡོང་ནོག་པ་ལེ། ཏེ་ཀེ་པེ་སི་ཊི་ཨེག་སིཌ་ཆ་ན་པོ་ཧརཊ་ཕེ་ལི་ཡར་ཆ་ནོག་ལེ། ཏེ་བ་ཟ་ནོག་པལ་མོ་ནེ་རི་ཧའི་པར་ཊེན་ཤན། ཀ་བོ་ན་སྙིང་ངི་ཨིན་ན་ཧརཊ་ནང་ལང་སི་པའིཔ་ཚུན་ཆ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 ་ནོག། བན་ཅ་འགག་ཅེས་ནང་ཏེ་བའང་སྲིད་ཅེས་ཆ་ནོག། ཡ་in fact lung fails ཡ་heart fails, mainly right heart failure ཟེར་ནོག་ལེ། ཏེ་ང་ཨི་ཀིར་གིས་པོ་པུ་ལེ་ཤན་ནི་ན་ཇིན་ཞིག་ཐོབ། ཀ་བོ་ཨིན་ན་ཧའི་པར་ཊེན་ཤན་ནི་ཀ་ཨིན་བོལབ་ཡོད་ཏིག་འདུག་ཟེར་ཏེ་ང་ཨེ་ཟིའུམ་ཅོ་ནོག་ལེ། ཅི་ཟེར་ན་ཧིའུ་མན་སི་ཊ་ཌི་ཞིག་ཅོ་ན་ང་ཏང་ཨེ་ཟིའུམ་མ་ནེ་ཨེགས་པེ་རི་མེནཊ་ཅོ་ཉན་ན་མ་ནོག་ལེ། ཏེ་བོ་ང་ལེ་མདང་དེ་རིང་ས་བི་ལི་ཀ་ཊེསཊ་ཅོ་ལེ། ཏེ་བོ་ན་པི་རི་ལི་མི་ན་རི་ཕའིན་ཌིངས་ཨི་ཟུག་ཞིག་ཡོད་ལེ། ཀ་བོ་ད་རུང་མ་ཨེགས་པེ་རི་མེནཊ་འགྲུལ་ལིན་ཡོད། ཀ་བོ་ན་ང་ཨི་ལངས་པོ་གལ་ཏེ་ཨི་ཇིན་བོ་གལ་ཏེ་ང་ཡང་ལོ་ཅོ་ན་ས་བི་ལི་ཀ་ན་ལངས་ཟུ་ནེ་ན་even low oxygen ན་ལངས་ཟེར་ན་ཁྲག་སབ་ལའི་ཅོ་ནོག་པ་ལེ། ཏེ་བྲཱན་ཆ་བོ་མ་མང་པོ་ཆ་རུག་ལེ། ཏེ་བོའི་ཇ་སྟེ་ང་ཏང་ལངས་ཟེར་ན་ཨིན་ནེ་དབུགས་ཤིག་ནེ་ན་ཝེ་སེལ་ཁྲག་རྩ་མང་པོ་ཡོད་ན་ཨོག་སི་ཇན་ཉུང་ཞིག་ཡོད་ནང་ཏེ་ཨེག་དམ་ཀེཆ་ཅོ་ཉན་ཅེ་ནོག་པ་ལེ། ཏེ་བོ་ཕའི་ད་ཡོད་འགྲོ་བསམ་རག། ཏེ་ན་བོའི་ཀ་མདང་དེ་རིང་ང་ཨེགས་པེ་རི་མེནཊ་འགྲུལ་ལ་ལེ། ཏེ་ནེ་ལཱསྚ་པཱརཊ་པོ་ཟེར་ན་ད་ང་ཏང་more close to home ལ་དྭགས་པ་ཟེར་ན། ཏེ་བོ་ན་མང་ཆེ་རི་སརཆ་པོ་ལ་དྭགས་སི་སང་མང་ཊི་བེཊ་ག་འགྲུལ་ལ་ནོག་ལེ། ཏེ་ནེ་ང་ཏང་in terms of ethnically ལྟ་ན་ང་ཏང་ལ་དྭགས་ནང་ཊི་བེཊ་ན་ཏེ་ཙམ་ཌིཕ་རེནས་ཅིག་མ་ནེ་མེད་ཀྱག་ལེ། ཨི་ཝན་ང་རང་རི་སརཆ་ཅོ་ཟ་ནའང་ཇེ་ནེ་ཊི་ཀ་ལི་ཌིཕ་རེནས་ཅིག་མ་ནེ་མ་མཐོང་ལེ། ཏེ་ནེ་Tibetan population as such ལ་དྭགས་ད་in particular ལྟ་ན་འགྲིག་ཏེ་ནོག་ལེ། ང་ཏང་in context to the overall picture ཏེ་བོ་ན་མ་ཨིན་ཊེ་རེས་ཊིང་ཕའིན་ཌིང་ང་ཏང་ཧིའུ་མན་ཨོ་རི་ཇིན་ལྟ་ན་ང་ཏང་Indus Valley Civilization བོ་ལོ་དེ་རིང་སང་5000ཅིག་ཊའིམ་མི་ཀ་ཡོངས་ཀྱག་ལེ། ཏེ་སང་ང་ཏང་མ་ནེ་ཧིས་ཊྲི་མེད་ཀྱག་ལེ། མ་གར་མདང་དེ་ནེ་ཨི་DNA ཊེག་ནོ་ལོ་ཇི་ཏེ་བོའི་ཇ་སྟེ་ང་ཏང་མ་ནེ་ལོ་ དེ་ནི་སང་ལོ་150 to 200 millions of years, མ་ལབ་སྟོང་ཁྲི་ལོ་སྔན་མའི་མི་ག་ཟུག་ཞིག་མཐོང་བ་དེ་ཡང་ལྟ་ཉན་ཏེ་ནོག་ལེ། DNA ཀ་དེ་བོ་བུ་ཚ་ཡིན་ནོག་བུ་མོ་ནོག། དེ་བས་ན་ཟུར་མོ་ཅི་ཡོད་ཀྱག། དེ་བས་ན་སྐྲ་འཁྱིལ་ཏེ་འདུག་ག་གན་ཇ་ཡོད་ཀྱག། དེ་ཚང་མ་ལྟ་ཉན་ནོག་ལེ། DNA སི་ཊ་ཌི་བཅོས་ཏེ། ད་དེ་བས་ན་མ་ཨིན་ཊེ་རེས་ཊིང་ཕའིན་ཌིང་དེ་ཡོད་འདུག་ལེ། ང་ཏང་ཨེཊ་ལིསཊ་ཊི་བེ་ཊན་ཨོ་རི་ཇིན་ང་ཏང་ཨེཊ་ལིསཊ་ཨེ་ཐི་ནི་ཀ་ལི་ལྟ་ན་ཀི་མེ་ཇར་ཇེ་སེ་ང་ཏང་ཨེག་ཛམ་པལ་ཅིག་ལྟ་ན་ང་ཏང་བན་དར་རི་རྒྱུད་ཟེར་ནོག་ལེ། བན་དར་ཁོ་རང་ལང་གུར་ཡོང་ང་ནོག་ལེ། ཅིམ་པན་ཛི་ཡོང་ང་ནོག་ལེ། ང་ཏང་རེ་སེ་མང་ཀི་ཁོ་རང་བན་དར་ཡོང་ང་ནོག་ལེ། རྒྱ་གར་ར་ཐུག་པ་དེ་བན་དར་མང་པོ་ཡོང་མི་ན་ལེ། དེ་ན་གཙོ་བོ་ང་ཏང་མི་ཡང་ཨོ་རི་ཇི་ནལ་ལྟ་ན་འཛམ་གླིང་ཡིན་ན་མི་སོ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 ་ཡོང་སྐྱག་ལེ། དེ་དེ་རིང་སང་ལོ་སྟོང་ཁྲི་མ་ལབ་150,000 million year སྔན་ལ་དེ་བའི་ནང་ནས་སི་རིབ་ང་ཏང་ཡར་རྒྱུད་པོ་ཀའོ་དང་དེ་རིང་ཧོ་མོ་སེ་པི་ཡན་ཟེར་ལེ། ཀའོ་ཨ་ཧྥི་རི་ཀ་ནས་ཨོ་རི་ཇིན་སོང་། དང་དེ་རིང་ང་ཏང་མིག་ཙིལ་ཨིན་འགྲོ་གོ་སེར་ཨིན་འགྲོ་ཨིན་ན་ཨ་ཧྥི་རི་ཀན་ཨིན་འགྲོ་ཚང་མ་དེ་ན་བའི་ཀ་ནས་ང་ཏང་རྒྱུད་བིང་སྟེ་ནོག་ཟེར་ནོག་ལེ། མ་གར་ཡང་མི་རྒྱུད་ཚང་མ་སྟོང་སྟེ་མེད་ཀྱག་ལེ། ཀའོ་ངའི་སྔན་མ་ངའི་མཛའ་བོ་ཅིག་གི་སྟོང་ཟད་ཅིག་ཝརཌ་ཡུས་ཤོར་པ་ང་དེ་མ་ཨིན་ཊེ་རེས་ཊིང་ཚོར་ལེ། དེ་བོ་དེ་ཚོ་མ་ཨེགས་ཊིང་སོང་སྟེ་མེད་ཀྱག་ལེ། ད་ང་ཏང་དེ་ནང་ནས་ཧིའུ་མན་ཨིན་ན་སི་པི་སིས་གཉིས་སི་སྐོར་ལ་མ་རྒྱལ་ལ་ཨིན་ཕོར་མེ་ཤན་ཨེགས་ཊྲེཀ་ཅིག་ཡང་འདུག་ནོག་ལེ། DNA ཀ་ནས་ཅིག་ཅིག་ཟེར་ནོག་ནི་ཨན་ཌར་ཐལ་ཟེར་ནོག། ཅིག་ཅིག་ཌེ་ནི་སོ་ཝན་ཟེར་ནོག་ལེ། ནི་ཨན་ཌར་ཐལ་ནང་ཌེ་ནི་སོ་ཝན་པོ་ཡུ་རོབ་ནང་སེན་ཊྲལ་ཨེ་ཤི་ཡ་ཡོང་སྐྱག་ལེ། ཌེ་ནི་སོ་ཝན་པོ་ན་ནིང་ལོ་10འི་སྔན་ལ་ཨིན་ན་སེན་ཊྲལ་ཨེ་ཤི་ཡ་ད་ཨིན་ན་བ་འོ་རིག་ཨིན་ན་ཁོ་ནས་བུ་མོ་ཞིག་ཆུན་ཞིག་གི་མཛུ་གུ་ཆུན་ནས་རུས་པ་ཞིག་ག་ནས་ DNA ཕིངས་ཏེ་དེ་ནས་པ་ཏ་ཅོས་ཀྱག་ལེ། འོ་ཡང་མ་ལབ་རྒྱུད་ཁོ་རང་ཡང་ཞིག་ཨིན་ཏིག་འདུག་བསམ་སྟེ་ལེ། དེ་DNA སི་ཊ་ཌི་ག་ནས་དེ་བོ་པ་ཏ་སོང་ཀྱག་གི་འོ་ང་ཏང་ནང་མ་ནས་རི་ལེཊ་ཅིག་མི་ནུག་ལེ། ཅི་ཟེར་ན་ཨི་ཝན་བན་དར་ནང་ལང་གུར་ལྟ་ནང་སོ་སོ་ཡོང་མི་ནུག་ལེ། དེ་ན་ཚོ་ང་ཏང་ནང་ཌེ་ནི་སོ་ཝན་ནང་ནི་ཨན་ཌར་ཐལ་པ་སོ་སོ་ནོག་ལེ། མ་གར་ག་ཟུག་གི་མཛོ་ནང་ཅི་ཟེར་ཅན་ལེ་མཛོ་གཡག་ནང་བ་ལང་ཨིན་ཊར་བྲིཌ་ཆ་ཉན་ན་དེ་ན་ཚོ་ག་སི་པི་སིས་ནང་ཨིན་ཊར་བྲིཌ་སོང་ཀྱག་ལེ་ཊའིམ་ཅིག་ག། དེ་བས་ཀོན་ཀླུ་ཞན་ནི་ག་དེ་བས་བིང་ཀྱག་ལེ་གི་ཌེ་ནི་སོ་ཝན་པོ་ཡང་ཧིའུ་མན་སི་པི་སིས་ཡིན་ནོག་ཀའོ་ཡང་ང་ཏང་ཧོ་མོ་སེ་པི་ཡན་ནང་ཡང་ནི་ཨན་ཌར་ཐལ་ནང་ཨིན་ཊར་བྲིཌ་ནང་ཀྲོས་མེ་རིཇ་དེ་ཟུག་སོང་ཀྱག་ཟེར་ནོག་ལེ་དུ་ཤི་ཡེ་ག། ད་ང་ཏང་ཧའི་ཨོལ་ཊི་ཊུཌ་ག་ཨིན་ཊེ་རེས་ཊིང་སྤེ་ར་དེ་འདུག་ལེ་གི་ན་ནིང་2019 ཨིན་ན་ཊི་བེཊ་དེ་བ་གོ་ཞིག་ནས་ཨིན་ན་རྒྱ་མི་རི་སར་ཆར་རུ་ན་ང་ཏང་ཇོ་བོན་ཡོང་ཅེ་མ་ལ་ནི་རུས་པ་རུས་པ་ཐོབ་ཐོག་ལེ། རུས་པ་ཐོབ་སྟེ་ཁོང་ནས་དེ་རུས་པའི་སི་ཊ་ཌི་ག་དེ་ཀོན་ཀླུཌ་ཅོས་ཏོག་གི་རུས་པ་བོ་ཀ་མི་བའི་ཨིན་དེ་བོ་དེ་རིང་སང་ལོ་150,000 years ལེ། མ་ལབ་དེ་རིང་སང་ལོ་ལག་ཅིག་ནང་སྟོང་ལྔ་བཅུ་ཞིག་སྔ་ནས་མི་ཨིན་ནོག་ཟེར་མི་རུས་པ་ཞིག་ཨིན་ནོག་ཟེར་ཏེ་ལེ། ད་དེ་བོ་དེ་ཊི་བེ་ཊན་པ་ལེ་ཊོ་མ་ལབ་དེ་མཐོན་པོའི་ཀ་འདུག་སྟེ་ཡོད་ཀྱག་ཟེར་ཀྱག་ལེ། ད་དེ་བས་ཚང་མ་ཨིན་ཊེ་རེས་ཊིང་སྤེ་ར་དེ་ཡོད་འདུག་ལེ། གི་མི་ཡུ་ནས་འོ་དེ་ཌེ་ནི་སོ་ཝན་སི་པི་སིས་པའི་DNA རི་ཇན་ཅིག་ཇིན་ཞིག་ཡོད་ཀྱག་ལེ། ཀ་བ་EPAS1 ཟེར་ནོག་ལེ། EPAS1། དེ་ཇིན་བོ་རི་མཐོན་པོའི་རྒྱུད་དེ་ན་དོ་རུང་ལུས་ཏེ་འདུག་ཟེར་ནོག་ལེ། ང་ཏང་ཁ་སྐར་ཊི་བེཊ་ནང་ལ་དྭགས་པ་འོ་ནས་ན། ཅི་ཟེར་ན་ཀམ་པེར་ཅོ་ན་གལ་ཏེ་སའུཐ་ཨ་མེ་རི་ཀ་ཨི་ཐི་ཡོ་པི་ཡ་ཡུ་རོ་པི་ཡན་ཀ་རུ་ལྟ་ན་ཇིན་བོ་ཀ་བོ་དེ་ཌེ་ནི་སོ་ཝན་ནས་ཁ་ཏང་ཡོངས་ཏེ་བོ་མི་ནུག་ཟེར་ནོག་ལེ། ད་དེ་བས་ཀ་ནི་ཀོན་ཀླུ་ཞན་དེ་བོ་བོར་ར་ནོག་མི་ཡུ་ནས་ཀི་ང་ཏང་དེ་ཧའི་ཨོལ་ཊི་ཊུཌ་དེ་ཀ་ཨེ་ཌེཔ་ཆ་ཅེས་སི་ཀེ་པེ་བི་ལི་ཊི་བོ་དེ་ཨེན་ཤི་ཡན་ཧིའུ་མན་ཀ་བོ་དག་ས་སྟོངས་ཏེ་མེད། དེ་བས་ཀ་ནི་ཁག་ཅིག་ཅིག་པོ་ཀ་བོ་ང་ཏང་ཕན་ཐོགས་ཤེས་ཅོ་རི་མཐོན་པོའི་ཀ་དེ་བོ་ང་ཏང་ན་ལུས་སོང་སྟེ་ནོག་ལེ། ཨ་དར་ཝའིས་དེ་ན་མི་བས་དེ་ན་དེ་སི་པི་སིས་པའི་DNA བོ་རྒྱ་མི་ནང་ཨིན་འགྲོ་ཡ་པོ་ལི་ནེ་ཤི་ཡན་ནུ་ནས་ནང་མང་པོ་ཡོད་ཀྱག་ལེ། དེ་DNA བོ་མར་ཁོང་ནས་ན་དེ་པར་ཊི་ཀུ་ལར་ཇིན་བོ་མ་ལུས་ས་འདུག་ཟེར་ནོག་ལེ། དེ་ཕི་ཡ་in terms of at least ང་ཏང་ཧི་མ་ལ་ཡན་ཡ་ཊི་བེ་ཊན་པ་ལེ་ཊོ་ཡ་ཊི་བེ་ཊན་པོ་པུ་ལེ་ཤན་ཡ་ཨེ་ཌེཔ་ཊེ་ཤན་བོ་ལྟ་ན་དེ་ཇིན་ནི་ཇས་ཏེ་ཨིན་ཏེ་འདུག་ཟེར་ནོག་ལེ། དེ་ཕི་ཡ་ང་ཏང་in terms of adaptation high altitude ག་ལྟ་ན་སའུཐ་ཨ་མེ་རི་ཀན་ཁོ་རང་སོ་སོ་ཞིག་ག་ཨེ་ཌེཔ་སོང་སྟེ་ནོག་ལེ། ཨེ་ཤི་ཡན་ཁ་སྐར་ཊི་བེ་ཊན་ནུན་སོ་སོ་ཨེ་ཌེཔ་སོང་སྟེ་ནོག། ཨ་ཧྥི་རི་ཀན་ ཨི་ཐི་ཡོ་པི་ཡན་སོ་སོ་སོང་སྟེ་ནོག། དེ་ན་ཚོ་སེན་ཊྲལ་ཨེ་ཤི་ཡན་སོ་སོ་སོང་སྟེ་ནོག་ལེ། ད་དེ་བས་ན་ང་ཏང་ད་ཨེབ་ལི་ཀེ་ཤན་པོ་ཅི་ཡིན་ནོག་ཟེར་ན་ལེ། ང་ཏང་ཇེ་ནེ་ཊི་ཀ་ལི་ཨིན་ཕོར་མེ་ཤན་ཚང་མ་ཀུ་ལེ་ཀུ་ལེ་ཌི་ཟིས་ཟེར་ན་ག་ཟུག་ཕན་འདུག་དེ་ཡུས་ཅོ་ཅེས་པོ་མ་ཁག་ཅན་ཡིན་ནོག་ལེ། ཅི་ཟེར་ན་ང་ཏང་དང་འདི་ནས་སའེན་ཊི་ཕིག་ཕན་ཌིང་པོ་ཁོ་རང་ལྟ་ན་མི་ཟུག་མོ་ནང་རི་ལེཊ་མ་ནེ་གོ་ཝར་མེནཊ་ནས་ཕན་ཌ་ཅོ་མ་ནོག་ལེ། གལ་ཏེ་ངས་ཟེར་ན་ངའི་སྲའོ་ཨི་ཟུག་ཁ་ཏང་ཅེས་ཆ་རུག་དེའོ་སི་ཊ་ཌི་ཅོ་ཟེར་ན་པེ་ནེ་མ་ནེ་ཉུང་ཉུང་མ་ནེ་མི་ཐོབ་ས་མ་ནོག། མ་ངས་དེའོ་པ་ཏ་ཅོ་ཟེར་ན་ཀི་ཨི་ཧར་ཊ་ན་ཨི་རྩ་བོ་ག་ཟུག་གི་བློག་ཆ་རུག་དེ་བས་ཕི་ཡ་ཀིའོར་ག་ཟུག་ཕིང་སོང་ན་དེ་བས་ན་ཀམ་པ་ནིས་ནས་བཏང་སྟེ་གོ་ཝར་མེནཊ་ནས་བཏང་སྟེ་ཚང་མས་པེ་ནེ་བཏང་ནོག་ལེ། དེ་ཕི་ཡ་ང་ཏང་ཧའི་ཨལ་ཊི་ཊུཌ་པོ་ལོ་ཨོག་སི་ཇན་ནས་ཕི་ཡ་ང་ཏང་ཕན་ཐོགས་སེ་ཨི་བས་བྱ་སེ་ནོག་ཟེར་ཏེ་ང་ཏང་པྲོ་ཇེཀ་ཅིག་བྲིས་ན་པེ་ནེ་མ་ནེ་སུ་ཡང་བཏང་མཁན་ནི་མི་ཡོང་ས་མ་རག་ལེ། དེ་ཕི་ཡ་ཡུ་ཨེབ་ལི་ཀེ་ཤན་པོ་མ་སིག་ནི་ཕི་ཀེནཊ་ཡིན་ནོག་ལེ། ང་ཏང་ཨེཊ་ལིསཊ་ང་ཏང་དེ་ཇིན་ནུ་ནས་ཨིན་བོལ་མེནཊ་པོ་ཅི་ཟེར་ན་དང་འདི་ནས་ཟུག་མོ་ཅི་ཞིག་གི་ནང་ལེ་ཨོག་སི་ཇན་ཨིན་བོལ་མེནཊ་པོ་མེ་ཇར་ཡིན་ནོག་ལེ། ཨོག་སི་ཇན་པོ་ཨི་ཟུག་ཞིག་ཡིན་ནོག། ཀའོ་ཉུང་ཆ་ན་དེ་ནས་པྲོབ་ལེམ་ཆ་ནོག། མང་ཆ་ན་དེ་ནས་པྲོབ་ལེམ་ཆ་ནོག། ཉུང་པོ་ཆ་དང་འདི་ནས་ཇེ་སེ་ཧར་ཊ་ཨེ་ཊེག་ཡོད་དོ་སི་ཊྲོག་ཆ་ནོག་ལེ། ཀེན་སར་ཆ་ནོག་ལེ། ཚང་མའི་ནང་ཨོག་སི་ཇན་ནི་མེན་པི་ལེ་ཅོ་ནོག། ངེད་ཅག་རང་གཟིགས་ན་ཧར་ཊ་ཨེ་ཊེག་ཆ་ན་ཧར་ཊ་དེ་པཱརޓ་པོ་ལས་ཅོ་ཅེས་བན་ཆ་ནོག་ལེ། ད་པྲོབ་ལེམ་དེ་ཡིན་ནོག། དང་འདི་ནས་ང་ཏང་སྨན་པོ་ཚང་མ་ཧར་ཊ་དེ་པར་ཊི་ཀུ་ལར་ཨེ་རི་ཡ་བ་ཁྲག་ག་ཟུག་གི་སླེབས་འདུག་དེ་བོ་ལྟ་ཅེས་པོ་མ་ནེ་དེ་ཨེ་རི་ཡ་བོ་ག་ཟུག་སོབ་ཅུག་ཡིན་དེ་བོ་ཕི་ཡ་རི་སརཆ་མ་ནེ་མེད་ཀྱག་ལེ། སྨན་ཅིག་མ་ནེ་མེད་ཀྱག། ད་ང་ཏང་ཡིན་ན་ཨི་ཟུག་དེ་ཇིན་འདི་ཡོད་ཀྱག། ཀ་བོ་ཆ་སྟེ་དེ་ཧར་ཊ་པེ་ཀ་བླཌ་སབ་ལའི་ལོ་ཆ་ནང་དེ་བོ་ང་ཏང་རེ་ཛིསཊ་ཅོ་ཉན་ཅེས་སི་དེ་ཀེ་པེ་སི་ཊི་ཅིག་ཡོང་སྲིད་ཅེས་ཟེར་ནོག་ལེ། དེ་ཇིན་ང་ཏང་ཨེབ་ལའི་ཅོ་ན། ཨིན་ཕེཀཊ་ན་ནིང་རང་ཨི་ཀ་ས་བི་ལིག་གི་ནང་ཨེགས་པེ་རི་མེནཊ་ཅོས་ཀྱག་ལེ། ཀ་བོ་ན་ཁོང་ནས་ལོ་ཨོག་སི་ཇན་ནས་ཀ་ས་བི་ལིག་བོར་ཀྱག། དེ་ནས་ཁོང་ནས་སྙིང་ངི་པཱརཊ་རིགས་བཅད་བཏང་ཀྱག་ལེ། དེ་ནས་ཁོང་ན་དེ་བོ་ཐོབ་ཀྱག་གི་གལ་ཏེ་ལོ་ཨོག་སི་ཇན་ནས་ཀ་ཧར་ཊ་ཕང་ཤན་བོ་མ་ལོ་བོར་ཏེ་ལྟ་ན་ཧར་ཊ་ཡང་རི་ཇེ་ནེ་རེཊ་ཆ་ཡང་གོ་ནས་གྲུབ་འདུག་ཟེར་ཏེ་ལེ། དེ་བོ་གལ་ཏེ་ཐོ་རེ་ཞིག་མེ་ཌི་ཀལ་ཕིལཌ་ནང་ཨེབ་ལའི་ཅོ་ཉན་ན་དེ་ནས་དང་དེ་ནས་ཧའི་པར་ཊེན་ཤན་རི་ལེ་ཊེཌ་སི་ཊྲོག་རི་ལེ་ཊེཌ་ཅི་མན་ཚང་མའི་ནང་ཨེབ་ལའི་ཆ་ནོག་ལེ། དེ་ཕི་ཡ་in terms of genetic resources ལྟ་ན་ང་ཏང་ཧའི་ཨལ་ཊི་ཊུཌ་ཨེན་པོ་པུ་ལེ་ཤན་བོ་མ་དེ་ཝེ་ལུ་ཨེ་བལ་དེ་ཞིག་ཡིན་ནོག་ལེ། ཨེ་སེཊ་ཅིག་ཟེར། བ་ཀི་ཡང་ངས in terms of last conclude ཅོ་ན་ངས་ལཱསཊ་ཕེཇ་ཅིག་རང་བའི་ཀ་འགྲུལ་ལ་ལེ། དེ་ནས་རང་བའི་ཀ་དང་དེ་ནས་ངས་དང་ཇསཊ་ཞག་ཁ་ཅིག་སྔན་ལ་པེ་པར་ཅིག་སབ་མིཊ་ཅོས་པིན་སའེན་སི་ན། དག་ས་རི་བིའུ་ན་སའེན་སི་པོ་ཟེར་ན་མ་ཝརལཌ་ལི་ཊོབ་ཇར་ནལ་ཅིག་ཡིན་ནོག་ལེ། དེ་བས་ན་ངས་ལོ་10ཞིག་ནས་ཨེགས་པེ་རི་མེནཊ་འགྲུལ་ལ་པིན། ཀ་བས་ན་རང་བོ་ཚང་མ་ངས་ལོ་ཨོག་སི་ཇན་ཡིན་ན་བོར་ཡིན་བོར་ཡིན་བན་ཅིག་ག་མ་ལབ་1%, 3% ཨོག་སི་ཇན་ནས་ཀ་སར་ཝའིབ་ཆ་པིན་ལེ། ཡང་པོ་པུ་ལེ་ཤན་ཅིག་ཅིག་རང་ངའི་ཧའི་ཨོག་སི་ཇན་ནས་ཀ་བོར་ཡིན་སོང་པིན་ལེ། ཀའོ་ཨོལ་མོསཊ་80-90%ནས་ཀ་སར་ཝའིབ་ཆ། ཡོ་ཡིན་ནོག་ལེ། ཧིའུ་མན་སི་ལེ་བོ་ར་ཊོ་རི་ཨེགས་པེ་རི་མེནཊ་ཡིན་ན་ཀ་ཟུག་ཨེ་བོ་ལུ་ཤན་སི་ཊ་ཌི་ཅོ། ང་ཏང་རང་ཧིའུ་མན་ཨེག་ཛམ་པལ་བཏང་ན་ང་ཏང་ལོ་སྟོང་ཧ་ཟར་རོང་སལ་ཟེར་ཏེ་ང་ཏང་ཧའི་ཨོལ་ཊི་ཊུཌ་ཀ་འདུག་སེ་ནོག་ལེ། ང་ཏང་ཇིན་སི་པོ་དེ་སི་ཊེཇ་ཀ་ལེབ་ལ་ལོ་སྟོང་ཁྲི་འགོར་ཀྱག་ལེ། དང་དེ་ནས་སི་ཊེཇ་ཀ་ཀ་ཟུག་གི་ཇ་སེ་ང་ཏང་ཧའི་ཨོལ་ཊི་ཊུཌ་ཀ་ལེབ་སྟེ་པྲོ་ཊེག་ཤན་ལུས་ས། ང་རང་བའི་ནང་ང་ཞེ་དང་ན་ནིང་ལོ་10ཞིག་འགོར་ལེ་ཨི་སི་ཊེཇ་པོ་ལེབ་ལ། Almost་300generation ཅིག་ང་ཡི་པཱས་ཅོས་ཏེ་ཕའི་ནལ་ལི་དེ་འོན་ཨི་ཟུག་ལོ་ནང་ཨི་ཟུག་ཧའི་ཨོག་སི་ཇན་ནས་ཀ་སར་ཝའིབ་ཅོ་ཉན་ན་ལེ། ད་དེ་བོ་ང་ཞེ་པུ་ར་རང་བའི་DNA སི་ཀུ་ཝེན་སི་པོ་སི་ཊ་ཌི་ཅོས་ཏེ་ཁོང་ནས་ན་ཀ་ཇིན་བེ་ཇ་སྟེ་ཁོང་ཨི་ཟུག་ལོ་ཨོག་སི་ཇན་ནས་ཀ་སར་ཝའིབ་ཅོ་ཉན་འདུག། ཀ་ཇིན་བེ་ཇ་སྟེ་ཁོང་ཨི་ཟུག་ཧའི་ཨོག་སི་ཇན་ནས་ཀ་སར་ཝའིབ་ཅོ་ཉན་འདུག། དེ་བོ་གོ་མེ་རང་ལྟ་སེ་ནོག་ལེ། ད་ཨི་བོ་དེ་རིང་ཚུགས་པ་སུ་ཡང་མ་ཅོ་ནོག་ལེ། ཨི་ཙོགས་ཨེགས་པེ་རི་མེནཊ་ཅིག་ཅོས་ཟེར་ན་ཧའི་ནང་ལོ་ཨོག་སི་ཇན་སའི་མལ་ཊེ་ནི་ཡས་ལི་དེ་བོའང་མི་རིགས་ཡིསཊ་ནང་བེག་ཊི་རི་ཡ་ཀ་ཅོས་ཀྱག་ལེ། བཊ་དེ་བོ་མ་སོ་སོ་ནོག་ལེ། རང་བོ་ཀའོ་ཀོམ་པི་ལེག་སི་ཨོར་ག་ནི་ཛམ་ཡོད། ང་ཏང་ཕའི་ད་དེ་ནོག་ལེ། ང་ཏང་ནང་རང་བོའི་ནང་ཨོལ་མོསཊ་60%ཇིན་སི་པོ་མེཆ་ཆ་ནོག་ལེ། ཨོལ་དོ་སའེན་སི་ན་ཨིན་ན་ཟུག་གི་སེ་ཡིང་ཡོང་ཅན་ཅིག་ང་ཏང་ནང་ཨི་ཝན་ཀེ་ལ་ཞིག་ཨིན་ན་40%པོ་ཇི་ནོམ་མེཆ་ཆ་ནོག་ཟེར་ནོག་ལེ། མ་གར་དེ་བོ་མ་ཌའི་རེཀ་ལི་ཨེབ་ལའི་ད་མ་ཁག་པོ་ནོག་པ་ལེ། མ་གར་ཕའི་ད་དེ་བོ་ནོག་གི་ཨི་རང་བོའི་ཀ་ནེ་ང་ཡ་ཨིན་ཕོར་མེ་ཤན་ཐོབ་ཁན་བོ་ཐོ་རེ་ང་ཡ་ཨིན་ན་བླཌ་པྲེ་ཤར་ཧརཊ་སི་ཊྲོག་རི་ལེ་ཊེཌ་ ཏེ་ཌི་ཟིས་ཚང་མའི་ཕི་ཨེ་པ་ལའི་ཅོ་ཉན་ཤེས་ཟེར་ནོག་ལེ། ཏེ་ན་རང་བི་ཀ་ནེ་ཏེ་ནེ་ཕར་དར་ངའི་ལཱསྚ་ཞིག་ས་བི་ལི་ཀ་ཡང་འགྲུལ་ལ། ཀ་བོ་ཨ་གེན་མ་མང་ཆེ་ངས་སྔན་ལ་ཌིས་ཀས་ཅོ་ཚར་ཏེ་ཨིན། བཊ་ཨོ་ཝར་ཨོལ་ཧའི་ཨལ་ཊི་ཊུཌ་པོ་པོ་པུ་ལེ་ཤན་ཝའིས་ལྟ་ནང་ཡ་ཨེན་ཝའི་རོན་མེནཊ་ལྟ་ནང་སྔན་མ་སྤི་ཀར་ང་ཡང་དེ་ཨེན་ཝའི་རོན་མེནཊ་དེ་ཞག་མཐོང་ལེ། ཕྲེ་ཇའིལ་ཨེན་ཝའི་རོན་མེནཊ་ཨིན་ནོག་ཟེར་ཏེ་ཏེ། ཏེ་ན་ནང་མཉམ་པོ་པོ་པུ་ལེ་ཤན་བོའང་མ་ཕྲེ་ཇའིལ་ནང་མ་ཝེ་ལུ་ཨེ་བལ་ཅིག་ཨིན་ཏེ་དུག་ལེ། ཀ་བོའི་ཞག་སྟེ་ང་ཏང་ཝརལཌ་ཨོ་ཝར་ནོ་ལེཇ་མ་རྒྱལ་ལ་ཐོབ་ཨིན་སམ་མ་རག། ཡང་ཌི་ཟིས་རི་ལེ་ཊེཌ་ཡང་པོ་པུ་ལེ་ཤན་རི་ལེ་ཊེཌ་ཡང་ཨི་ཝོ་ལུ་ཤན་རི་ལེ་ཊེཌ་ཡང་ཕིའུ་ཅར་ཨིན་ན་ང་ཏང་ཧིའུ་མན་ཨེས་ཨ་སྤི་ཤིས་པོ་ཀ་ཟུག་ཨི་ཝོལਵ་ཆ་ཏེ་ཟུག་ཨེགས་ཊ੍ರೀམ་ཀོན་ཌི་ཤན་ཨིན་ན། ཏེ་བོ་ང་ཏང་ལ་དྭགས་སོགས་པོ་པུ་ལེ་ཤན་ནི་ཀ་ནེ་མ་ལར་ནིང་ཨེག་ཛམ་པལ་ཅིག་ཐོབ་ཤེས་ཟེར་ནོག་ལེ། ཏེ་ནེ་ཨིན་ནོ་ནང་མཉམ་པོ་ད་མ་ཊའིམ་མ་མང་པོ་སོང་ངས་ཚང་མ་ལ་མ་དགོངས་པ་ཞུ་ཨིན། Thank you so much. In fact, ཀོ་ཤན་ཅི་ཡོད་ནང་དག་ས་ཅི་ནང་འགྲིག་ལེ། ཨིན་ན་ཨའི་ཐིང་ཀ་ཡང་ཀ་སྟོབས་ལྡན་ཡང་བཞུགས་ཏེ་དུག་ལེ། ང་ནང་ཀ་སྟོབས་ལྡན་ནི་མིང་བོ་ཙོགས་ཡོད་ལེ། ཚེ་རིང་སྟོབས་ལྡན་ཀ་སྟོབས་ལྡན་FRL ནེ་བཞུགས་ཏེ་ནོག། ང་ཡང་ཉིས་ཀེ་ན་མང་པོ་ཀོན་ཕིའུ་ཤན་ནང་ཆ་ཅེས་ཟེར་ན་ཀ་སྟོབས་ལྡན་ནི་ཕྲེནཌ་རི་ཀུ་ཨེསཊ་ང་ལེབ་དུག། ངའི་ཁ་ཅིག་གི་ཀ་ལེབ་བང་ལེབ་བ་འགྲོ་པ་ཏེག་མེད་ལེ། བཊ་ཀ་ཡ་རི་ཀུ་ཨེསཊ་ཕྲེནཌ་ནི་རི་ཀུ་ཨེསཊ་མང་པོ་ང་ལེབ་དུག་ལེ། མ་ཕ་ནི་ཨིན་སི་ཌེནཊ་ཅིག་ཏེ་སོང་ལེ་ཀི་ཀ་ཨེན་ཊྲེནས་ཨེག་ཛམ་ཅིག་ཀ་ངའི་སི་ནི་ཡར་ཨིན་ནོག་ལེ། ཀ་ཡ་ MSc པེ་ MPhil པེ་ཨེན་ཊྲེནས་ཨེག་ཛམ་ཀི་ལི་ཡར་ཅོས་ཏེ་དུག་ལེ། ངའི་བི་ MSc པེ་བཏང་སོད་པིན། ད་ལིསྚ་ལ་ཆ་ས་ནེ་ཀ་ཡ་མིང་བོ་བིང་ཏེ་དུག་ཡ་ལེ། MSc ན་ངའི་མ་བིང་ཡ་དུག། ང་མ་ནེ་ཡུ་ནེ་ནོར་ཏོག་ཟེར་ཏེ་ང་ཨེཌ་མི་ནིས་ཊྲེ་ཤན་ཚུགས་པ་སོང་པིན་འཛིང་མོ་བཏང་ལ། ངས་བསམ་མ་བསམ་གྱི་ལ་དྭགས་སི་ན་ཏེ་ཡང་སའིན་ཊི་ཕིག་ཕིལཌ་ཅིག་ཨིན་ན་ཨིན་སི་ཊི་ཊུཊ་ཨེན་ཊྲེནས་ཅིག་ཨིན་ན་ཙོགས་མིང་ཞིག་གི་ཟུག་ཤིག་འཛོམས་ཨིན་བསམ་སྟེ། ཏེ་མ་ཀོ་ཨིན་སི་ཌེནཊ་མ་རྒྱལ་ལ་ཆ་ལེ་ང་རང་ཁ་ཨིན་ན། ཨིན་ཕེཀྚ་པར་ཡ་ཀ་ཡ་བིལ་ཡ་ང་ལེབ་དུག་ལེ། ཨོལ་དོ་ངའི་བིལ་ད་ལེབ་མེད་དུག་བསམ་མ་རག། ཨིན་ནའང་ངས་ཚང་མ་ thank you very much. In fact, USA སྐོར་ལ་ཡ་ཨིན་ན་ཟུག་སའིན་ཊི་ཕིག་རི་ལེ་ཊེཌ་ཅི་ཕིལཌ་ཅིག་སྐོར་ལ་ཅི་ནང་ any time welcome. ཡང་ཕྲུ་གུ་ཚང་མ་ངས་བེསཊ་ཨོཕ་ལག་ཞུ་ཨིན། སི་པེ་ཤ་ལི་ཨི་ཊའིམ་ཨི་ཀ་ཀ་བོ་ན་པེན་ཌེ་མིག་ཨི་ཟུག་སི་ཅུ་ཨེ་ཤན་ན་ཀ་བོ་ན་མེན་ཊལ་སི་ཊྲེས་མང་པོ་ཆ་དུག། ནེ་ཁ་སི་ཀར་ང་ཏང་དང་འདི་རང་བོར་ཌར་ཨི་ཀ་སི་ཅུ་ཨེ་ཤན་བོ་ལྟ་ན་ཏེ་ཡང་མ་སི་ཊྲེས་ཕུལ་ཅིག་དུག་ལེ། ཏེ་ཕི་ཡ་སི་ཊུ་ཌེནཊ་གུན་ན་ཁ་སི་ཀར་ངས་ཏེ་བོ་ཞུ་བ་ཡོད། ཨི་ཊའིམ་བོ་མ་ཕྲུཊ་ཕུ་ལི་ཡུ་ཊི་ལའིཛ་ཅོ་བ་ཟ། ཅི་ཟེར་ན་ཊའིམ་ཨེ་མ་ཝེ་ལུ་ཅིག་མེད་ཀྱག་ལེ། ཡུ་མ་རིན་ཅན་ཅིག་ཨིན་ནོག་ལེ། ཏེ་ཕི་ཡ་ཊའིམ་བོ་མ་ཁག་ཅན་ཨིན་ནོག། Rest everything is secondary. Thank you so much, བཀྲ་ཤིས་ལེ། ཡ་ཡ་ཇུ་ལེ་ཌོག་ཊར་སྟོབས་པི་ལེ། ཏེ་ནེ་མ་ཉེ་རང་མ་ཌི་ཊེལ་ཏེ་ན་མོལ་ལ་མཛད། ཏེ་ནེ་ཉེ་རང་ཀ་ཟུག་ཆུང་དུས་ཟ་ནེ་ང་ཏང་སློབ་སྦྱོང་ཀ་ཟུག་མཛད། ཀ་རུ་ཀོ་ལེཇ་མཛད། ཏེ་སྟིང་ནེ་ཀ་ཟུག་ལའིཕ་ནེ་ཅེ་ལེན་ཇེས་ཞིག་ཉེ་རང་མཛད། ཏེ་ནེ་ཏེ་སྟིང་ནེ་ཏེ་ནེ་ཀ་ནེ་ང་ཏང་པྲོ་ཕེ་ཤ་ནལ་ལེ་ཕྱོགས་ནེ་ཉེ་རང་ཀ་ཟུག་ཀ་ཟུག་གི་དང་ཏེ་བརྟག་དཔྱད་སྒྲིག་མཛད་དེ་སྐོར་བང་དུས་པེག་མོལ་ལ་མཛད། ཏེ་ནེ་ཏེ་ནེ་དག་ས་སྔོན་ལ་ཞུས་ཁན་ནང་བཞིན་ཏེ་ནེ་ཉེ་རང་ཀ་བོ་ང་ཏང་ལ་དྭགས་སི་ཡ་ཊི་བེ་ཊན་ང་ཏང་ཧའི་ཨལ་ཊི་ཊུཌ་ཞུ་ཁན་གུན་ཏེ་རང་ལ་དྭགས་སི་ནང་ང་ཏང་ཉེ་རང་ཀ་བོ་རི་སརཆ་པོ་ང་ཏང་ཨི་མི་རིགས་སོ་སོའི་ཀ་ང་ཏང་ཨི་ཇ་ཇི་ནོམ་སི་ཀུ་ཝེནས་པོ་ཀ་ཟུག་དུག་ཏེ་བོ་སྐོར་ལ་མཛད་དེ་ནོག། ཏེ་བོ་སྐོར་པོ་ངས་ཡུ་ཞུན་གྱི་ང་ཏང་སྟིང་མ་ཞིག་ང་ཏང་Ladakh Science for Society ཟེར་ང་ཏང་ལེག་ཅར་སི་རིས་ཡོད། ཏེ་ལེག་ཅར་སི་རིས་ཟེར་ན་ང་ཏང་ཡུ་ཉེ་རང་པྲེ་ཛེན་ཊེ་ཤན་ནང་མཉམ་པོ་མཛད་ན་མ་བདེ་མོ་ས་ཆ་ག་ལ་ཏེ་ང་ཏང་སྟིང་ནེ་ང་ཏང་ཏེ་བོ་ང་ཏང་ལེག་ཅར་སི་རིས་པེ་ན་བོར་ཁྲིག་མེ་ར་སྟོབས་པི་ལེ། ཁྲིག་ཡ། ཁྲིག་ཡ། ཏེ་ནེ་ཡང་སུ་ག་ལ་ཡང་ཀ་ནེ་ང་ཏང་ཀོ་ཤན་ཡོད་ན་ཀོ་ཤན་ཊི་ཡ་མཛད་ན་ལེ། སུ་ག་ཀོ་ཤན་ཡོད་ན་ཀོ་ཤན་ཊི་ཡ་མཛད། པྲེ་ཛེན་ཊེ་ཤན་བོ་མ་ལེན་ཏེ་སོང་པ་ཀོ་ཤན་ནང་བཞེད་དེ་མེད་དེ་ཁྲིག། ཏེ་ཤད་རི་ན་ཊའིམ་སོང་པ་ན་བན་ཅིག་ཤོད་ཚ་ཏེ་མི་ནུག་ཡ་ལེ། ཀོ་ཤན་ཡོད་ད་ཀོ་ཤན་སོ་ན་ཀོ་ཤན་ཊི་ཡ་མཛད་ན་ལེ། མེད་དེ་ད། ཀོ་ཤན་ཡོད་ད་ལེ། ཡ་ང་ཞ་ཀ་ཌེ་སི་ཊཱཊ་སོང་ད་ནོག། ང་ཞ་ད་མཚན་སྒོར་སྒོར་རིག་ཙམ་ད་བརྒྱད་དགུ་རིག་སོང་པ་ཏེ་ཕེ་མི་ནང་ད་བི་ཟི་ཡོད་དུ་ས་མ་རག། 10 ཆ་གི་དུག་ལེ། 9:50། ང་ཞ་ཀ་ང་ཏོག་གི་དགུ་ནང་མི་ནཊ་ 20 ཙམ། ཡ་ཡ་ཁྲེ་ཁྲེ་ལེ། སེ་ཊར་ཌེ་སི་ཊར་ཊ་སོང་སྟེ་ནོག། ཡེས་ཡེས་ཡེས་ཁྲེ་ཁྲེ། ཡེས་ཡེས་སུ་ག་ཀོ་ཤན་ཡོད་ད་ལེ་ཀོ་ཤན། ཇུ་ལེ་ག་ལེ། ཏེ་ཟེར་ཏེ་ཟེར་ན་མ་ལེ། ཇུ་ལེ་ངའི་མིང་བསྟན་འཛིན་དབྱངས་སྒྲོན་ལེ་ནི་ཡ་ལེ། ཏེ་ནེ་ང་དག་ས་ངའང་ཏེ་ནེ་ཀ་ལེ་ཙོགས་ལ་ MSc ACBR ནེ་ཅོ་ནེ་ནི་ཡ་ལེ། ཏེ་ཀ་ལེ་ཨི་ཀ་མཐོང་ཏེ་ལ་མ་ཨིན་སི་པ་ཡར་སོང་ཡ་ལེ། ཅི་ཟེར་ན་སྔུན་ནེ་ ACBR ནེ་མ་ནེ་ལ་དྭགས་པ་ཞིག་སག་སེས་ཕུལ་ཞིག་མ་ནེ་མ་མཐོང་ཡ་ལེ། ཊི་ཅརས་གུན་ནེ་ཟེར་ཟེར་དུག་གི་བསྟན་འཛིན་ཟེར་ཁན་ཡོད་ཐ་ལ་ན་ཟེར་ཁན་ཡོད་ཟེར་དུག། ཏེ་ནེ་ངའི་ཀ་ལེ་ཏེ་ནེ་ང་མང་ཆེ་ཨེ་ཟུག་ཞིག་ཊི་ཅརས་རག་པ་གི་ PhD ན་ཀ་ལེ་ར་ཏེ་ནེ་ IJIB ནེ་ཅོས་ཏེ་རག་ཧ་ལ་ལེ། ཏེ་ནེ་འོ་ཏེ་སེ་ཇར་ནི་བོ་ཙ་པིག་ཞིག་མདོར་བསྡུས་ཤིག་མོལ་ལ་ལེ། ད་ཅི་ཟང་དུས་སྤང་ཏེ་ཙམ་ཞིག་ད་ཡང་མི་ཡོང་ན་ཟ་ཟུག་ཆ་ན་ལེ། འོ་ཇུ་ལེ་ག་ལེ། ཇོ་ནིང་བ་ལ་ལེ། ཀ་ས་ལེ་ IJIB ན་ཀ་ལེ་ར་ཀ་ཟུག་ཤིག་སི་ཊར་ཊ་པུ་མ་ཏལབ་ཀ་ཟུག་ཤིག་ག་ཁེ་ཏེ་ནང་ IJIB ན་སོང་ཧ་ལ་ལེ། ཅི་ཟེར་ན་ཡང་ཁེ་ཏེ་ནང་ PhD ཅོ་ཅེས་སི་ཡ་མ་ནེ་ཟུག་ཡུ་ནི་ཝར་སི་ཊིས་མང་པོ་ཀྱག་སེན་ཊརས་མང་པོ་ཀྱག། ཏེ་ནེ་ IJIB ན་སི་པེ་སི་ཕི་ཀ་ལི་ཀ་ཟུག་ཤིག་ཁེ་ཏེ་ནང་ཀ་ལེ་སེ་ལེག་ཤན་སོང་ཏེ་ནེ་ཁོ་ཚོ་ཙ་པིག་ཤིག་ཀ་ས་ལེ། འོ་ཇུ་ལེ། ཨོ་ཡ་ཡ་བསྟན་འཛིན་ལེ། ངས་ ACBR ནེ་ 2001-2 ན་ MSc ཅོས་ཏེ་ལེ། ཏེ་སྟིང་ནེ་ཏེ་ན་ང་རང་ལ་ནེ་ད་སོང་ལ་དྭགས་སྤེག་མེད་པིན། IJIB ན་ ACBR ཕའི་ད་ཏེ་ཡོད་པིན། ཏེ་ཟ་ནེ་ཀི་ ACBR ནང་ IJIB འོ་ཉིས་ཀ་ Memorandum of Understanding accordingly ཕྲུ་གུ་ཚང་མ་ཨ་ན་ཊྲེ་ནིང་ཨ་ན་ཟོང་ཀ་ལ་པིན་ལེ། ཏེ་ང་ཡ་ཕའི་ད་ཏེ་ཡོད་སོང་ཏེ་ནེ་ཨེན་ཊྲེནས་སི་སི་ཊར་ཊ་མ་ཅོ་ཡོད་པིན་ལེ། ཏེ་ཕི་ཡ་ཌའི་རེཀ་ལི་ཡང་རི་ཀྲུཊ་ཅོ་ཉན་པིན་ལེ། ཏེ་ཕི་ཡ་ང་ཨེན་ཊྲེནས་སི་བོ་ཏང་མ་གོས་ལེ། ཨིན་ན་སའེན་ཊིསཊ་ཨན་ཌར་མར་ང་ཡ་ཇསཊ་ནེགསཊ་བེསཊ་ནེ་ཨེན་ཊྲེནས་སི་ཊར་ཊ་ཅོས་ལེ། ཀ་བོ་ན་ཁོ་ནེ་པྲོ་པར་ཨེན་ཊྲེནས་སི་ནེན་ཏེ་ཏེ་ནེ་ཨེག་ཛམ་ཅིག་ཀི་ལི་ཡར་ཅོས་ཏེ་ཏེ་ནེ་ཨིན་ཊར་བིའུ་ཅིག་ནེན་ཏེ་ཏེ་བེ་སིས་སི་ཀ་ཅོ་རུག་ལེ། མ་གར་at the same time ཁོ་ནེ་ཏེ་ཡང་ཡིན་ནོག་ལེ་ཀི་སའེན་ཊིསཊ་སུ་ནེ་ལ་ཁོ་རང་ནེ་བོར་ཅེས་སེ་ཏེ་ཡོང་ནོག་ལེ། ཨོ་ཐོ་རི་ཊི་ཞིག་ཀ་བོ་ན་རང་གལ་ཏེ་སི་ཊུ་ཌེནཊ་ཅིག་ནེན་ན་ཁོ་ནེ་ནེན་ཏེ་ཨེ་ཕི་ལི་ཨེ་ཤན་བོ་Chaudhary Charan Singh University, Meerut University ཡ་ Pune University ཏེ་ཙོགས་ཤིག་ནེ་ཅོ་ནོག་ལེ། ཏེ་ཕི་ཡ་ངེ་རང་ཨིན་ནོ་ཞུན་ཀི་ཊྲེ་ནིང་བོ་ས་མར་ཊྲེ་ནིང་ནང་ཨིན་ན་ཌི་སར་ཊེ་ཤན་འུན་ཙམ་ཐུབ་ཉན་ནང་ཏེ་ཀ་སའེན་ཊིསཊ་འུན་ན་ཨིན་ཊར་ཨེག་ཤན་ཅོས་ཏེ་ཁོ་ནེ་ལེབ་ཨིན་ན་ཅི་ལས་འགྲུལ་དུག། ཅི་ཟེར་ན་ས་མར་ཊྲེ་ནིང་འུན་ནེ་ཕི་ཡ་ཨིན་ཌི་བི་ཇུ་ཨལ་པར་སོ་ནལ་ཨེ་པྲོཆ་ཞིག་ག་འགྲུལ་ཏེ་ནོག་ལེ། ལེབ་ཨིན་ན་ཤེས་ཁན་ཅིག་གི་ཐྲུ་ཡ་རང་ཨེ་པྲོཆ་ཅོས། Amity University ནང་མ་ནེ་ཅོག་ཚང་མ་ནེ་ཡོང་ནོག་ལེ་ཊྲེ་ནིང་ཕི་ཡ། ཏེ་བོ་ན་ཅི་ཟེར་ན་ངས་མང་པོའང་ཟེར་པིན་ལེ། ཏེ་ཀ་ ACBR ནེ་ཡོད་ཁན་ཡ་Delhi University ནེ་ཨིན་ན་ཟོ་ MSc ཅོ་ཁན་ནང་ཏེ་ན་ IJIB ན་ཨིན་ན་ཟོ་ས་མར་ཊྲེ་ནིང་ཡ་ཆ་ན་ཏེ་ནེ་ནང་ཁུལ་ལུབ་ཧོལ་ནང་ཅི་ཚང་མ་ཧ་གོ་ནོག་ལེ། ཏེ་ཕི་ཡ་ཨི་ཙོགས་ས་མར་ཊྲེ་ནིང་ཨོ་པོར་ཅུ་ནི་ཊི་འུན་མ་ནེ་མིས་ཅོ་མ་ཟད། ཏེ་ན་ཙོགས་ངེ་རང་ NII ཨིན་ནོག་ལེ། National Institute of Immunology། ཏེ་ན་ཙོགས་ ICGEB ཨིན་ནོག་ལེ། JNU ཀེམ་པས་ཁ་ཏང་ནེ། འོ་ཏེ་ཙོགས་ཨི་ཙོགས་ཨིན་སི་ཊི་ཊུཊ་སུ་ནེ་ན་རང་ས་མར་ཊྲེ་ནིང་ཡ་ཌི་སར་ཊེ་ཤན་འུན་ཅོ་ཅེས་སི་ཨོ་པོར་ཅུ་ནི་ཊི་འུ་ཐོབ་ན་ཏེ་ནེ་མ་ལ་ཆེན་ཚང་མ་རང་། ཨ་དར་ཝའིས་ཀོ་མན་ཨེན་ཊྲེནས་ཡོད་ཀྱག། རང་ཨིན་ཊར་བིའུ་ཕེས་ཅོ་གོས་ས་ནོག། ཏེ་ནེ་ཨོ་བི་ཡས་ལི་ཨི་སི་ཊེ་ཇི་ཀ་རང་ ST ཡང་ཅང་ལ་ཞིག་ཏང་མ་ནོག་ལེ། ཏེ་ཕི་ཡ་རི་སརཆ་ཕིལཌ་ལི་ན་ patience, perseverance, consistency འུ་མ་ཟ་རུ་རི་ཨིན་ཏེ་དུག་ལེ། ཏེ་ཕི་ཡ་ཌི་སར་ཊེ་ཤན་ཡ་ས་མར་ཊྲེ་ནིང་ནེ་ཡང་ཨི་ཙོགས་སེ་པི་ལེ་ནིང་བོ་སི་ཊར་ཊིང་ནེ་ཡང་ཅོ་གོས་ཤེས་པོ་མ་ཁག་ཅན་དུག། ཕོར་ཅུ་ནེཊ་ལི་ང་ཏེ་ཟ་ནེ་ལ་ཀི་ལི་ཨིན་ན་ཌོག་ཊར་པ་ཤ་ནང་ཐུག་སོང་ལེ། ཀ་བོ་ཇ་སྟེ་ང་སེམ་ཕིལཌ་ནང་ཨིན་ཊ་རེསཊ་ང་རང་ཨིན་ཊ་རེསཊ་རི་ལེ་ཊེཌ་ཅི་ཚང་མ་ཐོབ་སོང་། བཊ་ཨན་ཕོར་ཅུ་ནེཊ་ལི་དག་ས་ཊའིམ་ཨང་མ་ཁག་སྤེག་ཨིན་ནོག། ཀོམ་པི་ཊི་ཤན་ཧའི་ཨིན་ནོག། ཏེ་ཕི་ཡ་ངེ་རང་བེསཊ་ཨོཕ་ལག་ཞུ་ཨིན། At the same time ཌི་སར་ཊེ་ཤན་བོ་ཡ་ས་མར་ཊྲེ་ནིང་བོ་ཏེ་ནེ་ཅོ་ཅེས་སི་ཀོ་ཤིས་ཛད། ཅི་ཟེར་ན་དག་ས་ IJIB ཀེམ་པས་ཤིག་ཅིག་ཨིན་ན་སའུཐ་ལའང་སའུཐ་ཨིན་ན་སའུཐ་ཌེ་ལི་ཡང་ཡོད་པ་ལེ། ཏེ་ཀ་ལེབ་ཧེཌ་པོསཊ་མུབ་སོང་སྟེ་ནོག་ལེ། ཏེ་ཕི་ཡ་ཌི་སར་ཊེ་ཤན་ན་པྲོབ་ལེམ་ཏེ་ཡོང་ནོག། རང་ཉི་མ་ཧབ་ཏ་ཅིག་ཨིན་ན་ཞག་གསུམ་ཨ་རུ་ལ་ཅོ་ཅེས་ཞག་གསུམ་ཀ་ལཱས་ཨ་ཊེནཌ་ཅོ་ཅེས་ཏེ་ཚང་མ་པྲོབ་ལེམ་ཡོང་ནོག། ཏེ་བོ་ཨེཊ་ལིསཊ་ཕེས་ཅོ་ཉན་ན་ཙམ་ཐུབ་ཉན་ན་ཨིན་ན་ཌི་སར་ཊེ་ཤན་འུན་ཏེ་ཀ་ཀོ་ཤིས་ཅོ་ཟེར། ཨ་ལེ་ཐེང་ཀྱུ་ག་ལེ། Thank you, Sandy. ཡ་ལེ་ཡང་སུ་ཀོ་ཤན་ཡོད་ན་ཀོ་ཤན་མོལ་ཅེས་ཟེར། ད་ཡོད་དེ་ངས་ད་ཚང་མ་བོར་སོང་དེ། ནི་ཀ་སོ་ད་ནི་ཀ་ཤེས་ཅེས་པ། Thank you. ཝོ་ལུམ་མིའུཊ་དྲག་པ་ཀ་སོ་ད་ནི་ཝོ་ལུམ་མ་ཀ་མིའུཊ་དེ་ག་བོར་ཏེ་ནོག། མིའུཊ་དེ་ང་ད་རིང་ངུ་ལ་འགྲོ་ལེ་མི་དགོས། ང་ཉིས་ཀ་ཡང་ནོར་ཡིན་པ་ལ་དེ་བས་མིའུཊ་དེ་ག་བོར་ཏེ་ནོག་ག། ད་རིང་ང་ནོར་པ་ལེ་གོ་མ་ང་པ་རའི་ཝེཊ་ལི་ཨིན་ཝའིཊ་བཅོས་ཟ་ནི་ངས་ཀ་སོ་ད་ནི་ཨིན་ཝའིཊ་བཅོས་ཏེ་ནོག་ག། ཨ་ཆ། ཁོ་ཚོ་ནི་ཚང་མ་ནོར་ལེ། In fact དེ་ན་ཁ་ཅིག་གི་ང་ཕྲེནཌ་རི་ཀུ་ཨེསཊ་ལེབས་འདུག་ཁ་ཅིག་གི། ཚང་མ་ཐུགས་རྗེ་ཆེ། ལ་ང་ཨོལ་རེ་ཌི་ཇོയിན་བཅོས་ཚར་ཏེ་དེ་རིང་མི་ཊིང་ངི་ནང་ལེ་དེ་རིང་། འོ་ཏོ་འོ་ཏོ། ཉེ་རང་ཇོയിན་མ་བཅོས་པ་ག་ངས་ཉེ་རང་སྟོ་བི་ནོག་བསམ་སྟེ་ཀ་རང་ངས་ཨིན་ཝའིཊ་བཅོས་མིན་པ། ངའང་ནོར་པ། ངུ་ལ། ཊེས་ཊིང་ཡིན་པས་དེ་ཊེས་ཊིང་བཅོ་ཅེས་ཡིན་པས། འི་ཀ་སི་ཀྲིན་ཤེར་བཅོ་མ་ཡིན་པ་དེ་མ་ནི་ཡང་ངའི་སི་ལའིཌ་ཁ་ཅིག་ཡང་ཡོད་མི་ལེ། ད་པྲོ་བ་ལི་མི་ཡུན་ནི་ཕི་ཡ་མ་ཨིན་ཊེ་རེས་ཊིང་པོ་རི་སརཆ་པོ་སྟིང་ནེ་སྟིང་མ་ཞིག་ངས་ ད་སྟིང་མ་ང་ད་ལེག་ཅར་སི་རིས་ཟེར་ན་དེ་ཟེར་ན་ང་ད་ཡིན་ན་ཊེག་ནི་ཀལ་པུ་ར་པོ་ཡིན་པས་ལེ། དེ་རིང་ད་ང་ད་ཕརསཊ་ཤོད་པ་དེ་ན་ཊའིམ་མ་གོ། དེ་ཟེར་ན་ང་ད་ཡི་ཉེ་རང་ཁ་སྐར་ལ་དྭགས་ཟེར་ན་ཙམ་ཅིག་ང་ད་རི་སརཆ་མཛད་ཀར་མ་ཨིན་ཊེ་རེས་ཊིང་རག། དེ་མ་ཉེ་རང་ཕྱག་ལས་རྒྱལ་ད་མཛད་དེ་རག། དེ་ང་ད་ནེགསཊ་ང་ད་ཡིན་ན་ལེག་ཅར་སི་རིས་པོ་ཡིན་ན་ང་ད་པོ་ཡིན་པས། ཐིག་རག་ལེ། ཐིག་རག་ལེ། ཡ་ཡ་ཡང་ཀོ་ཤན་མ་མེད་ར་ལེ། ག་སྟོབས་ལྡན་ལེ། ཧེ་ལོ། ཁ་ཅིག་ཚོར་ར་མེད་རག་ཉེ་རང་འདི་ནེཊ་ཝརཀ་པོ་ཐིག་མི་རག་ལེ། ཡ་ཀ་དེ་ནེ་ཀོ་ཤན་མེད་ན་དེ་ནེ་ང་ད་བན་ཅོས་ཏང་ན་འདི་ནེ་སེ་ཤན་པོ་ལེ། ཐིག་རག་ཐིག་རག་བཀྲ་ཤིས་ལེ། ད་ཡིན་ན་ཟོ་ཤུ་ཆ་ན་ཀག་སྤོ་ཆེན་མི་ཡོད་ན། ཨོ་ཐིག་རག་ཐིག་རག། ཡ་དེ་ནེ་མ་ནེ་དེ་ནེ་ཨི་ཀ་ཌོག་ཊར་ཚེ་རིང་སྟོབས་ལྡན་དེ་ནེ་སྟོབས་པའི་ཨི་ཀ་ཤོད་ཅེས་པ་མ་ཐུགས་རྗེ་ཆེ། དེ་ནེ་ཉེ་རང་ཨི་མ་ཨིན་ཊེ་རེས་ཊིང་ནང་མ་བདེ་མོ་མོལ་ལ་མཛད། དེ་ནེ་ང་ད་ནེགསཊ་ང་ད་ཊེག་ནི་ཀལ་སེ་ཤན་མེ་ནེ་ང་ད་ཡུ་ང་ཙམ་ཅིག་ཌི་ཊེལ་པོ་ཁུར་ཏེ་ང་ད་ཡང་ནེགསཊ་ང་ད་མགྱོགས་ང་ད་ནེགསཊ་ཡང་ང་ད་ཅིག་གི་ཡང་ང་ད་ཡང་ཚང་མ་ནང་པོ་ཅར་ནེ་ཚང་མ་ལེ་ཀ་ཤོད་ཅེས་པ་ཐུགས་རྗེ་ཆེ། ཐེང་ཀིའུ་ཚང་མ་ལེ། གུཌ་ནའིཊ། ཡ་ཇུ་ལེ། ཡ་ག་ལེ།